ܒܨܠܚ ܨܠܘܬܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܝܠܗ ܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܘܢܩܠܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗ̈ܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܥܒܕܢ̈ܐ ܓܢܗܐ ܥܠܢ. ܠܐ ܡܥܒܪܬ ܠܢ ܓܘ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܝܐ ܒܒܢ ܫܡܝܢܐ، ܦܪܦܘܠܐ ܝܘܚ ܕܫܕܪܬ ܪܘܚܘܟ ܩܕܝܫܐ، ܕܒܪܢ ܗܘܢܢ ܘܚܝܠܢ، ܕܡܨܚ ܩܪܚ ܘܫܡܥܚ ܘܦܪܡܝܚ ܠܗܡܙܡܢ̈ܟ ܩܕܝܫ̈ܐ، ܩܐ ܫܘܒܚܐ ܕܫܡܘܟ ܩܕܝܫܐ ܘܦܘܪܩܢܐ ܕܓܢܬܢ. ܐܡܝܢ. ܐܕܝܘܡ ܕܐܗܐ ܡܡܪܐ ܕܐܪܒܥܐ ܝܠܗ ܓܘ ܕܐܗܐ ܫܫܠܬܐ ܕܡܡܪ̈ܐ ܥܠ ܦܪܟܣܝܣ ܫܠܝܚ̈ܐ، ܝܢ ܣܘܥܪ̈ܢܐ ܕܫܠܝܚ̈ܐ. ܓܘܗ ܒܬ ܚܙܚ ܐܢ ܩܦܠܐܘܢ ܕ9 ܘ10 ܘ11 ܘ12. ܗܝܓܗ ܐܚܪܬܐ ܚܙܐ ܠܢ ܩܦܠܐܘܢ ܡܢ 4 ܗܠ 8. ܩܦܠܐܘܢ 8 ܗܠܒܬ ܐܡܝܪܝ ܩܬܘܟܘܢ ܗܝܓܗ ܐܚܪܬܐ ܩܕ ܒܝܗ ܫܪܘܝܐ ܝܠܗ ܣܗܡܐ ܕܬܪܝ. ܘܫܪܝܬܐ، ܓܘ ܡܡܪܐ ܩܕܡܝܐ ܚܙܐ ܠܢ ܩܕ ܐܗܐ ܟܬܒܐ ܒܚܒܝܫܬܗ ܦܝܫܐ ܝܠܗ ܡܨܚ ܩܕ ܦܠܚ ܠܗ ܠܬܠܬܐ ܣܗܡ̈ܐ. ܣܗܡܐ ܩܕܡܝܐ ܝܗܘܐ ܦܘܠܚܢܐ ܕܫܠܝܚ̈ܐ، ܣܗܕܘܬܐ ܕܝܗܝ ܥܠ ܡܪܢ ܝܫܘܥ ܡܫܝܚܐ ܓܘ ܐܘܪܫܠܡ ܐܚܟܝ، ܓܘ ܕܐܢ ܫܒܥܐ ܩܦܠܐܘܢ̈ܐ ܩܕܡܝ̈ܐ. ܚܪܬܐ ܣܗܡܐ ܕܬܪܝ ܣܗܕܘܬܐ ܕܝܗܝ ܕܝܠܗ ܠܐܟܐ، ܫܠܝܚ̈ܐ ܡܫܝܚܐ ܓܘ ܝܗܘܕ ܘܫܡܪܝܢ. ܓܘ ܝܗܘܕ ܘܫܡܪܝܢ، ܡܢ ܩܦܠܐܘܢ 8 ܠ12. ܩܦܠܐܘܢ 8 ܐܚܢܢ ܚܙܐ ܠܢ ܓܘ ܡܡܪܐ ܕܥܒܪܗ، ܛܒ ܕܐܗܐ ܐܕܝܘܡ ܠܐ ܐܡܪܚ ܠܗ، ܠܐ ܚܙܚ ܠܗ، ܐܚܟܝ ܩܕ ܐܙܠܚ ܠܩܦܠܐܘܢ ܕ9. ܓܘ ܩܦܠܐܘܢ ܕ8 ܚܙܐ ܠܢ ܪܕܘܦܝܐ ܓܘܪܐ ܕܥܕܬܐ ܓܘ ܐܘܪܫܠܡ ܘܫܘܪܝܐ ܕܛܠܒܬܐ ܕܫܠܝܚ̈ܐ ܡܢܗ، ܟܪܘܙܘܬܐ ܓܘ ܫܡܪܝܢ، ܟܪܘܙܘܬܐ ܩܕܡܝܬܐ ܠܒܕܪ ܡܢ ܐܘܪܫܠܡ، ܡܗܕܝܬܐ ܕܦܝܠܝܦܘܣ ܠܫܠܝܛܐ ܟܘܫܝܐ ܘܡܥܡܕܬܐ ܒܐܘܪܚܐ ܕܐܘܪܫܠܡ ܓܙܪ. ܐܕܝܐ ܒܐܙܠܚ ܠܩܦܠܐܘܢ ܕ9. ܩܕܡܝܬܐ، ܙܒܘܬܐ ܩܕܡܝܬܐ ܓܘ ܩܦܠܐܘܢ ܕ9 ܝܠܗ ܬܝܒܘܬܐ ܕܫܐܘܠ. ܗܘ ܫܐܘܠ ܕܩܡ ܫܒܩܚ ܠܗ ܓܘ ܩܦܠܐܘܢ 8، ܟܕ ܝܗܘܐ، ܓܘ ܩܦܠܐܘܢ 8 ܟܕ ܐܡܪܐ ܝܗܘܐ ܒܣܡܐ ܗܘܐ ܠܗ ܩܛܠܐ ܕܣܛܦܢܘܣ، ܕܟܪܝܬܘܢ، ܗܘܐ ܠܗ ܒܗܘ ܝܘܡܐ ܪܕܘܦܝܐ ܓܘܪܐ ܥܠ ܥܕܬܐ ܓܘ ܐܘܪܫܠܡ، ܐܝܐ ܝܗܘܐ ܓܘ ܫܪܝܬܐ ܕܩܦܠܐܘܢ 8. ܐܗܐ ܫܐܘܠ ܕܝܗܘܐ ܗܠܒܬ ܣܗܕܐ ܥܠ ܩܛܠܐ ܕܣܛܦܢܘܣ، ܘܚܪܬܐ ܒܣ ܒܬܟܪܐ ܝܘܚ ܓܘܠܐ ܕܣܛܦܢܘܣ ܥܒܝܕ ܘܫܩܝܠܐ ܠܗ ܡܠܘ ܩܡ ܝܗܒܝ ܠܗ ܟܣ ܕܐܗܐ ܓܘܢܩܐ ܝܗܘܐ، ܓܝܠ ܝܗܘܐ، جاهل ܝܗܘܐ، ܦܘܠܘܣ، ܩܡ ܡܬܝ ܠܗ ܟܣܠܗ ܘܐܘܢ ܒܣܡܐ ܗܘܐ ܒܩܛܠܐ ܕܣܛܦܢܘܣ، ܡܣܒܒ ܫܐܘܠ، ܚܪܬܐ ܕܦܐܫ ܩܪܝܐ ܦܘܠܘܣ ܒܥܕܢܐ ܐܚܪܬܐ، ܫܐܘܠ ܝܗܘܐ ܚܕ ܓܘܢܩܐ ܪܒܐ ܦܢܛܝܩܝܐ ܥܠ ܟܬܒܐ ܩܕܝܫܐ، ܥܠ ܢܡܘܣܐ ܕܡܘܫܐ. ܪܒܐ ܝܗܘܐ ܕܒܝܩܐ ܒܝܗ ܘܚܫܒܐ ܩܕ ܐܘܢ ܝܠܗ ܕܘܙ ܢܡܘܣܐ ܕܡܘܫܐ، ܘܩܕ ܗܡܢ ܗܘܐ ܩܕ ܝܗܘܐ ܫܡܝܥܐ ܩܕ ܐܗܐ ܝܫܘܥ ܕܝܢܐ ܢܦܝܠܐ ܒܬܪܗ ܫܠܝܚ̈ܐ ܘܐܘܐ ܣܛܦܢܘܣ، ܕܝܢܐ ܒܐܡܪܐ ܩܕ ܝܠܗ ܗܘ ܡܫܝܚܐ ܒܪܘܢܐ ܕܐܠܗܐ، ܕܘܓܠܐ ܝܠܗ، ܠܐ ܝܠܗ ܕܘܙ. ܦܐ ܒܘܬ ܕܐܗܐ ܡܠܝܐ ܝܗܘܐ ܚܡܬܐ ܡܪܐ ܘܒܥܝ ܗܘܐ ܩܕ ܦܢܝ ܗܘܐ ܠܗ ܐܗܐ ܟܪܣܛܝܢܘܬܐ، ܝܥܢܝ ܐܗܐ ܐܘܪܚܐ ܚܕܬܐ ܕܝܫܘܥ ܡܫܝܚܐ. ܒܣ ܒܐܡܪܐ ܝܠܗ ܓܘ ܩܦܠܐܘܢ ܕ9، ܓܪܓܐ ܕ1 ܫܪܘܝܐ ܝܠܗ، ܘܫܐܘܠ ܗܫ ܡܠܝܐ ܓܙܡܐ ܘܩܛܠܐ ܥܠ ܬܠܡܝ̈ܕܐ ܕܡܪܢ، ܐܬܐ ܠܗ ܠܟܣ ܓܘܪܐ ܕܟܗܢ̈ܐ. ܫܐܘܠ ܡܠܝܐ ܝܗܘܐ ܓܙܡܐ ܥܠ ܩܛܠܐ ܬܠܡܝ̈ܕܐ ܕܡܪܢ. ܬܠܡܝ̈ܕܐ ܕܡܪܢ ܝܥܢܝ ܟܠܗ ܡܫܝܚܝ̈ܐ. ܐܬܐ ܠܗ ܠܟܣ ܓܘܪܐ ܕܟܗܢ̈ܐ، ܘܛܠܒ ܠܗ ܡܢܗ ܟܬܒܐ ܩܐ ܟܢܘܫܝܬ̈ܐ ܕܓܘ ܕܪܡܣܘܩ، ܕܐܢ ܡܫܟܚ ܗܘܐ ܐܢܫ̈ܐ ܝܢ ܒܟܬܬ̈ܐ ܕܝܗܘܐ ܡܢ ܕܐܗܐ ܐܘܪܚܐ، ܐܘܪܚܐ ܕܝܫܘܥ ܡܫܝܚܐ، ܡܝܬܝ ܠܗܘܢ ܐܣܝܪ̈ܐ ܠܐܘܪܫܠܡ. ܫܩܠ ܠܗ ܟܬܒܐ، تخويل، دستور، ܡܢ ܓܘܪܐ ܕܟܗܢ̈ܐ، ܕܝܗܘܐ ܐܚܪܢܐ سلطة عليا ܕܝܗܘܕܝܘܬܐ، ܩܕ ܫܩܠ ܗܘܐ ܐܙܠ ܗܘܐ ܓܘ ܕܡܫܩ، ܣܒܒ ܫܡܝܥܐ ܗܘܐ ܓܘ ܕܪܡܣܘܩ ܕܘܢܐ ܫܘܪܝܐ، ܟܠ ܐܢܫ̈ܐ ܗܡܘܢܐ، ܝܗܘܕܝ̈ܐ ܒܦܪܝܫܘܬܐ ܗܠܒܬ، ܝܗܘܕܝ̈ܐ ܩܡ ܐܚܟܝ ܗܡܘܢܐ ܒܝܫܘܥ ܡܫܝܚܐ. ܦܛܠܒ ܠܗ ܟܬܒܐ ܩܕ ܐܙܠ ܟܠ ܚܕ ܐܢܫܐ ܝܢ ܒܟܬܐ ܕܚܙܐ ܠܗ ܕܝܢܐ ܐܗܐ ܡܢܕܝ ܗܡܘܢܐ ܒܝܫܘܥ ܡܫܝܚܐ، ܒܪܚܫܐ ܒܐܘܪܚܐ، ܕܒܩ ܠܗܘܢ، ܐܣܪ ܠܗܘܢ، ܡܝܬܐ ܠܗܘܢ ܠܐܘܪܫܠܡ ܩܕ ܦܝܫܝ ܕܝܢܐ. ܘܐܝܢܐ ܟܕ ܒܐܙܠܐ ܝܗܘܐ، ܡܛܐ ܠܗ ܩܘܪܒܐ ܠܕܪܡܣܘܩ. ܗܠܒܬ ܠܐ ܝܗܘܐ ܒܢܘܫܗ ܒܐܙܠܐ، ܦܬܝ ܗܘܐ ܚܕ ܕܘܪܐ ܝܢ ܚܕ ܣܘܣܐ ܘܚܡܪܐ ܝܗܘܐ ܟܘ ܡܛܝ ܗܘܐ، ܘܡܢܗ ܡܢ ܟܪܘܐ، ܣܒܒ ܠܐ ܐܙܠ ܐܢܫܐ ܒܢܘܫܗ ܠܐ ܡܨܝ ܦܠܛ ܗܘܐ ܠܚܬܐ، ܐܝܢܐ ܟܪܘܐ ܟܐ ܐܙܠ ܗܘܐ ܡܘܕܝ ܩܐ ܣܠܡܬܘܬܐ. ܟܕ ܒܐܙܠܐ ܝܗܘܐ ܡܛܐ ܠܗ ܟܪܘܐ ܩܘܪܒܐ ܕܕܪܡܣܘܩ، ܩܘܪܒܐ ܕܬܪܥܐ، ܬܪܥܢܐ، ܕܪܘܙܐ ܕܕܪܡܣܘܩ. ܘܡܢ ܫܠܬܢܐ ܙܪܩ ܠܗ ܥܠܗ ܒܗܪܐ ܡܢ ܫܡܝܐ. ܠܐܟܐ ܗܘܝܐ ܝܠܗ ܚܕ ܩܘܡܬܐ ܪܒܐ خصوصي. ܚܕ ܒܗܪܐ ܙܪܩ ܠܗ ܥܠܗ ܡܢ ܫܡܝܐ ܘܢܦܠ ܠܗ ܥܠ ܐܪܥܐ. ܢܦܠ ܠܗ ܩܡܘ؟ ܗܘ ܒܗܪܐ ܪܒܐ ܚܝܠܢܐ ܝܗܘܐ، ܩܡ ܚܒܛ ܠܗ ܥܝܢ̈ܐ. ܘܫܡܥ ܠܗ ܩܠܐ ܡܢ ܫܡܝܐ ܒܐܡܪܐ: ܫܐܘܠ، ܫܐܘܠ، ܩܡܘܕܝ ܝܘܬ ܟܡܘܪܝ؟ ܫܐܘܠ، ܫܐܘܠ، ܩܡܘܕܝ ܝܘܬ ܟܡܘܪܝ؟ ܓܘܘܒ ܠܗ ܫܐܘܠ: ܡܢܝ ܝܘܬ؟ ܠܐ ܝܕܥ ܗܘܐ. ܫܐܘܠ ܠܐ ܝܕܥ ܗܘܐ ܠܡܫܝܚܐ. ܫܐܘܠ ܠܐ ܝܕܥ ܗܘܐ ܠܡܫܝܚܐ. ܦܐ ܒܘܬ ܕܐܗܐ ܒܘܩܪܗ: ܡܢܝ ܝܘܬ؟ ܡܢܝ ܝܘܬ ܡܪܝ؟ ܘܗܘ ܓܘܘܒ ܠܗ: ܐܢܐ ܝܘܢ ܝܫܘܥ، ܗܘ ܕܐܢܬ ܟܡܘܪܐ ܝܘܬ. ܐܢܐ ܝܘܢ ܝܫܘܥ، ܗܘ ܝܫܘܥ ܗܘ ܕܝܘܬ ܒܐܙܠܐ ܩܕ ܬܒܥܢ̈ܐ ܕܝܗ ܟܠܗ ܡܩܛܠܬ. ܩܘ ܥܒܘܪ ܠܡܕܝܢܬܐ، ܒܬ ܦܐܫ ܐܡܝܪܐ ܐܠܘܟ ܡܘܕܝ ܘܠܐ ܝܠܗ ܕܥܒܕܬ، ܡܘܕܝ واجب ܝܠܗ، لازم ܝܠܗ ܕܥܒܕܬ. ܐܢܫ̈ܐ ܕܒܐܙܠܐ ܝܗܘܘ ܥܡ ܫܐܘܠ ܟܪܝ ܠܗܘܢ ܫܬܝܩܐ. ܐܢܫ̈ܐ ܕܒܐܙܠܐ ܝܗܘܘ ܕܟܪܘܢ ܟܠܝ ܠܗܘܢ ܫܬܝܩܐ. ܥܓܘܒܐ ܝܗܘܘ، ܒܫܡܥܐ ܝܗܘܘ ܚܕ ܩܠܐ، ܐܝܢܐ ܠܐ ܝܗܘܘ ܒܝܕܥܝܐ ܡܘܕܝ ܝܠܗ ܡܣܠܐ. ܠܐ ܝܗܘܘ ܒܝܕܥܝܐ ܡܘܕܝ ܝܠܗ، ܡܘܕܝ ܝܠܗ ܗܡܙܘܡܐ، ܡܘܕܝ ܝܠܗ. ܘܠܐ ܝܗܘܘ ܒܚܙܝܐ ܗܝܟ ܡܢܕܝ. ܒܘܬ ܕܐܗܐ ܫܬܝܩܐ ܝܗܘܘ. ܫܡܥ ܠܗܘܢ ܩܠܐ، ܐܝܢܐ ܐܢܫ̈ܐ ܠܐ ܚܙܐ ܠܗܘܢ. ܩܡ ܠܗ ܫܐܘܠ ܡܢ ܐܪܥܐ، ܥܝܢܘ̈ܗ ܦܬܝܚ̈ܐ، ܐܝܢܐ ܠܐ ܒܚܙܝܐ. ܥܝܢܘ̈ܗ ܦܬܝܚ̈ܐ ܡܢ ܩܡܬܐ، ܐܝܢܐ ܠܐ ܒܚܙܝܐ. ܕܒܩ ܠܗܘܢ ܒܐܝܕܗ، ܡܘܥܒܪ ܠܗܘܢ ܐܠܗ ܠܕܪܡܣܘܩ، ܩܐ ܬܠܬܐ ܝܘܡܢ̈ܐ ܠܐ ܚܙܐ ܠܗ. ܝܠܗ ܚܕ ܫܘܚܠܦܐ ܓܘܪܐ ܓܘ ܚܝܘܬܐ ܕܫܐܘܠ. ܐܝܐ ܝܗܘܐ ܚܕ ܩܬܠܬܐ، ܚܕ منعطف ܪܒܐ ܚܝܠܢܐ. ܬܠܬܐ ܝܘܡܢ̈ܐ ܠܐ ܐܟܠ ܠܗ ܘܠܐ ܫܬܐ ܠܗ ܡܢ ܚܫܗ، ܡܢ تأثر ܕܝܗ. ܐܝܬ ܗܘܐ ܓܘ ܕܪܡܣܘܩ ܚܕ ܬܠܡܝܕܐ ܫܡܗ ܚܢܢܝܐ، ܗܘܡܙܡ ܠܗ ܡܪܝܐ ܥܡܗ. ܚܙܘ. ܗܘܡܙܡ ܠܗ ܡܪܝܐ ܥܡܗ، ܚܙܘ. ܐܝܬ ܗܘܐ ܚܕ ܬܠܡܝܕܐ، ܝܥܢܝ ܚܕ ܟܪܣܛܝܢܐ، ܫܡܗ ܚܢܢܝܐ ܓܘ ܕܡܫܩ، ܓܘ ܕܪܡܣܘܩ. ܐܢܝ ܡܢܝ ܝܗܘܘ ܕܪܡܣܘܩ؟ ܗܠܐ ܫܠܝܚ̈ܐ ܠܐ ܝܗܘܘ ܚܝܫܐ ܡܘܟܪܙܐ ܓܘ ܕܪܡܣܘܩ. ܐܢܝ ܡܐܝܟܐ ܝܗܘܘ؟ ܐܢܝ ܕܝܗܘܘ ܚܝܫܐ ܡܢ ܐܘܪܫܠܡ. ܐܢܝ ܝܗܘܕܝ̈ܐ ܕܝܗܘܘ ܐܬܝܐ ܒܗܘ ܝܘܡܐ ܕܪܘܚܐ ܕܩܘܕܫܐ ܫܪܐ ܠܗ ܠܬܠܡܝ̈ܕܐ، ܐܬܝܐ ܝܗܘܘ ܝܗܘܕܝ̈ܐ ܡܢ ܕܘܟܢ̈ܐ ܪܒܐ ܬܡܐ. ܘܚܙܝ، ܫܡܥ ܠܗܘܢ ܘܚܙܐ ܠܗܘܢ ܗܘ ܡܢܕܝ ܕܝܗܘܐ ܗܘܝܐ ܘܥܡܕ ܠܗܘܢ، ܕܐܡܪ 3000 ܓܢܬ̈ܐ ܥܡܕ ܠܗܘܢ. ܡܒܝܘܢܐ ܐܢܝ ܝܗܘܘ ܚܕ ܡܢ ܕܐܢܝ ܕܚܪܬܐ ܕܥܪ ܠܒܝܬܝܗܝ ܓܘ ܕܪܡܣܘܩ، ܕܪܡܣܘܩ ܟܬܐ ܩܘܪܒܐ ܝܗܘܐ ܠܐܘܪܫܠܡ بالنسبة ܠܕܘܟܢ̈ܐ ܐܚܪ̈ܢܐ. ܦܐ ܐܗܐ ܚܢܢܝܐ ܡܒܝܘܢܐ ܡܢ ܕܥܪ ܬܡܐ ܫܘܪܐ ܠܗ ܗܡܙܘܡܐ ܩܐ ܐܚܘܢܘ̈ܬܐ ܝܗܘܕܝ̈ܐ ܬܡܐ ܒܘܬ ܕܐܗܐ ܡܢܕܝ ܕܗܘܐ ܠܗ ܠܐܟܐ ܬܡܐ، ܘܗܘ ܒܠܟܐ ܐܚܪ̈ܢܐ ܙܐ ܗܘܡܢ ܠܗܘܢ ܒܝܫܘܥ ܡܫܝܚܐ. ܐܗܐ ܚܢܢܝܐ ܝܗܘܐ ܚܕ ܐܢܫܐ ܪܒܐ ܡܗܘܡܢܐ، ܬܠܡܝܕܐ، ܗܘܡܙܡ ܠܗ ܡܪܝܐ ܥܡܗ ܒܚܙܘܐ ܘܐܡܝܪܗ: ܚܢܢܝܐ. ܘܗܘ ܓܘܘܒ ܠܗ: ܗܐ ܡܪܝ. ܐܡܝܪܗ ܡܪܢ ܐܠܗ: ܩܘ ܣܝ ܠܥܠܘܠܐ ܕܦܝܫܐ ܝܠܗ ܩܪܝܐ ܛܪܘܣܐ، مستقيم. ܫܡܐ ܕܗܘ جادة، شارع مستقيم. ܘܥܒܘܪ ܠܒܝܬܐ ܕܝܗܘܕܐ. ܚܕ ܐܢܫܐ ܫܡܗ ܝܗܘܕܐ. ܒܣ ܚܢܢܝܐ ܝܗܘܐ ܓܘ ܒܝܬܐ ܕܝܗܘܕܐ. ܘܒܩܪ ܥܠ ܚܕ ܐܢܫܐ ܫܡܗ ܫܡܗ ܫܐܘܠ ܡܢ ܛܪܣܘܣ، ܚܪܬܐ ܫܐܘܠ ܝܗܘܐ ܫܪܝܐ ܓܘ ܒܝܬܐ ܕܚܕ ܝܗܘܕܝܐ ܫܡܗ ܝܗܘܕܐ. Okay؟ ܦܐ ܡܪܝܐ ܒܐܡܪܐ ܝܠܗ ܩܐ ܚܢܢܝܐ ܣܝ ܠܕܗܘ شارع مستقيم ܘܠܒܝܬܐ ܕܝܗܘܕܐ. ܗܠܒܬ ܡܕܝܢܬܐ ܙܥܘܪܬܐ ܝܗܘܐ ܘܝܗܘܕܝ̈ܐ ܚܕܟܡܐ ܝܕܥܝ ܗܘܘ ܐܘܕܠܐ ܟܠܗ. ܚܢܢܝܐ ܗܘܐ ܝܕܥ ܗܘܐ ܐܝܟܐ ܝܠܗ ܒܝܬܐ ܕܝܗܘܕܐ ܡܢܝ. ܣܝ ܬܡܐ ܘܒܩܪ ܥܠ ܚܕ ܐܢܫܐ ܫܡܗ ܫܐܘܠ ܡܢ ܛܪܣܘܣ. ܣܒܒ ܗܘ ܨܠܘܝܐ ܝܠܗ ܨܠܘܬܐ. ܡܪܢ ܒܐܡܪܐ ܝܠܗ ܩܐ ܚܢܢܝܐ ܣܝ ܒܩܪ ܕܗܘ ܫܐܘܠ، ܣܒܒ ܫܐܘܠ ܨܠܘܝܐ ܝܠܗ ܨܠܘܬܐ. ܘܚܙܐ ܠܗ ܫܐܘܠ ܒܚܙܘܐ، ܡܪܝܐ ܒܐܡܪܐ ܝܠܗ ܩܐ ܚܢܢܝܐ، ܚܕ ܐܢܫܐ، ܘܗܪ ܒܗܝ ܥܕܢܐ ܕܚܢܢܝܐ ܚܙܐ ܠܗ ܐܗܐ ܚܙܘܐ، ܡܪܝܐ ܐܡܝܪܗ ܩܬܗ ܐܗܐ، ܫܐܘܠ ܒܥܕܢܗ ܒܓܪܕ ܓܢܗ، ܕܘܪ ܕܝܗ، ܚܙܐ ܠܗ ܚܙܘܐ. ܚܕ ܐܢܫܐ ܫܡܗ ܚܢܢܝܐ ܒܥܒܪܐ ܠܟܣ ܡܪܝܐ ܐܠܗܐ، ܪܘܚܐ ܕܩܘܕܫܐ ܡܘܕܥ ܠܗ ܩܐ ܫܐܘܠ ܩܕ ܒܬ ܐܬܐ ܚܕ ܐܢܫܐ ܫܡܗ ܚܢܢܝܐ. ܚܙܝܬ، ܦܘܠܚܢܐ ܕܪܘܚܐ ܕܩܘܕܫܐ. ܦܘܠܚܢܐ ܕܪܘܚܐ ܕܩܘܕܫܐ. ܫܡܗ ܚܢܢܝܐ ܒܥܒܪܐ ܠܟܣܠܗ ܘܡܬܘܒܐ ܐܝܕܗ ܥܠܗ ܩܕ ܚܣܐ. ܦܝܫܠܗ ܡܘܕܥܬܐ ܩܬܗ ܒܪܘܚܐ ܕܩܘܕܫܐ ܩܕ ܐܗܐ ܡܢܕܝ ܒܬ ܗܘܐ. ܐܝܢܐ ܚܢܢܝܐ ܡܘܕܝ ܝܠܗ ܓܘܘܒܐ؟ ܚܢܢܝܐ ܓܘܘܒܐ ܝܠܗ ܒܐܡܪܐ ܡܪܝ، ܫܡܝܥܐ ܝܘܢ ܪܒܐ ܒܘܬ ܕܐܗܐ ܐܢܫܐ، ܝܥܢܝ ܒܘܬ ܫܐܘܠ، ܕܟܡܐ ܒܝܫܬ̈ܐ ܥܒܝܕܐ ܝܠܗ ܥܠ ܩܕܝܫܘܟ ܓܘ ܐܘܪܫܠܡ. ܟܡܐ ܚܪܒܝܘܝܬ̈ܐ ܥܒܝܕܐ ܝܠܗ ܥܠ ܩܕܝܫܘܟ ܓܘ ܐܘܪܫܠܡ. ܩܕܝܫܘܟ. ܒܣ ܩܕܝܫ̈ܐ، ܬܠܡܝ̈ܕܐ، ܐܢܝ ܟܐ ܦܝܫܝ ܗܘܘ ܩܪܝܐ ܡܫܝܚܝ̈ܐ ܩܕܡܝ̈ܐ، ܒܕܐܢܝ ܫܡܐ. ܩܕܝܫ̈ܐ، ܬܠܡܝ̈ܕܐ، ܫܒܘܩ ܗܠܒܬ ܡܢ ܫܠܝܚ̈ܐ ܕܝܗܘܘ ܐܢܝ 12. ܘܐܬܝܐ ܝܠܗ ܠܐܟܐ ܒܫܘܠܛܢܐ ܡܢ ܓܘܪܐ ܕܟܗܢ̈ܐ ܕܕܒܩ ܠܟܠ ܐܢܝ ܕܩܪܝ ܒܫܡܘܟ. ܚܒܪܐ ܡܛܝܐ ܝܗܘܐ ܪܒܐ ܓܠܕܐ ܩܐ ܚܢܢܝܐ ܘܐܢܝ ܟܪ̈ܣܛܝܢܐ ܓܘ ܕܡܫܩ، ܩܕ ܗܫܝܪ ܗܘܝܡܘܢ ܕܘܠܗ ܒܐܬܝܐ ܚܕ ܐܢܫܐ ܫܐܘܠ ܫܡܗ ܐܝܬ ܠܗ ܒܐܝܕܗ ܟܬܒ̈ܐ وصلاحيات، ܘܫܘܠܛܢܐ ܚܘܟܡܐ ܡܢ ܓܘܪܐ ܕܟܗܢ̈ܐ ܩܕ ܕܒܩ ܠܘܟܘܢ ܟܠܘܟܘܢ، ܠܒܠ ܠܘܟܘܢ ܠܐܘܪܫܠܡ. ܚܢܢܝܐ ܗܘܐ ܠܗ ܡܕܘܥܐ ܩܐ ܡܪܢ ܝܫܘܥ ܡܫܝܚܐ. ܐܝܟ ܬܢܐ ܕܡܪܢ ܝܫܘܥ ܡܫܝܚܐ ܠܐ ܝܗܘܐ ܝܕܥܝܐ. ܐܝܢܐ ܪܒܐ ܨܦܝܝ ܕܙܡܢ ܚܢܢܝܐ ܡܕܘܥܐ. ܐܝܢܐ ܡܪܝܐ ܐܡܝܪܗ ܩܐ ܚܢܢܝܐ: ܣܝ، ܣܒܒ ܕܡܢܐ ܓܘܒܝܐ ܝܠܗ ܐܠܝ ܕܠܒܠ ܫܡܝ ܓܘ ܐܡܘ̈ܬܐ ܘܡܠܟ̈ܐ ܘܒܢܝ̈ ܝܣܪܝܠ. ܡܪܢ ܝܫܘܥ ܡܫܝܚܐ ܡܕܘܥܐ ܝܠܗ ܩܐ ܚܢܢܝܐ، ܐܢܐ ܒܝܕܥܝܐ ܗܘ ܡܘܕܝ ܝܠܗ ܐܬܝܐ. ܐܝܢܐ ܗܘ ܦܝܫܐ ܝܠܗ ܓܘܒܝܐ ܡܢܝ ܩܕ ܗܘܐ ܡܢܐ ܕܠܒܠ ܫܡܝ، ܡܡܛܐ ܫܡܝ ܩܐ ܐܡܘ̈ܬܐ ܘܡܠܟ̈ܐ ܘܒܢܝ̈ ܝܣܪܝܠ. ܐܢܝ ܝܗܘܘ ܬܠܬܐ domain، ܬܠܬܐ ܚܩܠ̈ܐ، ܬܠܬܐ ܦܘܠܚܢܐ ܕܚܪܬܐ ܒܬ ܗܘܐ ܕܫܐܘܠ ܝܢ ܦܘܠܘܣ. ܠܐ ܝܠܗ ܒܐܡܪܐ ܡܪܢ ܝܫܘܥ ܡܫܝܚܐ، ܩܡܘ ܠܐ ܝܠܗ ܒܐܡܪܐ ܒܬ ܣܗܕ، ܐܝܟ ܕܐܡܝܪܗ ܩܐ ܫܠܝܚ̈ܐ، ܒܗܘܝܬܘܢ ܣܗܕ̈ܐ ܩܬܝ؟ ܩܡܘ ܠܐ ܝܠܗ ܒܐܡܪܐ ܒܬ ܣܗܕ، ܒܐܡܪܐ ܒܬ ܠܒܠ ܫܡܝ. ܣܒܒ ܦܘܠܘܣ ܠܐ ܡܨܝ ܗܘܐ ܗܘܐ ܣܗܕܐ، ܣܒܒ ܠܐ ܝܗܘܐ ܚܙܝܐ. ܦܘܠܘܣ ܠܐ ܝܗܘܐ ܚܝܐ ܓܘ ܐܘܪܫܠܡ ܥܕܢܐ ܕܝܗܘܐ ܡܪܢ ܝܫܘܥ ܡܫܝܚܐ. ܠܐ ܝܗܘܐ ܚܙܝܐ ܡܪܢ ܝܫܘܥ ܡܫܝܚܐ ܦܘܠܚܢܗ ܘܗܡܙܡܢܗ. ܪܒܐ مهم ܝܠܗ ܐܢܐ ܡܢܕܝ. ܦܘܠܘܣ ܠܝܬ ܗܘܐ ܠܗ معلومات ܒܘܬ ܡܪܢ ܝܫܘܥ ܡܫܝܚܐ. ܒܣ ܕܐܟܝ ܚܪܬܐ ܒܬ ܗܘܝ، ܠܐ ܒܚܙܚ. ܒܘܬ ܕܐܗܐ ܡܪܢ ܠܐ ܝܠܗ ܒܐܡܪܐ ܒܬ ܗܘܐ ܣܗܕܐ ܩܬܝ، ܐܝܢܐ ܒܬ ܠܒܠ ܠܗ ܫܡܝ ܩܐ ܐܡܘ̈ܬܐ، ܐܡܘ̈ܬܐ ܝܥܢܝ ܠܐ ܝܗܘܕܝ̈ܐ. Gentiles ܒEnglish. Gentiles ܠܬܝܢܝ ܝܠܗ. ܝܥܢܝ ܐܢ ܕܠܐ ܝܢܐ ܝܗܘܕܝ̈ܐ. ܥܡ̈ܐ ܠܫܢܐ ܕܝܢ. ܐܚܢܢ ܠܫܢܐ ܕܝܢ ܐܡܝܪܐ ܡܠܟܝܐ ܩܬܘܟܘܢ، ܐܝܬܠܢ ܟܐ ܦܪܫܚ ܠܗ ܝܗܘܕܝ̈ܐ ܡܢ ܠܐ ܝܗܘܕܝ̈ܐ. ܩܐ ܝܗܘܕܝ̈ܐ ܓܘ ܟܬܒܐ ܩܕܝܫܐ ܟܐ ܩܪܚ ܠܗ ܥܡܐ، بمفرد، شعب، مفرد. ܐܡܐ ܠܐ ܝܗܘܕܝ̈ܐ، شعوب، ܥܡ̈ܐ، بجمع. ܥܡܐ ܘܥܡ̈ܐ. ܐܢܝ ܦܪܝܫܐ. ܥܡܐ، ܐܝܡܢ ܕܚܙܝܬܘܢ ܓܘ ܟܬܒܐ ܩܕܝܫܐ، ܩܕܝܫܐ، ܒܠܫܢܐ ܣܘܪܝܝܐ، ܝܥܢܝ ܐܚܟܝ ܝܗܘܕܝ̈ܐ، ܥܡ̈ܐ، ܝܥܢܝ ܐܢ ܐܚܪ̈ܢܐ. ܢܡܘܣܐ ܕܡܘܫܐ ܝܗܘܐ ܐܚܟܝ ܩܐ ܥܡܐ. ܐܝܢܐ ܐܘܪܚܐ ܕܡܫܝܚܐ ܝܗܘܐ ܩܐ ܥܡܐ ܘܥܡ̈ܐ. ܩܐ ܟܠ ܒܢܝ̈ܢܫܐ. ܦܐ ܐܗܐ ܫܐܘܠ ܒܬ ܠܒܠ ܫܡܐ ܕܡܫܝܚܐ ܓܘ ܐܡܘ̈ܬܐ، ܓܘ ܥܡ̈ܐ. ܘܡܠܟ̈ܐ، ܩܡ ܡܠܟ̈ܐ ܙܐ ܒܬ ܟܠܐ، ܒܬ ܗܡܙܡ، ܒܬ ܝܗܒܠ، ܘܒܢܝ̈ ܝܣܪܝܠ ܙܐ، ܒܢܝ̈ ܡܠܬܗ، ܘܒܚܙܚ. ܒܐܡܪܐ ܝܠܗ ܚܪܬܐ ܒܐܡܪܐ: ܐܢܐ ܒܬ ܡܚܙܢ ܠܗ ܕܟܡܐ ܒܬ ܓܢܓܪ ܒܘܬ ܫܡܝ. ܐܗܐ ܙܐ ܒܐܡܪܐ ܝܠܗ ܩܐ ܚܢܢܝܐ. ܫܐܘܠ ܗܘ ܕܝܠܗ ܐܕܝܐ ܓܢܓܘܪܐ ܩܐ ܟܪ̈ܣܛܝܢܐ، ܩܐ ܕܐܢܝ ܕܝܢܐ ܫܡܐ ܕܝܫܘܥ، ܒܬܪ ܫܡܐ ܕܝܫܘܥ، ܗܘ ܒܬ ܓܢܓܪ ܒܢܘܒܐ ܕܝܗ ܒܘܬ ܫܡܐ ܕܝܫܘܥ. ܒܣ ܝܗܘܐ ܚܕ plan، ܚܕ خطة ܡܢ ܡܪܝܐ ܐܠܗܐ، ܠܐ ܬܘܓܒܪܬܐ ܩܐ ܫܐܘܠ. ܩܡܘ ܩܐ ܫܐܘܠ ܠܐ ܩܐ ܚܕ ܐܚܪܢܐ؟ ܚܕ ܒܬ ܬܢܐ ܩܡܘ ܠܐ ܩܐ ܚܕ ܐܚܪܢܐ؟ ܪܙܝܐ ܕܡܪܝܐ. ܣܒܒ ܡܨܚ ܐܚܢܢ تحليل ܥܒܕܚ ܠܗ، ܐܡܪܚ ܫܐܘܠ ܝܗܘܐ ܡܗܘܡܢܐ، ܝܥܢܝ ܫܐܘܠ ܡܢ ܟܠ ܠܒܗ، ܡܢ ܟܠ ܠܒܗ. ܠܐ ܝܗܘܐ ܕܝܗܘܐ ܒܣܢܝܐ ܐܢ ܐܚܪܢܐ، ܠܐ ܝܗܘܐ ܡܚܙܡܐ ܟܐ ܗܝܪܘܕܣ ܩܐ ܛܘܦܣܐ ܗܘ ܒܙܕܥܝܐ ܗܘܐ ܠܟܘܪܣܝܗ ܝܢ ܚܕ ܡܢܕܝ. ܫܐܘܠ ܡܢ ܟܠ ܗܘܢܗ مقتنع ܝܗܘܐ. ܐܝܬ ܗܘܐ ܠܗ قناعة ܐܘܒܪܬܝܟܠܣ ܟܠܢܝܬܐ، ܩܕ ܗܘ ܡܢܕܝ ܕܝܢܐ ܒܐܡܪܗ ܟܗܢ̈ܐ ܘܓܘܪ̈ܢܐ ܟܗܢ̈ܐ ܗܘ ܝܠܗ ܕܘܙ. ܩܕ ܢܡܘܣܐ ܕܡܘܫܐ ܗܘ ܝܠܗ ܕܘܙ. ܘܩܕ ܐܘܪܚܐ ܕܝܫܘܥ ܡܫܝܚܐ، ܘܝܫܘܥ ܡܫܝܚܐ ܠܐ ܝܠܗ ܡܫܝܚܐ ܕܘܙ. ܘܟܠ ܐܢܝ ܕܝܢܐ ܒܐܙܠܐ ܒܬܪܗ ܕܠܩܘܒܠ ܢܡܘܣܐ، ܕܠܩܘܒܠ ܐܠܗܐ ܝܢܐ. ܘܕܓܠܐ ܝܢܐ ܚܣ ܡܢܗ، ܥܠܕܘܝܐ ܐܢܫ̈ܐ ܝܢܐ. ܐܝܢܐ ܗܘ ܡܢ ܟܠ ܠܒܗ ܒܪܚܫܐ ܝܗܘܐ. ܩܐ ܒܘܬ ܕܐܗܐ، ܡܢ ܣܒܒ ܕܝܗܘܐ ܡܢ ܟܠ ܠܒܗ خالص ܝܗܘܐ، خالص. ܗܐ؟ خالص ܝܗܘܐ ܘܡܚܘܒܐ ܝܗܘܐ ܡܪܝܐ ܐܠܗܐ، ܐܝܢܐ ܗܕܟܐ ܝܗܘܐ ܝܠܝܦܐ ܡܢ ܙܥܘܪܘܬܗ ܩܕ ܐܝܐ ܝܠܗ ܐܘܪܚܐ. ܒܐܡܪܐ ܝܢܐ ܚܕܟܡܐ ܡܢ ܟܬܒ̈ܐ ܩܕ ܡܢ ܡܠܦܢ̈ܐ ܕܟܪܣܛܝܢܘܬܐ ܩܕ ܐܢ ܚܕ ܐܢܫܐ ܩܝܡܐ ܝܠܗ ܓܘ ܚܕ ܬܘܕܝܬܐ، ܠܐ ܟܪܣܛܝܢ، ܡܢ ܙܥܘܪܘܬܗ، ܘܫܩܝܠܗ ܝܠܗ ܘܛܘܝܐ ܝܠܗ ܒܫܪܪܐ، ܘܐܝܢܝ ܝܠܗ ܗܝ ܬܘܕܝܬܐ ܕܝܠܗ ܚܙܝܘ، ܛܘܝܐ ܝܠܗ ܨܦܝܝ ܗܝ ܬܘܕܝܬܐ، ܦܪܡ ܠܗ ܘܓܘܪܒܐ ܝܠܗ ܩܕ ܚܝܐ ܠܦܘܬ ܕܝܗ ܒܚܠܝܨܘܬܐ، ܒܡܗܘܡܢܘܬܐ، بصدق وإخلاص، ܗܘ ܐܢܫܐ ܡܪܝܐ ܐܠܗܐ ܐܝܢ ܒܬ ܚܫܒ ܠܗ ܩܬܗ. ܦܘܠܘܣ ܝܗܘܐ ܗܕܟܐ. ܡܢ ܗܕܟ ܦܘܠܘܣ ܡܢ ܟܠ ܠܒܗ ܗܘܐ ܥܒܕܐ ܗܘ ܫܘܠܐ ܘܠܐ ܝܗܘܐ ܡܣܟܢܐ ܒܚܫܒܐ ܩܕ ܓܠܛܐ ܝܠܗ. ܒܚܫܒܐ ܩܕ ܬܡܐ ܝܠܗ ܫܪܪܐ، ܐܝܢܝ ܝܠܗ. ܘܕܐܗܐ ܡܪܝܐ ܐܠܗܐ ܩܡ ܓܒܝ ܠܗ ܩܕ ܗܘܐ ܗܝܓܗ ܦܠܚܐ ܘܢܒܠ ܫܡܐ ܕܡܪܝܐ ܘܣܗܕ ܩܐ ܫܡܐ ܕܡܪܝܐ ܓܘ ܟܠܗ ܐܡܘܬ̈ܐ ܘܡܠܟ̈ܐ ܘܓܘ ܒܢܝ̈ ܝܣܪܝܠ، ܒܢܝ̈ ܐܘܡܬܗ. ܗܝܓܗ ܙܠܚ ܠܗ ܒܣ ܚܢܢܝܐ ܒܬܪ ܫܡܥ ܠܗ ܡܢ ܡܪܝܐ ܐܡܪܐ ܝܠܗ ܩܬܗ ܗܕܟܐ، ܗܘܐ ܠܗ ܚܛܪܓܡ ܣܒܒ ܡܗܘܡܢܐ ܝܗܘܐ. ܗܘܐ ܠܗ ܚܛܪܓܡ ܐܚܪܢܐ ܗܝܟ ܚܕ ܫܟ ܠܐ ܦܝܫ ܠܗ ܓܘ ܠܒܗ، ܗܝܟ ܚܕ ܙܕܘܥܬܐ ܠܐ ܦܝܫ ܠܗ ܓܘ ܠܒܗ. 100 ܓܘ 100 ܗܘܐ ܠܗ ܣܟܪܬ، ܚܬܝܬܐ. ܘܩܝܡ ܠܗ. ܗܝܓܗ ܙܠ ܠܗ ܚܢܢܝܐ، ܥܒܝܪ ܠܒܝܬܐ، ܡܘܬܒ ܠܗ ܐܝܕܐ ܥܠܗ ܘܐܡܝܪܗ: ܫܐܘܠ ܐܚܘܢܐ. ܐܚܘܢܐ. ܬܡܠ ܕܫܡܢ ܝܗܘܐ. ܝܠܗ ܐܚܘܢܐ. ܫܐܘܠ ܐܚܘܢܐ، ܡܪܢ ܕܝܠܗ ܝܫܘܥ، ܡܪܢ ܕܝܠܗ ܝܫܘܥ، ܝܫܘܥ ܝܠܗ ܡܪܢ، ܕܦܝܫ ܠܗ ܚܙܝܐ ܐܠܘܟ ܒܐܘܪܚܐ، ܐܝܡܢ ܒܐܬܝܐ ܝܘܬ ܗܘܐ ܠܐܟܐ، ܗܘ ܓܢܗ ܫܘܕܪܗ ܐܠܝ ܕܚܙܬ ܡܢܕܪܫ، ܕܡܢܕܪܫ ܥܝܢܘܟ ܚܙܝ. ܣܒܒ ܫܐܘܠ ܦܝܫ ܠܗ ܡܘܣܡܝܐ ܠܐ ܚܙܐ ܠܥܠܡܐ، ܩܕ ܚܙܐ ܐܚܟܝ ܝܫܘܥ ܡܫܝܚܐ. ܥܝܢܐ ܕܦܓܪܗ ܦܝܫ ܠܗ ܡܘܣܡܝܐ، ܩܕ ܗܘܝܐ ܕܪܣ ܩܬܗ، ܩܕ ܢܡܘܣܐ ܦܓܪܢܝܐ ܦܪܩ ܠܗ ܒܗܪܗ. ܘܚܙܝ ܗܘܐ ܓܘ ܪܘܚܗ ܢܡܘܣܐ ܪܘܚܢܝܐ، ܝܫܘܥ ܡܫܝܚܐ. ܩܐ ܬܠܬܐ ܝܘܡܢ̈ܐ ܫܐܘܠ ܗܕܟܐ ܗܘܐ ܠܗ ܓܘ ܐܗܐ تحول، ܐܗܐ ܬܝܒܘܬܐ، ܐܗܐ ܫܘܚܠܦܐ ܓܘܪܐ ܗܘܐ ܠܗ ܓܘ Umwendungspaar ܐܡܪܝ ܠܗ ܣܘܝܕܝ̈ܐ. ܫܘܚܠܦܐ ܗܘܐ ܠܗ ܓܘ ܚܝܘܬܐ ܕܫܐܘܠ. ܡܬܚܐ ܕܐܢ ܬܠܬܐ ܝܘܡܢ̈ܐ ܝܗܘܐ، ܐܢ ܬܠܬܐ ܝܘܡܢ̈ܐ ܡܨܚ ܐܡܪܚ ܠܗ ܝܗܘܐ ܚܕ رياضة ܪܘܚܢܝܬܐ ܩܐ ܫܐܘܠ. ܕܓܘܗ ܠܐ ܐܟܠ، ܨܡ ܠܐ ܐܟܠ ܘܠܐ ܫܬܐ ܠܗ، ܘܗܪ ܒܪܝܟܐ ܘܨܠܘܝܐ ܘܒܛܠܒܐ ܡܢ ܡܪܝܐ، ܡܘ ܒܬ ܗܘܐ. ܘܗܠ ܕܐܬܐ ܠܗ ܚܢܢܝܐ، ܐܝܡܢ ܕܐܡܝܪܗ ܩܬܗ ܪܘܚܐ ܕܩܘܕܫܐ ܩܕ ܒܬ ܐܬܐ ܚܕ ܐܢܫܐ ܫܡܗ ܚܢܢܝܐ، ܗܘܡܢܗ ܘܡܘܬܒ ܠܗ ܓܢܗ ܬܚܘܬ ܗܡܙܡܢ ܕܡܪܝܐ. ܚܢܢܝܐ ܐܬܐ ܠܗ ܐܡܝܪܗ ܩܡ ܫܕܪܝ ܝܫܘܥ ܕܝܠܗ ܡܪܝܐ، ܩܕ ܚܙܬ، ܡܘ ܚܙܬ؟ ܚܙܬ ܗܘ ܫܪܪܐ ܝܫܘܥ ܡܫܝܚܐ. ܣܒܒ ܐܕܝܐ ܚܙܬ ܗܘܐ، ܫܢ̈ܐ ܚܙܬ ܗܘܐ، ܐܝܢܐ ܠܐ ܝܬ ܗܘܐ ܚܙܝܐ ܡܪܢ ܝܫܘܥ، ܗܘ ܫܪܪܐ ܐܠܗܝܐ ܕܘܙ. ܐܚܟܝ ܢܡܘܣܐ ܦܓܪܢܝܐ ܝܬ ܗܘܐ ܚܙܝܐ. ܦܝܠܐ ܝܬ ܗܘܐ ܒܬܪ ܢܡܘܣܐ ܦܓܪܢܝܐ، ܐܝܢܐ ܐܕܝܐ ܒܬ ܚܙܬ ܫܪܪܐ ܐܠܗܝܐ. ܘܦܝܫܬ ܡܠܝܐ ܡܢ ܪܘܚܐ ܕܩܘܕܫܐ. ܠܐ ܐܚܟܝ ܩܕ ܚܙܬ ܘܦܪܩ ܠܟ ܚܫ ܠܟ، ܐܝܢܐ ܘܟܠܝܗܝ ܫܘܠܐ ܚܫ ܠܗ، ܕܥܪܬ ܐܝܟ ܩܕܡ. ܐܝܢܐ ܘܦܝܫܬ ܡܠܝܐ ܡܢ ܪܘܚܐ ܕܩܘܕܫܐ، ܡܢ ܪܘܚܐ ܕܡܫܝܚܐ، ܩܕ ܗܘܬ ܚܕ ܐܢܫܐ ܚܕܬܐ. ܚܕ ܒܪܢܫܐ ܚܕܬܐ. ܗܪ ܒܗܝ ܥܕܢܐ ܢܦܠ ܠܗ ܡܢ ܥܝܢ̈ܗ ܡܢܕܝ ܐܝܟ ܩܠܦܐ. ܚܙܐ ܠܗ ܡܢܕܪܫ ܘܩܡ ܠܗ ܘܥܡܕ ܠܗ، ܥܡܕ ܠܗ. ܗܠܒܬ ܝܠܗ ܗܡܙܡܬܐ ܐܚܪܬܐ ܒܝܠ ܚܢܢܝܐ ܘܐܘܢ، ܘܡܟܪܙ ܠܗ ܩܬܗ ܘܡܘܕܥ ܠܗ ܡܘܕܝ ܝܠܗ ܐܘܪܚܐ ܘܕܐܟܝ ܒܗܘܐ ܠܗ ܚܬܡܐ ܘܥܡܕ ܠܗ. ܫܩܠ ܠܗ ܡܐܟܘܠܬܐ ܘܐܟܠ ܠܗ ܘܚܘܠܠ ܠܗ. ܘܦܝܫ ܠܗ ܚܕܟܡܐ ܝܘܡܢ̈ܐ ܟܣ ܐܢܝ ܬܠܡܝ̈ܕܐ ܕܝܗܘܘ ܓܘ ܕܪܡܣܘܩ. ܦܝܫ ܠܗ ܚܕܟܡܐ ܝܘܡܢ̈ܐ. ܡܢܗ ܡܢ ܡܢܝ؟ ܡܢܗ ܡܢ ܕܐܢܝ ܕܝܗܘܐ ܚܝܫܐ ܩܕ ܕܒܩ ܠܗܘܢ ܘܡܝܬܐ ܠܗܘܢ. ܚܫ ܠܗ ܗܘܐ ܠܗ ܡܢܝܗܝ. ܐܘܢ انتماء ܥܒܕ ܠܗ ܐܠܗ. ܠܐ ܩܡ ܡܝܬܐ ܠܗܘܢ ܐܢܝ ܡܕܥܪ ܩܐ انتماء ܥܒܕܝ ܠܢܡܘܣܐ ܦܓܪܢܝܐ. ܗܘܐ ܠܗ ܡܢܝܗܝ. ܗܠܒܬ ܐܚܪ̈ܢܐ ܝܗܘܕܝ̈ܐ ܝܕܥܝ ܗܘܘ ܠܗ ܘܬܡܐ ܡܫܘܪܝ ܗܘܘ ܫܒܐ. ܥܓܒܝ ܬܢܝ ܡܘܕܝ؟ ܗܘ ܐܬܝܐ ܝܠܗ ܐܚܢܢ ܝܕܥܚ ܟܠ ܝܕܥܝ ܐܬܝܐ ܝܠܗ ܩܕ ܐܢܐ ܚܙܚ. ܐܕܝܐ ܚܙܚ. ܓܘ ܕܐܗܐ ܬܪܝ، ܡܚܓܐ ܡܢ ܓܪܓܐ ܕ20 ܗܠ 25، ܫܐܘܠ ܫܪܐ ܡܟܪܙ. ܡܟܪܙܬܐ ܩܕܡܝܬܐ ܕܡܟܪܙ ܫܐܘܠ ܥܠ ܡܪܢ ܝܫܘܥ ܡܫܝܚܐ. ܒܗܝ ܥܕܢܐ ܐܡܪܐ ܫܘܪܐ ܠܗ ܫܐܘܠ ܡܟܪܘܙܐ ܓܘ ܟܢܘܫܝܬ̈ܐ، ܟܢܘܫܝܬ̈ܐ ܝܗܘܕܝ̈ܐ، ܒܘܬ ܝܫܘܥ ܕܗܘ ܝܠܗ ܒܪܘܢܐ ܕܐܠܗܐ. ܡܟܪܙ ܗܘܐ ܒܘܬ ܝܫܘܥ ܕܝܠܗ ܒܪܘܢܐ ܕܐܠܗܐ. ܠܐ ܝܠܗ ܐܝܟ ܕܗܘ ܘܓܘܪ̈ܢܐ ܕܟܗܢ̈ܐ ܕܝܗ ܐܡܪܝ ܗܘܘ ܩܕ ܝܫܘܥ ܝܠܗ ܡܫܝܚܐ ܕܓܪܐ ܘܠܐ ܝܠܗ ܗܝܟ ܡܢܕܝ ܘܓܢܗ ܠܐ ܝܠܗ. ܐܝܢܐ ܠܐ، ܗܘ ܝܠܗ ܒܪܘܢܐ ܕܐܠܗܐ ܝܫܘܥ. ܡܟܪܙ ܗܘܐ ܓܘ ܩܢܐ ܕܝܗܘܕܝ̈ܐ، ܓܘ ܟܢܘܫܝܬ̈ܐ. ܥܓܒܝ ܗܘܘ ܟܠ ܐܢܝ ܕܫܡܥܝ ܗܘܘ ܠܗ ܘܐܡܪܝ ܗܘܘ: ܩܡܘ ܠܐ ܝܠܗ ܐܗܐ ܗܘ ܕܟܐ ܟܡܪ ܗܘܐ ܠܐܢܝ ܕܩܪܝ ܗܘܘ ܒܐܗܐ ܫܡܐ ܓܘ ܐܘܪܫܠܡ؟ ܘܠܐ ܝܠܗ ܒܘܬ ܐܗܐ ܐܬܝܐ ܠܐܟܐ ܕܐܣܪ ܠܗܘܢ ܘܠܒܠ ܠܗܘܢ ܟܣ ܓܘܪ̈ܢܐ ܕܟܗܢ̈ܐ؟ ܫܘܐܠܐ منطقي ܕܘܙ. ܠܐ ܝܠܗ ܐܘܐ؟ ܐܝܢܐ ܫܐܘܠ ܒܘܫ ܙܘܕܐ ܦܐܫ ܗܘܐ ܚܘܠܠܢܐ ܘܡܫܫ ܗܘܐ ܠܝܗܘܕܝ̈ܐ ܥܡܪ̈ܢܐ ܕܓܘ ܕܪܡܣܘܩ، ܡܕܘܥܐ ܕܐܗܐ ܝܫܘܥ ܝܠܗ ܡܫܝܚܐ. ܗܘ ܝܠܗ ܡܫܝܚܐ. ܡܢ ܒܬܪ ܚܕܟܡܐ ܝܘܡܢ̈ܐ ܬܡܐ ܥܒܝܕ ܠܗܘܢ ܝܗܘܕܝ̈ܐ ܒܘܨܐ ܐܠܗ ܕܩܛܠܝ ܗܘܘ ܠܗ. ܐܗܐ، ܫܘܪܐ ܠܗ مؤامرة، ܥܒܝܕ ܠܗܘܢ ܒܘܨܐ، ܝܥܢܝ كمين، ܫܘܪܐ ܡܬܘܝ كمائن ܩܕ ܩܛܠܝ ܠܗ. ܐܝܢܐ ܫܐܘܠ ܝܕܥ ܠܗ ܒܒܘܨܐ، ܘܐܢܝ ܢܛܪܝ ܗܘܘ ܬܪܥܢܐ ܕܡܕܝܢܬܐ ܒܝܘܡܐ ܘܒܠܝܠܐ ܕܩܛܠܝ ܗܘܘ. ܐܝܟܐ ܒܥܝ ܗܘܘ ܬܪܥܢܐ ܕܡܕܝܢܬܐ؟ ܩܕܡܬܐ ܡܕܝܢܬ̈ܐ ܐܝܬ ܗܘܐ ܠܗܘܢ ܓܘܕܢ̈ܐ ܫܘܪܐ ܘܐܝܬ ܗܘܐ ܠܗܘܢ ܬܪ̈ܥܢܐ. ܚܕ ܬܪܥܐ ܬܪܝ ܬܠܬܐ ܐܪܒܥܐ ܚܙܐ ܡܕܝܢܬܐ ܕܐܟܝ ܐܝܬ ܗܘܐ ܠܗ ܓܠܕܢ̈ܐ ܦܠܛܝ ܗܘܘ، ܚܕ ܦܠܛܝ ܗܘܘ ܡܢܗ. ܐܢܝ ܬܪ̈ܥܢܐ ܟܐ ܡܨܝ ܗܘܘ ܟܠ ܐܢܫܐ ܕܒܥܝܬ ܗܘܐ ܚܙܬ ܗܘܐ ܠܗ ܦܠܛܐ ܝܠܗ، ܠܐ ܡܨܝ ܗܘܐ ܥܪܩ ܗܘܐ، ܟܠܝ ܩܡ ܬܪܥܐ. ܪܒܐ ܗܣܢܝܐ ܝܗܘܐ ܩܐ أمن ܗܝܓܗ. ܦܐ ܝܗܘܕܝ̈ܐ ܡܘܬܒ ܠܗܘܢ ܢܛܘܪ̈ܐ ܟܠ ܚܕ ܬܪܥܐ، ܐܡܝܪܗܘܢ ܚܙܐ ܠܘܟܘܢ ܫܐܘܠ ܦܠܛ ܠܗ ܓܘ ܡܕܝܢܬܐ، ܠܐ ܓܦܝܡܘܢ ܠܗ، ܗܐ؟ ܩܦܝܡܘܢ ܠܗ ܘܡܝܬܘܢ. ܩܕ ܢܛܪܝ، ܩܛܠܝ. ܗܝܓܗ ܬܠܡܝ̈ܕܐ ܡܫܝܚܝ̈ܐ ܐܚܪ̈ܢܐ ܕܗܘ ܓܘ ܕܪܡܣܘܩ، ܡܘܬܒ ܠܗܘܢ ܐܠܗ ܓܘ ܩܪܛܠܐ ܘܟܘܡܒܠ ܠܗܘܢ ܐܠܗ ܡܢ ܓܘܕܐ ܒܠܝܠܐ. ܠܐ ܫܒܩ ܐܙܠ ܦܕܝ ܠܗܘܢ ܬܪ̈ܥܢܐ ܘܝܢܐ ܢܛܘܪ̈ܐ ܠܗ، ܝܢܐ حراسة. ܩܡ ܠܗܘܢ ܡܘܬܒ ܠܗܘܢ ܓܘ ܩܪܛܠܐ، ܟܘܡܒܠ ܠܗܘܢ ܒܚܘܠܐ ܡܢ ܚܕܐ ܕܘܟܬܐ ܐܚܪܬܐ، ܡܢ ܫܘܪܐ ܕܡܕܝܢܬܐ. ܒܠܝܠܐ ܟܘܡܒܠ ܠܗܘܢ، ܥܪܩ ܠܗ ܫܐܘܠ ܘܚܫ ܠܗ ܘܕܥܪ ܠܗ، ܐܝܟܐ؟ ܕܥܪ ܠܗ ܠܐܘܪܫܠܡ، ܕܝܪܬܐ ܕܫܐܘܠ ܠܐܘܪܫܠܡ. ܙܝܠ ܠܗ ܫܐܘܠ ܠܐܘܪܫܠܡ، ܘܒܥܐ ܠܗ ܕܙܘܓ ܗܘܐ ܥܡ ܬܠܡܝ̈ܕܐ، ܝܥܢܝ ܒܥܐ مرافقة ܥܒܕ ܗܘܐ ܬܠܡܝ̈ܕܐ، ܐܙܠ ܗܘܐ ܥܡܝܗܝ. ܐܝܢܐ ܟܠܗ ܙܕܥܝ ܗܘܘ ܡܢܗ، ܣܒܒ ܠܐ ܝܗܘܐ ܗܡܘܢܐ ܕܚܕ ܬܠܡܝܕܐ ܝܗܘܐ. ܣܒܒ ܐܢܝ ܝܕܥܝ ܠܐ ܝܗܘܐ ܫܡܝܥܐ ܐܠܗ ܡܘ ܒܪܐ ܠܗ. ܗܘ ܡܢܕܝ ܕܒܪܐ ܠܗ ܓܘ ܕܡܫܩ ܠܐ ܝܗܘܐ ܡܛܝܐ ܐܠܗ. ܘܕܐܝܡܐ ܐܬܐ ܠܗ ܫܐܘܠ ܡܢܝܗܝ، ܒܪܚܫܐ ܡܢܝܗܝ، ܫܪܓܡܘܢ ܐܘܐ ܡܒܝܘܢܐ، ܒܥܝ ܥܒܪ ܓܘ ܒܝܢܬܢ ܚܪܬܐ ܓܣܘܣܘܬܐ ܥܒܕ ܠܗ ܩܐ ܛܘܦܣܐ. ܦܠܐ ܙܕܥܝ ܗܘܘ. ܐܝܢܐ ܠܙܡ ܝܗܘܐ ܚܕ ܣܗܕܐ ܩܕ ܗܘܝ ܗܘܐ ܠܗ. ܡܢܝ ܝܠܗ ܣܗܕܐ ܩܬܗ؟ ܒܪܢܒܐ. ܐܝܢܐ ܒܪܢܒܐ ܫܩܠ ܠܗ ܩܐ ܫܐܘܠ ܘܡܘܝܐ ܠܗ ܠܟܣ ܫܠܝܚ̈ܐ، ܘܗܘܩܝ ܠܗ ܐܠܗ ܕܐܟܝ ܫܐܘܠ ܒܐܘܪܚܐ ܠܕܪܡܣܘܩ ܚܙܐ ܠܗ ܠܡܪܝܐ، ܘܕܐܟܝ ܡܪܝܐ ܗܘܡܙܡ ܠܗ ܥܡܗ، ܘܕܐܟܝ ܗܘ ܓܘ ܕܪܡܣܘܩ ܗܘܡܙܡ ܠܗ ܕܠܐ ܙܕܘܥܬܐ ܒܫܡܐ ܕܡܪܝܐ. ܐܡܝܪܗ ܩܐ ܫܠܝܚ̈ܐ، ܥܕܢܐ ܦܪܣ ܠܗ ܚܒܪܐ ܩܕ ܫܐܘܠ ܝܠܗ ܗܘܝܐ ܡܢܢ، ܝܠܗ ܗܡܢܢܐ ܒܝܫܘܥ ܡܫܝܚܐ، ܠܐ ܝܠܗ ܗܘ ܫܐܘܠ ܚܫ ܠܗ ܡܢ ܐܘܪܫܠܡ. ܐܗܐ ܫܐܘܠ ܕܥܪ ܡܢ ܕܡܫܩ، ܚܕ ܫܐܘܠ ܐܚܪܢܐ، ܚܕ ܐܢܫܐ ܚܕܬܐ. ܘܦܝܫ ܠܗ ܫܐܘܠ ܥܡܝܗܝ ܒܥܒܪܐ ܘܒܦܠܛܐ ܓܘ ܐܘܪܫܠܡ. ܗܘܐ ܠܗ ܥܡ ܕܫܠܝܚ̈ܐ ܒܫܡܥܐ ܗܡܙܡܢ ܕܝܗ ܒܘܬ ܝܫܘܥ ܡܫܝܚܐ، ܢܝܚܐ، ܒܠܟܐ ܗܘ ܫܐܘܠ ܝܗܘܐ ܚܕ ܐܢܫܐ ܝܠܝܦܐ. ܩܪܝܐ ܩܝܡܐ ܝܗܘܐ ܓܘ ܬܪܣܘܣ. ܚܙܚ ܠܗ ܬܪܣܘܣ ܝܠܗ ܓܘ، ܝܗܘܐ ܬܚܘܬ ܚܘܟܡܐ ܕܝܘܢܝ̈ܐ، ܓܘ ܬܘܪܟܝܐ، ܓܘ ܬܘܪܟܝܐ ܕܐܕܝܘܡ. ܘܝܗܘܐ ܚܕ center، ܚܕ ܩܢܛܪܘܢ ܕܝܘܠܦܢܐ ܘܦܝܠܣܘܦܝܐ ܕܝܘܢܝ̈ܐ، ܐܝܬ ܗܘܐ ܓܘܗ ܚܕ ܡܢܕܝ ܐܝܟ جامعة. ܘܦܘܠܘܣ ܩܪܝܐ ܝܗܘܐ ܓܘܗ، ܚܕ ܒܝܬ ܨܘܒܐ. ܩܪܝܐ ܝܗܘܐ ܓܘܗ ܦܝܠܣܘܦܝܐ ܕܝܘܢܝ̈ܐ، ܠܫܢܐ ܝܘܢܝܐ، ܦܝܕܥܝ ܗܘܘ ܚܟܡܬܐ ܘعلوم ܕܝܘܢܝ̈ܐ ܥܕܢܐ. ܘܗܪ ܒܗܝ ܥܕܢܐ ܙܐ ܩܪܝܐ ܝܗܘܐ ܢܡܘܣܐ ܥܠ ܐܝܕܬܐ ܕܚܕ ܡܢ ܕܐܢܝ ܡܠܦܢ̈ܐ ܒܘܫ ܡܫܡܗ̈ܐ ܕܓܘ ܝܗܘܕܝܘܬܐ ܕܝܗܘܐ ܫܡܗ ܓܡܠܝܐܝܠ. Okay؟ ܦܒܘܬ ܕܐܗܐ ܫܐܘܠ ܝܗܘܐ illustrated، ܝܥܢܝ ܝܗܘܐ ܡܪܘܒܝܐ، ܐܝܬ ܗܘܐ ܠܗ تربية ܓܘ ܚܟܡܬܐ ܝܘܢܝܬܐ، ܓܘ فلسفة ܝܘܢܝܬܐ، ܦܝܠܣܘܦܘܬܐ ܝܘܢܝܬܐ، ܐܘܦ ܙܐ ܓܘ ܝܘܠܦܢܐ ܕܢܡܘܣܐ ܕܡܘܫܐ. ܘܕܐܗܐ ܦܝܫܠܗ ܓܘ ܐܘܪܫܠܡ ܥܒܪܐ ܦܠܛܐ ܥܡ ܫܠܝܚ̈ܐ ܘܥܡ ܬܠܡܝ̈ܕܐ، أكيد ܒܫܡܥܐ ܘܣܚܣܘܝܐ ܘܗܡܙܘܡܐ ܘܒܩܘܪܐ ܒܘܬ ܝܫܘܥ ܡܫܝܚܐ ܡܘܕܝ ܝܠܗ ܐܡܝܪܐ، ܦܩܡ ܗܘܐ ܠܗ ܚܕ ܝܕܥܬܐ ܨܦܝܝ ܒܘܬ ܝܫܘܥ ܡܫܝܚܐ. ܚܪܬܐ ܪܘܚܐ ܕܩܘܕܫܐ، ܪܘܚܐ ܕܩܘܕܫܐ ܫܪܝ ܠܗ ܥܠܘܗ ܩܡ ܡܕܥܝܐ ܠܗ ܪܒܐ ܡܢܕܝܢ̈ܐ، ܐܝܟ ܡܘܕܥ ܠܗ ܩܐ ܫܠܝܚ̈ܐ ܐܝܡܢ ܫܪܝ ܠܗ ܥܠܘܗ. ܘܕܪܫ ܗܘܐ ܘܗܡܙܡ ܗܘܐ ܥܡ ܝܗܘܕܝ̈ܐ، ܐܢܝ ܕܟܐ ܗܡܙܡܝ ܗܘܘ ܠܫܢܐ ܝܘܢܝܐ. ܐܗܐ ܒܠܫܢܐ ܝܘܢܝܐ ܟܐ ܗܡܙܡ ܗܘܐ ܡܢ ܕܐܢܝ ܝܗܘܕܝ̈ܐ ܕܝܗܘܘ ܚܝܐ ܐܘܦ ܐܢܝ ܡܚܕܝ ܠܒܕܪ ܡܢ ܐܘܪܫܠܡ ܪܒܐ ܫܢ̈ܐ ܓܘ ܦܠܟܘܬ ܕܝܘܢܝ̈ܐ ܕܝܗܘܘ ܬܡܐ، ܐܝܡܢ ܬܦܩ ܗܘܐ ܒܝܗ ܗܡܙܡ ܗܘܐ ܥܡܗ ܒܠܫܢܐ ܝܘܢܝܐ، ܡܒܝܘܢܐ ܡܦܠܚ ܗܘܐ ܙܐ ܪܗܛܪܘܬܐ، rhetoric، ܡܗܝܪܘܬܐ ܕܡܡܠܠܐ. Rhetoric ܝܥܢܝ علم البيان، ܐܘܪܚܐ ܕܗܡܙܡܬܐ، ܕܝܗܘܐ ܝܘܢܝܐ ܥܕܢܐ ܪܒܐ ܝܗܘܐ ܠܗ ܩܕܡܐ ܒܝܗ، ܡܦܠܚ ܗܘܐ ܒܕܗܝ ܐܘܪܚܐ، ܡܡܛܝ ܗܘܐ ܩܢܝ ܗܘܐ ܩܕ ܝܫܘܥ ܝܠܗ ܡܫܝܚܐ ܒܪܘܢܐ ܕܐܠܗܐ. ܐܢܝ ܕܟܐ ܗܡܙܡܝ ܗܘܘ ܠܫܢܐ، ܐܝܢܐ ܐܢܝ ܒܥܝ ܗܘܘ ܠܩܛܠܐ. ܐܝܢܐ ܐܢܝ ܬܡܐ ܙܐ ܒܥܝ ܠܗܘܢ ܩܛܠܝ ܠܗ ܕܐܗܐ. ܐܝܐ ܡܘܕܝ ܝܠܗ ܐܬ ܕܘܢܐ، ܥܠܕܝܘܟ ܐܬ ܕܘܢܐ، ܕܘܢܐ ܚܠܘ ܗܘܢܘ ܐܢܝ ܬܒܥܢ̈ܐ ܕܝܫܘܥ. ܐܢܬ ܕܐܟܝ ܫܒܩ ܠܘܟ ܢܡܘܣܐ ܕܡܘܫܐ، ܕܐܟܝ ܫܒܩ ܠܘܟ ܥܕܬܐ ܕܒܒܘ̈ܬܢ، ܕܐܟܝ ܫܒܩ ܠܘܟ ܐܢܬ ܕܓܘܪ̈ܢܐ ܕܟܗܢ̈ܐ، ܗܡܙܡܢ ܢܦܠ ܠܘܟ ܒܬܪ ܕܐܢܝ. ܟܝܬܐ ܚܕ ܡܢ ܕܐܢܝ ܫܘܪ̈ܢܐ، ܒܬ ܠܐ ܩܒܠܝ ܗܘܘ ܠܗ ܗܡܙܡܢܗ. ܘܚܪܬܐ ܒܝܠ ܚܙܝܢ ܠܝܬ ܠܗ ܦܝܕܐ ܪܒܐ ܝܠܗ، ܒܘܫ ܒܝܕܥܝܐ ܡܢܝ ܒܘܫ ܝܠܗ ܨܗܝܐ، ܗܝܓܗ ܐܡܪܘܢ ܩܛܠܝ ܠܗ، ܦܪܩܝ ܡܢܗ. ܐܝܐ ܝܠܗ ܐܘܪܚܐ ܕܣܛܢܐ ܒܝܫܐ، ܩܛܠܐ. ܝܠܗ ܐܘܪܚܐ ܕܣܛܢܐ ܒܝܫܐ. ܒܝܗ ܪܒܐ ܥܒܕܐ ܗܠ ܐܕܝܘܡ ܦܠܚܐ. ܐܝܡܢ ܝܕܥ ܠܗܘܢ ܐܚܘܢܘ̈ܬܐ، ܝܕܥ ܠܗܘܢ ܩܕ ܗܕܟܐ ܝܠܗ ܗܝܓܗ، ܘܦܠܚܐ ܦܘܠܘܣ ܫܠܝܚܐ ܕܘܠܗ ܚܛܪ ܫܘܪܘ. ܠܘܒܠ ܠܗܘܢ ܠܗ ܠܩܣܪܝܐ. ܩܡ ܥܪܩܝ ܠܗ ܠܩܣܪܝܐ. ܩܣܪܝܐ ܚܙܝܐ ܠܢ ܗܝܓܗ ܐܚܪܬܐ. ܐܝܟ ܩܣܪܝܐ، Caesarea، ܩܣܪܝܐ، ܐܡܪܝ ܗܘܐ ܠܗ ܠܫܢܐ ܠܬܝܢܝܐ. ܠܐܟܐ ܐܝܐ ܩܣܪܝܐ، ܝܢ ܩܣܪܝܐ ܕܦܝܠܝܦܘܣ ܩܪܝ ܠܗ، ܣܒܒ ܐܝܬ ܗܘܐ ܬܪܝ ܩܣܪܝܐ. ܚܕ ܐܝܐ، ܚܕܐ ܐܚܪܬܐ ܓܘ ܝܘܢܢ، ܩܕ ܦܪܫܝ ܗܘܘ ܡܘܕܠܗ، ܝܩܪܝ ܩܣܪܝܐ ܕܦܝܠܝܦܘܣ، ܣܒܒ ܦܝܠܝܦܘܣ ܝܗܘܐ ܒܢܝܘ ܩܢܘܢ ܕحكماء ܕܪ̈ܗܘܡܝܐ. ܩܡ ܢܒܠܝ ܠܗ ܬܡܐ. ܬܡܐ ܚܝܝ ܗܘܘ ܒܘܫ ܙܘܕܐ ܪ̈ܗܘܡܝܐ ܗܘܘ. ܠܐ ܝܗܘܘ ܝܗܘܕܝ̈ܐ ܚܝܝ ܗܘܘ ܣܗܡܐ ܓܘܪܐ. ܘܣܗܡܐ ܓܘܪܐ ܡܢ ܓܘܪ̈ܢܐ ܕܥܣܟܪ ܕܪ̈ܗܘܡܝܐ ܕܝܗܘܘ ܐܢܝ مسيطر ܠفلسطين، ܚܝܝ ܗܘܘ ܬܡܐ. ܐܘܦ ܦܝܠܛܘܣ ܐܦܢ ܕܝܗܘܐ حاكم ܓܘ ܐܘܪܫܠܡ، ܐܝܢܐ ܐܝܬ ܗܘܐ ܠܗ ܒܝܬܗ ܬܡܐ. ܡܢ ܗܕܟ ܐܝܡܢ ܦܝܠܛܘܣ ܒܚܟܡܐ ܝܗܘܐ، ܝܬܒ ܠܗ ܠܚܘܟܡܐ ܝܘܡ ܕܥܪܘܒܬܐ ܕܩܫܐ ܩܕ ܡܫܝܚܐ ܚܟܡ ܗܘܐ ܠܗ، ܒܟܬܗ ܫܘܕܪܗ، ܐܡܪܐ ܠܐ ܡܢ ܓܢܗ، ܫܘܕܪܗ ܐܡܪܗ ܗܫܝܪ ܗܘܝ ܡܢ ܕܗܘ ܙܕܝܩܐ، ܣܒܒ ܐܝ ܝܗܘܐ ܓܘ ܩܣܪܝܐ. ܪܚܩܐ ܝܗܘܐ، ܗܘ ܓܘ ܐܘܪܫܠܡ. ܫܘܕܪܗ ܒܝܬܗ ܝܗܘܐ ܓܘ ܩܣܪܝܐ. ܘܪܒܐ ܡܢ ܓܘܪ̈ܢܐ، ܒܚܙܚ ܐܘܦ ܟܘܪܢܠܝܘܣ ܚܪܬܐ، ܝܗܘܐ ܓܘܪܐ ܒܐܡܐ ܕܥܣܟܪ ܓܘ ܩܣܪܝܐ. ܦܩܡ ܢܒܠܝ ܠܗ ܫܐܘܠ ܠܩܣܪܝܐ. ܫܐܘܠ ܫܘܠܗ ܠܒܠ ܗܘܐ ܨܦܝܝ ܓܘ ܩܣܪܝܐ، ܣܒܒ ܝܕܥ ܗܘܐ ܠܫܢܐ ܘܥܕܬܐ ܘثقافة ܘܕܝܘܢܝ̈ܐ ܘܕܪ̈ܗܘܡܝܐ ܨܦܝܝ. ܚܫ ܠܗ ܬܡܐ ܗܘܐ ܚܕ ܪܚܩܐ ܡܢ ܝܗܘܕܝ̈ܐ ܠܐ ܩܛܪܝ. ܦܢܘܒܠ ܠܗܘܢ ܠܩܣܪܝܐ. ܘܒܬ ܚܪܬܐ ܩܣܪܝܐ ܐܚܢܢ ܗܡܙܡܚ ܒܣܘ، ܐܝܡܢ ܕܚܫ ܠܗ ܦܝܠܝܦܘܣ ܡܢ ܒܬܪ ܡܘܥܡܕ ܠܗ ܩܐ ܕܗܘ ܟܘܫܝܐ، ܚܫ ܠܗ ܚܪܬܐ، ܪܘܚܐ ܕܩܘܕܫܐ ܩܡ ܠܒܠ ܠܗ ܚܙܝܐ ܠܗ ܓܢܗ ܓܘ ܐܣܘܛܘܣ ܓܘ ܐܫܕܘܕ، ܘܡܢ ܬܡܐ ܐܡܪܐ ܚܫ ܠܗ ܠܩܣܪܝܐ. ܬܡܐ ܓܘ ܩܦܠܐܘܢ ܩܪܝܐ ܬܡܐ. ܦܡܒܝܘܢܐ ܓܘ ܩܣܪܝܐ ܫܘܪܝܐ ܗܘܐ، ܐܝܡܢ ܕܚܫ ܠܗ ܬܡܐ ܦܝܠܝܦܘܣ ܫܘܪܝܐ ܗܘܐ ܗܡܙܘܡܐ ܬܡܐ ܩܐ ܝܗܘܕܝ̈ܐ، ܗܠܒܬ ܐܢ ܝܗܘܕܝ̈ܐ ܕܚܕܟܡܐ ܕܐܝܬ ܗܘܐ ܓܘ ܩܣܪܝܐ، ܣܒܒ ܗܠ ܗܝܓܗ ܒܣ ܩܐ ܝܗܘܕܝ̈ܐ ܡܫܚܕܝ ܗܘܘ ܫܠܝܚ̈ܐ. ܚܪܬܐ ܫܘܪܝ ܠܗܘܢ ܩܐ ܐܡܘ̈ܬܐ ܚܪܬܐ ܒܬ. ܐܕܝܐ ܒܚܙܚ ܐܓܗ ܫܡܥܘܢ ܟܐܦܐ. ܐܕܝܐ ܫܡܥܘܢ ܟܐܦܐ ܐܓܗ، ܕܘܠܗ ܡܢܕܪܫ ܗܡܙܘܡܐ ܒܘܬ ܫܡܥܘܢ ܟܐܦܐ، ܘܝܠܗ ܥܒܕܐ ܚܕ ܚܠܡܬ ܦܪܝܫܬܐ ܓܘ ܬܪܝ ܡܕܝܢܬ̈ܐ ܠܒܕܪ ܡܢ ܐܘܪܫܠܡ. ܓܘ ܠܘܕ، ܠܕ، ܘܓܘ ܝܘܦܐ، ܝܦܐ. ܘܐܕܝܘܡ ܠܕ ܝܠܗ ܩܘܪܒܐ ܕܝܦܐ ܝܠܗ ܠܕ ܗܪ. ܠܝܦܐ ܐܕܝܘܡ ܝܠܗ ܫܘܦܗ تل أبيب، عاصمة إسرائيل. ܘمطار ܕܝܗ ܝܠܗ ܩܘܪܒܐ ܕܠܕ، مطار تل أبيب. ܓܘ ܠܕ، ܠܘܕ ܝܗܘܐ، ܠܘܕ. ܪܚܫܐ ܝܠܗ ܚܙܚ ܕܐܟܝ. ܐܡܪܐ ܒܚܕܪܐ ܝܗܘܐ، ܓܪܓܐ ܕ12، ܒܚܕܪܐ ܝܗܘܐ ܫܡܥܘܢ ܟܐܦܐ ܓܘ ܡܕܝܢܬ̈ܐ، ܘܨܠܐ ܠܗ ܕܬܦܩ ܗܘܐ ܒܡܗܘܡܢ̈ܐ ܓܘ ܠܘܕ. ܬܡܐ ܚܕ ܐܢܫܐ ܫܡܗ ܐܢܝܐս، ܫܦܝܠܐ، ܕܩܐ 8 ܫܢ̈ܐ ܓܘ ܫܘܝܬܐ ܝܗܘܐ. ܐܡܝܪܗ ܐܠܗ ܫܡܥܘܢ ܟܐܦܐ: ܐܢܝܐս، ܝܫܘܥ ܡܫܝܚܐ ܒܣܘܡܘܟ ܝܠܗ، ܩܘ ܘܫܩܘܠ ܫܘܝܬܘܟ. ܝܫܘܥ ܡܫܝܚܐ ܒܣܘܡܘܟ، ܠܐ ܐܢܐ. ܝܫܘܥ ܡܫܝܚܐ ܒܣܘܡܘܟ ܝܠܗ، ܩܘ ܫܩܘܠ ܫܘܝܬܘܟ. ܗܪ ܒܗܝ ܥܕܢܐ ܩܝܡ ܠܗ، ܘܟܠ ܐܢܝ ܕܝܗܘܘ ܒܚܝܐ ܓܘ ܠܘܕ، ܘܓܘ ܣܪܘܢܐ، ܡܕܝܢܬܐ ܙܥܘܪܬܐ ܕܩܘܣܛܢܛܝܢܘܦܠ، ܚܙܐ ܠܗܘܢ ܐܠܗ ܘܗܘܡܢ ܠܗܘܢ ܒܡܪܝܐ. ܗܘܡܢ ܠܗܘܢ ܩܕ ܗܘ ܝܫܘܥ، ܫܒܘܩ ܒܣ ܫܡܗ، ܕܘܠܗ ܚܙܐ ܠܗ ܗܘ ܐܢܫܐ ܫܦܝܠܐ ܒܣܡܬܐ. ܐܗܐ ܚܕ ܥܓܒܘܬܐ ܕܥܒܝܕܐ ܠܗ ܫܡܥܘܢ ܓܘ ܠܘܕ. ܚܪܬܐ، ܒܐܡܪܐ، ܐܝܬ ܗܘܐ ܚܕܐ ܬܠܡܝܕܬܐ، ܟܪܣܛܝܢܬܐ، ܓܘ ܝܘܦܐ، ܡܕܝܢܬܐ ܕܩܘܪܒܐ ܝܦܐ، ܓܘ ܝܘܦܐ ܫܡܗ ܛܒܝܬܐ ܝܗܘܐ، ܫܡܗ ܛܒܝܬܐ. ܛܒܝܬܐ ܠܐ ܝܠܗ ܒܘܘ ܟܬܒܚ، ܣܒܒ ܟܬܒܚ ܠܗ ܒܘܘ ܛܒܝܬܐ ܝܥܢܝ ܬܟܐ ܝܗܘܐ. ܝܥܢܝ ܟܒܒ ܝܗܘܐ، ܠܐ. ܛܒܝܬܐ ܒܒܝܬ ܪܟܝܟܬܐ، ܝܥܢܝ غزالة ܒܠܫܢܐ ܥܬܝܩܐ. ܛܒܝܐ ܘܛܒܝܬܐ، غزال وغزالة، ܗܐ؟ ܩܠܬ ܠܗ ܫܡܐ ܐܚܪܢܐ ܐܝܠܐ ܙܐ ܐܝܬܢ، ܠܫܢܐ ܥܬܝܩܐ. ܛܒܝܬܐ ܝܥܢܝ غزالة. ܐܝܬܢ ܫܡܐ غزالة، ܫܡܐ. ܘܦܘܫܩܗ ܝܠܗ ܕܘܪܟܘܣ، ܠܐܟܐ ܒܐܡܪܐ، ܘܕܘܪܟܘܣ ܠܫܢܐ ܕܝܘܢܝܐ، ܕܘܪܟܣ، ܝܥܢܝ غزالة. ܠܫܢܐ ܕܝܘܢܝܐ ܙܐ ܕܘܪܟܣ غزالة. ܐܗܐ ܐܝܬ ܗܘܐ ܠܗ ܪܒܐ ܦܘܠܚܢ̈ܐ ܛܒ̈ܐ ܘܟܐ ܥܒܕܐ ܗܘܐ ܐܪ̈ܘܐ. ܐܝܐ ܬܠܡܝܕܬܐ ܡܫܝܚܝܬܐ ܝܗܘܐ، ܐܗܐ غزالة خاتون، ܝܗܘܐ ܪܒܐ ܦܘܠܚܢ̈ܐ، ܦܘܠܚܢ̈ܐ ܨܦܝܘܬܐ ܘܛܒܬܐ ܥܒܕܐ ܘܐܪ̈ܘܢܐ. ܒܥܕܢܐ ܡܪܥ ܠܗ ܘܡܝܬ ܠܗ. ܚܝܦܐ ܠܗܘܢ ܘܡܘܬܒܐ ܠܗܘܢ ܓܘ ܥܠܝܬܐ. ܓܘ ܕܗܝ ܐܝܬ ܗܘܐ ܠܗܘܢ ܐܘܬܚ ܠܥܠ ܕܘܟܬܐ ܕܝܬܒܝ ܗܘܘ ܬܡܐ ܓܡܥܝ ܗܘܘ ܒܟܬܬ̈ܐ. ܠܘܕ ܩܘܪܒܐ ܝܗܘܐ ܠܝܘܦܐ، ܐܝܡܢ ܫܡܥ ܠܗܘܢ ܬܠܡܝܕ̈ܐ ܕܫܡܥܘܢ ܟܐܦܐ ܓܘ ܠܘܕ ܝܗܘܐ، ܬܠܡܝܕ̈ܐ ܕܝܗܘܘ ܓܘ ܝܘܦܐ، ܟܪ̈ܣܛܝܢܐ، ܫܘܕܪ ܠܗܘܢ ܟܣܠܗ ܬܪܝ ܐܢܫ̈ܐ ܒܛܠܒܐ ܡܢܗ ܕܐܬܐ ܠܟܣܠܗ ܕܠܐ ܐܪܚ ܐܬܐ. ܩܡ ܠܗ ܫܡܥܘܢ ܟܐܦܐ ܘܙܠ ܠܗ ܥܡܝܗܝ. ܐܝܡܢ ܡܛܐ ܠܗ ܘܡܘܣܩ ܠܗܘܢ ܐܠܗ ܠܥܠܝܬܐ، ܟܠܗ ܐܪܡܠܝܢ̈ܐ، ܠܥܠܝܬܐ، ܠܕܗܝ ܐܘܬܚ ܕܥܠܠ ܕܝܗܘܘ ܓܡܝܥܐ ܓܘܗ ܒܟܬܬ̈ܐ. ܟܠܗ ܐܪܡܠܝܬ̈ܐ ܟܠܐ ܠܗܘܢ ܠܚܕܪ̈ܘܢܗ ܕܫܡܥܘܢ ܐܝܡܢ ܐܬܐ ܠܗ، ܒܒܟܝܐ ܘܡܚܙܘܝܐ ܣܘܕܪ̈ܬܐ ܘܓܘܠ̈ܐ ܕܟܐ ܚܝܛܐ ܗܘܐ ܠܗܘܢ ܛܒܝܬܐ ܟܕ ܚܝܬܐ ܝܗܘܐ ܥܡܝܗܝ. ܫܘܪܝ ܠܗܘܢ ܚܕܟܡܐ ܒܟܬܬ̈ܐ ܕܝܢܐ ܠܐܕܝܐ، ܒܓܢܢܐ ܘܡܚܙܘܝܐ ܣܘܕܪ̈ܬܐ ܘܐܢܐ ܡܢܕܝܢ̈ܐ ܕܝܗܘܐ ܝܗܒܠܬܐ ܩܬܝܗܝ، ܐܪܡܠܝܬ̈ܐ ܡܣܟܢ̈ܐ ܡܣܟܢ̈ܐ. ܐܡܪܐ ܩܐ ܫܡܥܘܢ ܚܙܝ ܐܢ ܕܟܐ ܗܘܐ ܛܒܝܬܐ ܕܟܐ ܗܘܐ ܡܪܬ ܐܪܘܢܐ ܐܢ ܝܗܒܠܬܐ ܝܠܗ ܩܬܢ ܐܝܐ، ܘܟܠܗ ܒܓܢܢܐ. ܣܒܒ ܡܪܝܐ ܝܚܝܕ ܠܗ ܝܗܘܕܝ̈ܐ ܙܐ ܗܪ ܡܢ ܕܗܘ ܛܝܢܐ ܕܝܢ ܝܢܐ، ܐܝܬ ܠܗܘܢ ܗܪ ܐܢܐ ܥܕܬܐ ܘܐܢ مشاعر. ܦܘܠܛܐ ܠܗ ܫܡܥܘܢ، ܠܐ ܐܡܝܪܗ ܗܐ ܦܐ ܕܒܩ ܠܗ، ܗܐ ܦܐ ܡܢܗ ܠܐ، ܐܝܢܐ ܦܘܠܛܐ ܠܗ ܐܡܝܪܗ ܐܘܟܝ، ܐܘܟܝ. ܦܘܠܛܐ ܠܗ ܦܠܘܛܘܢ ܠܒܕܪ، ܦܠܛܘܢ ܠܒܕܪ، ܟܠܗ ܠܒܕܪ ܘܒܪܝܟ ܠܗ ܘܨܘܠܐ ܠܗ. ܒܪܝܟ ܠܗ ܘܨܘܠܐ ܠܗ. ܘܦܬܠ ܠܗ ܠܟܣ ܫܠܕܐ. ܒܪܝܟ ܠܗ ܐܝ ܡܬܝܬܐ ܝܗܘܐ ܠܐܟܐ، ܒܪܝܟ ܠܗ ܨܘܠܐ ܠܗ ܡܪܝܐ، ܚܪܬܐ ܦܬܠ ܠܗ ܠܟܣ ܫܠܕܐ. ܐܡܝܪܗ ܛܒܝܬܐ، ܩܘ. ܛܒܝܬܐ، ܩܘ. ܘܗܝ ܦܬܝܚܐ ܠܗ ܥܝܢܗ، ܟܕ ܚܙܐ ܠܗ ܠܫܡܥܘܢ ܟܐܦܐ، ܬܝܒ ܠܗ. ܕܒܩ ܠܗ ܫܡܥܘܢ ܟܐܦܐ ܒܐܝܕܗ ܘܡܘܩܡܐ ܠܗ، ܩܪܐ ܠܗ ܠܡܗܘܡܢ̈ܐ، ܩܪܐ ܠܗ ܠܐܪܡܠܝܬ̈ܐ، ܘܝܗܒܐ ܠܗ ܐܠܗ ܟܕ ܗܝ ܚܝܬܐ. ܦܝܫ ܠܗ ܝܕܝܥܬܐ ܐܗܐ ܒܟܠܗ ܝܘܦܐ، ܘܪܒܐ ܗܘܡܢ ܠܗܘܢ ܒܡܪܢ. ܥܪܩ ܠܗ ܫܡܥܘܢ ܟܐܦܐ ܓܘ ܝܘܦܐ. ܪܒܐ ܝܘܦܐ. ܐܕܝ ܒܚܙܚ. ܒܣ ܒܘܣܡ ܠܗ ܠܐܢܝܐս ܘܡܘܚܝ ܠܗ ܩܐ ܛܒܝܬܐ. ܘܫܡܥܘܢ ܟܐܦܐ ܥܪܩܘܠܐ ܝܠܗ ܒܐܡܪܐ ܚܕܟܡܐ ܝܘܡܢ̈ܐ ܓܘ ܝܘܦܐ، ܠܟܣ ܕܒܚ ܫܡܗ ܫܡܥܘܢ. ܚܕ ܐܢܫܐ ܕܒܓܐ ܝܗܘܐ، ܕܒܓܐ ܕܓܠܕܐ، ܫܡܗ ܫܡܥܘܢ، ܬܡܐ ܦܝܫ ܠܗ ܚܕܟܡܐ ܝܘܡܢ̈ܐ. ܐܙ ܠܨܚܚܐ، ܦܪܩܐ ܠܨܚܚܐ، ܨܚܚܐ ܕ10. ܓܘ ܨܚܚܐ ܕ10، ܚܙܚ ܐܢܝ ܬܠܬܐ ܩܘܡܝܬ̈ܐ ܓܘܪ̈ܐ ܕܝܢܐ ܗܘܝܐ. ܚܙܘܐ ܕܩܘܪܢܠܝܘܣ، ܚܙܘܐ ܕܫܡܥܘܢ ܟܐܦܐ، ܬܝܒܘܬܐ ܕܩܘܪܢܠܝܘܣ. ܒܐܡܪܐ ܐܝܬ ܗܘܐ ܚܕ ܐܢܫܐ ܓܘ ܩܣܪܝܐ ܫܡܗ ܩܘܪܢܠܝܘܣ، ܝܢ ܟܘܪܢܠܝܘܣ، ܪܒ 100 ܕܣܝܥܬܐ ܕܟܐ ܦܝܫܐ ܩܪܝܬܐ ܣܝܥܬܐ ܕܐܝܛܠܝܐ. ܐܝܐ ܚܕ ܝܗܘܐ ܚܕ ܡܢ أفواج، ܡܨܚ ܬܢܚ، الجيش الروماني، ܓܘ فلسطين، ܕܝܗܘܘ مسيطرين فلسطين. ܐܝܐ ܣܝܥܬܐ ܐܗܐ فوج، 100 ܓܢܬ̈ܐ، ܐܝܬ ܗܘܐ ܠܗܘܢ ܓܘܪܐ ܪܒ 100 ܕܝܗ ܝܗܘܐ ܩܘܪܢܠܝܘܣ، ܐܘ ܩܘܪܢܠܝܘܣ ܝܗܘܐ ضابط روماني. ܐܝܢܐ ܙܕܝܩܐ ܝܗܘܐ، ܟܐ ܙܕܥ ܗܘܐ ܡܢ ܐܠܗܐ، ܗܘ ܘܟܠ ܒܝܬܗ. ܟܐ ܥܒܕ ܗܘܐ ܐܪܘܢܐ ܠܛܝܦܐ، ܠܡܠܬ ܝܗܘܕܝܐ. ܘܒܟܠ ܙܒܢܐ ܟܐ ܨܠܐ ܗܘܐ ܠܐܠܗܐ. ܟܐ ܨܠܐ ܗܘܐ. ܝܗܘܐ ܚܡܐ. ܛܠܢܝܐ، ܪܗܘܡܝܐ. ܚܡܦܐ. ܐܚܟܝ ܝܗܘܐ ܙܕܝܩܐ. ܝܥܢܝ ܡܘ ܒܕ ܕܥܪܚ خالص ܝܗܘܐ. ܡܗܘܡܢܐ ܝܗܘܐ ܒܕܗܝ ܬܘܕܝܬܐ ܕܝܗ ܘܟܐ ܛܘܝ ܗܘܐ ܒܪ ܫܪܪܐ ܘܓܪܒܐ ܗܘܐ ܗܘܐ ܨܦܝܝ ܐܢܫܐ. ܙܕܝܩܐ، إخلاص، صادق. ܘܟܐ ܥܒܕ ܗܘܐ ܐܪܘܢܐ ܩܐ ܝܗܘܕܝ̈ܐ. ܠܐ ܐܡܪ ܐܚܬܘܢ ܣܝܡܘ، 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 ܐܚܬܘܢ ܢܓܣܝܢ، ܐܚܬܘܢ ܠܐ ܝܕܥܢ ܡܘܕܝ. ܗܘ ܡܪܡ ܗܘܐ ܠܗ ܓܢܗ ܠܐܠܗ. ܥܒܕ ܗܘܐ ܐܪܘܢܐ ܩܬܝ. ܗܕܟܐ ܐܢܫܐ ܡܟܝܟܐ ܝܗܘܐ، ܐܦܢ ܕܝܗܘܐ ضابط روماني. ضابط روماني ܪܒ ܐܡܐ ܝܗܘܐ ܚܕ ܡܢܕܝ ܓܘܪܐ. ܚܕ ܝܘܡܐ، ܚܕ ܝܘܡܐ ܐܗܐ ܩܘܪܢܝܠܝܘܣ ܡܟ ܣܥܬ 3 ܡܢ ܒܬܪ ܟܘܬܪܐ، ܚܙܐ ܠܗ ܡܠܐܟܐ ܕܡܪܝܐ ܒܚܙܘܐ ܓܠܝܐܝܬ. ܟܕ ܗܘ ܨܠܘܝܐ، ܟܕ ܝܗܘܐ ܨܠܘܝܐ، ܨܠܘܝܐ ܓܢܗ، ܙܐ ܟܡܐ ܨܠܝ ܗܘܐ، ܚܙܐ ܠܗ ܡܠܐܟܐ ܓܠܝܐܝܬ. ܥܒܝܪܗ ܠܟܣܠܗ ܘܐܡܝܪܗ ܐܠܗ: ܩܘܪܢܝܠܝܘܣ. ܘܩܘܪܢܝܠܝܘܣ ܚܪܗ ܒܝܗ ܟܕ ܒܙܕܥܐ ܘܐܡܝܪܗ: ܡܘܕܝ ܡܪܝ، ܡܘܕܝ ܐܓܝ؟ ܓܘܘܒ ܠܗ ܡܠܐܟܐ: ܨܠܘ̈ܬܘܟ ܘܐܪ̈ܘܢܘܟ ܣܝܩ ܠܗܘܢ ܕܟܪܐ ܩܡ ܐܠܗܐ. ܘܐܕܝܐ ܫܕܪ ܐܢܫ̈ܐ ܠܝܘܦܐ، ܫܕܪ ܐܢܫ̈ܐ ܠܝܘܦܐ، ܕܘܠܗ ܝܘܦܐ ܘܐܝܐ ܩܣܪܝܐ ܬܪܘܝܗܝ ܝܢܐ ܠساحل، ܗܐ؟ ܠܝܡܐ ܚܘܪܬܐ، بحر متوسط. ܫܕܪ ܐܢܫ̈ܐ ܠܝܘܦܐ، ܕܡܝܬܝ ܠܫܡܥܘܢ ܟܐ ܦܐܫ ܩܪܝܐ ܟܐܦܐ. ܡܠܐܟܐ ܐܡܪܐ ܫܡܐ ܘܟܠ ܡܢܕܝ ܩܪܐ. ܫܕܪ ܐܢܫ̈ܐ ܠܡܕܝܢܬܐ ܕܝܘܦܐ، ܩܕ ܡܝܬܝ ܠܗ ܫܡܥܘܢ، ܕܚܕ ܫܡܥܘܢ ܟܐ ܦܐܫ ܩܪܝܐ ܟܐܦܐ. ܠܐ ܫܡܥܘܢ ܕܒܚ. ܫܡܥܘܢ، ܫܡܥܘܢ ܟܐܦܐ. ܫܡܥܘܢ ܟܐܦܐ ܫܪܝܐ ܝܗܘܐ ܟܣ ܫܡܥܘܢ ܕܒܚ. ܓܘ ܒܝܬ ܫܡܥܘܢ ܕܒܚ. ܬܪܝ ܫܡܥܘܢ ܦܪ̈ܝܫܐ، ܪܒܐ ܬܪܝ ܫܡܥܘܢ، ܫܡܥܘܢ ܘܝܗܘܕܐ ܘܝܥܩܘܒ، ܪܒܐ ܝܗܘܐ. ܫܪܝܐ ܝܠܗ ܠܟܣ ܕܒܚ ܫܡܗ ܫܡܥܘܢ. ܗܘ ܕܒܝܬܗ ܥܠ ܡܪܙܐ ܕܝܡܐ. ܒܝܘܢ ܗܘ ܨܦܝܝ ܥܠ ܡܪܙܐ ܕܝܡܐ ܐܝܬ ܗܘܐ ܠܗ ܒܝܬܐ ܫܡܥܘܢ ܕܒܚ. طبعا دباغة ܝܗܘܐ، ܐܝܓܗ صناعة ܝܗܘܐ، صناعة ܨܦܝܝ ܝܗܘܐ، ܣܢܕܬܐ. ܐܝܡܢ ܙܝܠ ܠܗ ܡܠܐܟܐ ܕܗܘܡܙܡ ܠܗ ܥܡܗ، ܩܘܪܢܝܠܝܘܣ ܩܪܐ ܠܗ ܬܪܝ ܡܢ ܪ̈ܓܘܬܗ ܘܚܕ ܕܚܫܐ، ܕܚܫܐ ܝܥܢܝ جندي، ܡܢ حراس شخصيين ܕܝܗ، ܚܕ ܕܚܫܐ ܙܕܝܥܢܐ ܡܢ ܐܠܗܐ، ܓܘܒܝ ܠܗ ܚܕ ܙܕܥܐ ܠܐ ܗܘܐ مستهتر، ܕܟܐ ܗܘܝ ܗܘܐ ܠܟܣܠܗ. ܡܢ ܒܬܪ ܕܗܘܩܝ ܠܗ ܐܠܗ ܟܠ ܡܢܕܝ، ܫܘܕܪܐ ܠܗ ܠܝܘܦܐ. ܬܪܝ ܡܢ ܪ̈ܓܘܬܗ، ܚܕ جندي، حارس ܡܢ جندي روماني، ܐܚܢܢ ܐܘܪܚܐ ܝܕܥܝ ܝܢܐ، ܘܐܡܝܪܗ ܩܬܗ ܟܠ ܡܢܕܝ ܣܝܡܘܢ، ܦܠܢ، ܦܠܢ، ܒܝܬ ܦܠܢ ܒܩܪܝܡܘܢ، ܘܗܕܟܐ ܥܒܕܘܢ. ܡܝܬܝܡܘܢ ܠܗ ܩܬܝ ܫܡܥܘܢ ܟܐ ܦܐܫ ܩܪܝܐ ܟܐܦܐ. ܡܢ ܝܘܦܐ ܠܩܣܪܝܐ. ܒܝܘܡܐ ܐܚܪܢܐ ܐܝܟ ܣܥܬ 12 ܟܘܬܪܐ. ܗܠܒܬ، ܓܪܫܐ ܗܘܐ ܥܕܢܐ، ܟܠ ܝܘܡ ܐܙܠܝ ܝܥܢܝ ܝܘܡܐ ܬܪܝ ܝܠܗ ܡܛܝ. ܒܩܠܐ ܝܗܘܐ. ܝܘܡܐ ܐܚܪܢܐ ܐܝܟ ܣܥܬ 12 ܟܘܬܪܐ، ܟܕ ܐܢܝ ܐܢܫ̈ܐ ܒܐܘܪܚܝܗܝ، ܐܢܫ̈ܐ ܕܝܗܘܘ ܫܘܕܪܐ ܩܘܪܢܝܠܝܘܣ، ܒܐܘܪܚܝܗܝ ܝܗܘܘ ܗܠܐ، ܩܘܪܒܢ ܠܗܘܢ ܠܡܕܝܢܬܐ، ܫܡܥܘܢ ܟܐܦܐ ܣܩ ܠܗ ܠܐܓܪܐ، ܝܥܢܝ ܓܪܐ، ܕܨܠܝ ܗܘܐ ܨܠܘܬܐ. ܣܩ ܠܗ ܠܓܪܐ ܕܗܘ ܒܝܬܐ ܕܫܡܥܘܢ ܕܒܚ ܕܝܗܘܐ ܓܘܗ، ܩܕ ܨܠܐ ܨܠܘܬܐ. ܣܒܒ ܗܠܐ ܟܐ ܨܠܝ ܗܘܘ ܝܗܘܕܝ̈ܐ ܥܕܢܬܐ، ܝܥܢܝ، ܐܝܢܐ طبعا ܠܐ ܨܠܝ ܗܘܘ ܗܝ ܨܠܘܬܐ ܕܝܗܘܕܝ̈ܐ، ܨܠܝ ܗܘܘ ܩܐ ܡܪܢ ܝܫܘܥ ܡܫܝܚܐ. ܟܦܢ ܠܗ ܘܒܥܐ ܠܗ ܠܐܟܠܐ، ܟܘܬܪܐ. ܟܕ ܟܘܬܪܐ ܦܝܫܐ ܝܗܘܐ ܗܘܕܪܬܐ، ܢܦܠ ܠܗ ܥܠܗ ܒܗܘܫܘܬܐ، ܒܗܘܫܘܬܐ. ܢܦܠ ܠܗ ܥܠܗ، ܝܥܢܝ، ܫܢܐ ܠܗ، ܐܚܢܢ. ܚܙܐ ܠܗ ܚܙܘܐ، ܐܝܢܐ ܫܡܝܐ ܦܬܝܚܐ. ܘܚܕ ܡܐܢܐ ܒܕܡܝܐ ܠܟܬܢ ܓܘܪܐ، ܟܕܪܐ ܓܘܪܐ، ܐܣܝܪܐ ܒܐܪܒܥܐ ܩܘܪ̈ܢܝܬܐ ܘܒܨܠܝܐ ܡܢ ܫܡܝܐ ܠܐܪܥܐ. ܐܝܡܢ ܨܠܐ ܠܗ ܐܝܬ ܗܘܐ ܓܘܗ ܟܠ ܚܝܘܢ̈ܐ ܕܐܪܒܥ ܐܩܠܬ̈ܐ ܘܪܓܒܐ، حشرات، ܘܕܐܪܥܐ ܘܛܝܪ̈ܐ ܕܫܡܝܐ. ܘܕܗܘ ܐܢܝ ܓܘܪܐ ܬܘܝܐ. ܫܡܥܘܢ ܐܟܝܕ ܓܙܓܙ ܠܗ ܡܢܗ. ܘܩܠܐ ܐܬܐ ܠܗ ܐܠܗ ܒܐܡܪܐ: ܟܐܦܐ، ܩܘ، ܦܪܘܡ ܘܐܟܘܠ. ܟܐܦܐ ܗܠܒܬ ܠܐ، ܓܘ ܗܢܐ ܐܚܪ̈ܢܐ ܒܚܙܝܬܘܢ ܠܗ ܦܛܪܘܣ. ܝܥܢܝ ܗܘ ܟܐܦܐ ܝܠܗ ܫܡܗ. ܦܛܪܘܣ ܝܠܗ ܡܢ ܦܛܪܘܣ، ܝܘܢܝ، ܝܥܢܝ ܟܐܦܐ. ܩܘ، ܦܪܘܡ ܘܐܟܘܠ. ܓܘܘܒ ܠܗ ܫܡܥܘܢ ܟܐܦܐ: ܚܣ ܠܝ ܡܪܝ، ܩܐ ܚܝ̈ܐ ܠܐ ܝܘܢ ܐܟܝܠܐ ܡܢܕܝ ܠܐ ܕܟܝܐ ܘܟܦܠ ܘܛܡܐ. ܣܒܒ ܫܡܥܘܢ ܗܠܐ ܝܗܘܐ ܓܘ ܕܐܗܐ ܬܚܡܢܬܐ ܕܐܢܐ ܐܢ ܡܢܕܝܢ̈ܐ ܟܦܢ̈ܐ ܠܐ ܗܘܝ، ܣܒܒ ܐܚܟܝ ܓܪܓ ܡܨܐ ܐܟܠ ܗܘܐ ܒܣܪܐ ܕܚܝܘܢ̈ܐ ܕܐܝܬ ܠܗܘܢ ܨܡܬ̈ܐ، ܘܨܡܬ̈ܐ ܗܘܝ ܟܠܝܦ̈ܐ. ܝܥܢܝ ܡܐܟ ܥܪܒܐ، ܐܩܠܬ̈ܐ ܟܠܝܦ̈ܐ ܝܢܐ، ܥܪܒܐ ܝܠܗ ܘܬܘܪܐ ܝܠܗ ܘܬܪܘܬܐ ܝܠܗ، ܐܚܟܝ ܡܨܝ ܐܟܠܝ. ܐܝܢܐ ܐܚܪܢܐ ܐܝܬ ܗܘܐ ܓܘܗ ܚܝܘܢ̈ܐ ܦܨܠܐ ܦܨܠܐ ܘܪܓܒܐ ܟܡܐ ܗܠܐ ܘܒܠܟܐ ܐܢ ܛܡܨܐ ܡܡܨܐ ܠܐ ܡܢܕܝܢ̈ܐ ܟܠ ܦܨܠܐ. ܘܛܝܪܐ ܦܪܝܫܐ ܦܪܝܫܐ ܕܝܗܘܐ ܝܨܚ ܕܝܗܘܕܝ̈ܐ ܐܟܠܝ ܗܘܘ ܠܗ. ܐܝܢܐ ܗܘ ܐܡܪܐ ܝܠܗ ܚܣ ܠܝ ܚܕ ܪܫܐ، spontaneous ܫܡܥܘܢ، ܘܗܝ ܡܕ، ܠܐ، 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 ܠܐ ܐܟܝܠܐ ܡܢܕܝ ܟܦܠ، ܗܠ ܐܕܝܐ. ܓܗܐ ܬܪܝ، ܓܗܐ ܬܪܬܝ ܗܘܐ ܠܗ ܩܠܐ ܒܐܡܪܐ ܝܠܗ: ܡܢܕܝ ܕܐܠܗܐ ܕܘܟܝ ܠܗ، ܐܢܬ ܠܐ ܩܪܬ ܠܗ ܟܦܠ. Wow، ܠܐ ܚܕ ܫܘܓܠܐ ܓܘܪܐ. ܒܣ ܗܠ ܕܗܘ ܝܘܡܐ ܟܐ ܚܫܒܝ ܗܘܐ ܟܦܠ. ܚܙܚ ܚܕ ܐܡܪܐ ܩܬܗ ܡܠܐܟܐ، ܡܢܕܝ ܕܐܠܗܐ ܕܘܟܝ ܠܗ، ܐܠܗܐ ܕܘܟܝ ܠܗ ܟܠܢ. ܠܐ ܝܢܐ ܟܦܠ. ܐܢܬ ܠܐ ܩܪܬ ܠܗ ܛܡܐ، ܟܦܠ. ܐܗܐ ܗܘܐ ܠܗ ܬܠܬܐ ܓܗ̈ܐ. ܗܝܓܗ ܒܓܠܕܘܬܐ ܦܝܫ ܠܗ ܡܘܪܡܐ ܡܢܐ ܠܫܡܝܐ. ܟܕ ܫܡܥܘܢ ܟܐܦܐ ܥܓܘܒܐ ܒܘܬ ܕܐܗܐ ܚܙܘܐ ܕܚܙܐ ܠܗ، ܡܛܐ ܠܗܘܢ ܐܢܫ̈ܐ ܦܝܫܐ ܗܘܘ ܫܘܕܪ̈ܐ ܒܝܕ ܩܘܪܢܠܝܘܣ. ܡܘܫܟܚ ܠܗܘܢ ܒܝܬܐ ܕܫܡܥܘܢ ܕܒܚ ܘܟܠܐ ܠܗܘܢ ܩܡ ܬܪܥܐ ܕܕܪܬܐ. ܩܪܐ ܠܗܘܢ ܘܒܘܩܪ ܠܗܘܢ: ܐܢ ܫܡܥܘܢ ܟܐܦܐ ܦܐܫ ܩܪܝܐ ܟܐܦܐ ܫܪܝܐ ܝܠܗ ܠܐܟܐ؟ ܐܡܝܪܗܘܢ: ܠܐܟܐ ܝܠܗ ܫܡܥܘܢ ܟܐ ܦܐܫ ܩܪܝܐ ܟܐܦܐ. ܗܠܒܬ ܐܢܫ̈ܐ ܕܒܝܬܐ ܐܢܐ ܚܫܒܘܢ ܙܕܥ ܠܗܘܢ، ܚܙܐ ܠܗܘܢ ܓܘܢܕܝ ܪܗܘܡܢܝܐ. ܐܢ ܪܗܘܡܝܐ، ܐܢ ܐܬܝܐ ܕܘܩܝ ܠܗ. ܠܐ؟ ܐܟܝܕ ܒܥܝ ܐܡܪܝ ܗܘܘ ܠܐ، ܠܐ ܝܠܗ ܠܐܟܐ. ܐܝܢܐ ܫܡܥܘܢ، ܐܡܪܐ، ܟܕ ܫܡܥܘܢ ܟܐܦܐ ܬܚܡܘܢܐ ܝܗܘܐ ܒܘܬ ܚܙܘܐ، ܐܡܝܪܗ ܐܠܗ ܪܘܚܐ. ܒܥܕܢܐ ܪܘܚܐ ܐܡܪܗ ܗܘ ܠܓܢܗ: ܫܡܥܘܢ، ܗܐ ܬܠܬܐ ܐܢܫ̈ܐ ܒܩܘܪܐ ܝܢܐ ܥܠܘܟ، ܩܘ ܨܠܝ ܘܣܩ ܥܡܝܗܝ، ܘܠܐ ܗܘܬ ܒܫܟ، ܠܐ ܙܕܥܬ. ܣܒܒ ܐܢܐ ܫܘܕܪܐ ܠܝ. ܐܝܕܢ ܪܘܚܐ ܩܡ ܥܒܕ ܠܗ ܪܗܬ ܫܡܥܘܢ، ܩܕ ܗܘ ܝܠܗ ܫܘܕܪܐ، ܐܦܢ ܒܚܙܝܐ ܝܠܗ ܓܘܢܕܝ ܪܗܘܡܢܝ ܘܝܠܗ ܪܘܡܚܐ ܒܐܝܕܗ، ܘܚܪܬܐ ܐܢܝ ܬܪܝ ܥܡܗ، ܣܡ ܡܢܗ ܪܘܚܐ ܐܡܝܪܗ ܩܐ ܫܡܥܘܢ. ܘܨܠܐ ܠܗ ܫܡܥܘܢ ܟܐܦܐ ܠܟܣ ܕܐܢܝ ܐܢܫ̈ܐ ܘܐܡܝܪܗ ܐܠܝܗܝ: ܐܢܐ ܝܘܢ ܗܘ ܕܒܩܘܪܐ ܝܬܘܢ ܥܠܗ، ܒܘܬ ܡܘܕܝ ܐܬܝܐ ܝܬܘܢ؟ ܐܡܝܪܗܘܢ ܐܠܗ: ܩܘܪܢܠܝܘܣ ܪܒ ܐܡܐ ܐܢܫܐ ܙܕܝܩܐ ܝܠܗ ܘܙܕܝܥܢܐ ܡܢ ܐܠܗܐ، ܘܟܐ ܝܗܒܠ ܣܗܕܘܬܐ ܒܘܬ ܕܝܗ ܟܠܗ ܛܝܦܐ، ܟܠܗ ܡܠܬ ܕܝܗܘܕܝ̈ܐ، ܩܕ ܝܠܗ ܚܕ ܐܢܫܐ ܨܦܝܝ، ܦܝܫ ܠܗ ܐܡܝܪܐ ܐܠܗ ܒܝܕ ܡܠܐܟܐ ܩܕܝܫܐ ܕܫܕܪ ܠܟܣܠܘܟ ܕܐܬܬ ܠܒܝܬܗ ܕܫܡܥ ܡܢܘܟ ܗܡܙܡܢ̈ܐ. ܡܘܥܒܪܐ ܠܗ ܫܡܥܘܢ ܠܒܝܬܐ، ܡܘܫܪܝܐ ܠܗ، ܝܥܢܝ ܐܡܝܪܗ تحللوا، ܡܘܫܪܝܐ ܠܗ، ܫܠܚܝܡܘܢ ܨܘܠܘܟܘܢ ܘܓܘܠܢܐ ܘܬܘܡܘܢ، ܘܡܘܟܠܐ ܠܗܘܢ، ܘܒܝܘܡܐ ܐܚܪܢܐ ܕܡܟ ܠܗܘܢ ܗܠܒܬ ܗܘ ܠܝܠܐ ܬܡܐ، ܘܒܝܘܡܐ ܐܚܪܢܐ ܙܝܠ ܠܗ ܥܡܝܗܝ، ܐܘܦ ܚܕܟܡܐ ܐܚܘܢܘ̈ܬܐ ܡܢ ܝܘܦܐ ܙܝܠ ܠܗܘܢ ܥܡܝܗܝ، ܚܕܟܡܐ ܡܢ ܬܠܡܝ̈ܕܐ ܕܝܗܘܐ ܡܢ ܫܡܥܘܢ، ܐܘܦ ܐܢܝ ܙܝܠ ܠܗܘܢ ܥܡܝܗܝ، ܩܪܒ ܠܗܘܢ ܚܫ ܠܗܘܢ. ܒܝܘܡܐ ܐܚܪܢܐ ܡܛܐ ܠܗܘܢ، ܝܘܡܐ ܕܬܠܬܐ ܡܛܐ ܠܗܘܢ ܩܣܪܝܐ. ܩܘܪܢܠܝܘܣ ܒܣܦܪܐ ܝܗܘܐ ܥܠܝܗܝ ܘܩܪܝܐ ܝܗܘܐ ܚܙܡܢ̈ܗ ܘܚܒܪ̈ܘܬܗ ܡܘܚܒ̈ܐ. ܩܘܪܢܠܝܘܣ ܝܗܘܐ ܚܕ ܐܢܫܐ ܓܘܪܐ، ܡܪܐ ܕܟܪ، ܡܪܐ ܕܫܘܠܛܢܐ، ضابط ܝܗܘܐ ܘܪܒ ܐܡܐ، ܘܐܝܬ ܗܘܐ ܠܗ ܟܪ ܐܘܦ ܠܐܢܫ̈ܐ ܕܒܝܬܗ ܘܚܙܡܢ̈ܗ. ܦܐ ܩܪܝܐ ܝܗܘܐ ܟܠ، ܬܝܡܘܢ ܚܙܝܬܘܢ. ܟܝܕܐ ܝܗܘܐ ܟܣܠܗ ܩܕ ܚܙܝ ܡܢܕܝ ܕܒܬ ܗܘܐ ܡܢ ܫܡܥܘܢ. ܟܕ ܒܥܒܪܐ ܝܗܘܐ ܫܡܥܘܢ ܟܐܦܐ ܠܒܝܬܐ، ܒܝܬܐ ܕܩܘܪܢܠܝܘܣ، ܬܦܩ ܠܗ ܒܝܗ ܩܘܪܢܠܝܘܣ ܘܢܦܠ ܠܗ ܘܣܓܕ ܠܗ ܩܡ ܐܩܠܬ̈ܗ. ܩܡ ܟܠ ܕܐܢܝ ܐܢܫ̈ܐ ܚܙܡܢ̈ܗ ܘܚܒܪ̈ܘܬܗ. ܗܘ ضابط ܪܗܘܡܢܝ. ܢܦܠ ܠܗ ܣܓܕ ܠܗ ܩܡ ܐܩܠܬ̈ܐ ܕܚܕ ܝܗܘܕܝܐ ܦܫܝܛܐ. ܚܕ ܡܢܕܝ غير مقبول، لا ممكن ܐܢܫܐ ܗܡܢ ܗܘܐ ܠܗ ܒܗܘ ܙܒܢܐ. ضابط ܪ̈ܗܘܡܢܝܐ ܥܡ ܚܕ ܝܗܘܕܝܐ. ܗܝܡܢܘܬܐ ܕܟܘܪܢܝܠܝܘܣ. ܟܘܪܢܝܠܝܘܣ ܥܒܕ ܠܗ ܚܕ تضحية ܓܘܪܬܐ. ܟܘܪܢܝܠܝܘܣ ܡܚܐ ܠܗ، ܬܠܚ ܠܗ ܚܕܟܡܐ ܐܣܛܘܠ̈ܐ ܕܝܗܘܐ ܟܠܝܐ، ܩܡ ܟܠܐ ܠܗܘܢ ܩܡ ܪܒܐ ܡܢ ܪ̈ܗܘܡܝܐ ܘܡܢ ܝܗܘܕܝ̈ܐ ܕܠܐ ܫܒܩ ܠܗܘܢ ܩܕ ܦܝܫܝ ܡܫܝܚܝ̈ܐ، ܩܕ ܩܒܠܝ ܗܘܘ ܝܫܘܥ. ܡܢ ܪܡܘܬܐ ܘܡܢ عز وافتخار وفخر ܕܐܝܬ ܗܘܐ ܥܡ ܓܢܗ ܘܠܚܡܐ. ܐܝܢܐ وعادات وتقاليد وقوانين وأنظمة ܟܠ ܡܚܝܐ ܠܗ ܟܘܪܢܝܠܝܘܣ ܣܒܒ ܗܝܡܢܘܬܗ ܡܢ ܥܒܕ ܠܗ ܐܗܐ تضحية ܓܘܪܬܐ ܘrisk ܓܘܪܐ. ܘܢܦܠ ܠܗ ܣܓܕ ܠܗ ܩܡ ܐܢ ܟܠ ܐܢܫ̈ܐ، ܩܡ ܐܩܠܬ̈ܐ ܕܫܡܥܘܢ ܟܐܦܐ. ܐܝܢܐ ܫܡܥܘܢ ܟܐܦܐ ܡܘܩܡ ܠܗ ܘܐܡܝܪܗ ܐܠܗ: ܩܘ، ܒܪܢܫܐ، ܐܢܐ ܒܪܢܫܐ ܡܪܕܝܘܟ. احنا بالهوا سوا. ܩܘ ܝܐܒܐ، ܩܘ ܡܘ ܒܙܕܥܐ ܥܠܝ؟ ܐܡܪ ܦܠܢ ܐܠܗܐ. ܐܢܐ ܕܐܟܝ ܒܪܢܫܐ ܡܪܕܝܘܟ؟ ܠܐ، ܫܡܥܘܢ ܟܐܦܐ ܪܘܚ ܩܘܕܫܐ ܓܘܪܐ ܫܠܝܚܐ ܝܗܘܐ. ܠܐ، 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 ܫܡܥܘܢ ܠܐ ܫܚܫܝ ܗܘܐ ܠܗ ܗܝܟ. ܐܢܐ ܕܐܟܝ ܒܪܢܫܐ ܡܪܕܝܘܟ؟ ܩܘ. ܐܗܐ درس ܩܬܢ ܓܘܪܐ. ܐܚܢܢ ܚܕ ܗܝܟ ܡܢܕܝ ܠܐ ܝܠܗ ܢܝܚܐ، ܚܫܒ ܐܢܐ ܓܪܓ ܟܠ ܕܝܢ ܩܬܝ ܒܪܟܝ ܒܪܟܘܬܝ ܢܫܩܝ ܐܝܕܝ. ܘܚܫܒܝ ܗܐ ܡܘܕܝ ܗܝܡܢܘܬܐ ܐܝܬܠܗܘܢ ܐܢܫ̈ܐ ܕܡܕܢܚܐ، ܐܝܡܢ ܕܚܙܝ ܟܐܬܝ ܒܪܟܝ ܒܪܟܘ ܢܫܩܝ. ܐܝܐ ܗܝܡܢܘܬܐ. ܐܝܐ ܠܐ ܝܠܗ ܫܘ ܡܠܟܐ ܕܡܓܪܒ لازم ܟܐܦܝ ܡܠܟܐ ܕܡܓܪܒ. ܡܝܟܐ ܠܝܟܐ ܙܐ ܒܫ ܒܪܟܟܐ ܐܢ ܗܠ ܡܛܝܐ ܣܘܓܝܐ. ܐܓܐ ܕܩܘܪܕܝܐ ܩܡ. بالضبط، ܐܓܐ ܕܩܘܪܕܝܐ. ܘܐܝܡܢ ܕܥܒܪܝ ܗܘܘ ܓܘ ܕܝܘܢ ܕܝܗ، ܙܠ ܗܘܐ ܢܫܩܝ ܗܘܘ ܠܗ، ܐܙܒܢܝ ܚܪܬܐ ܕܥܪܝ ܗܘܘ ܓܪܓ ܕܥܪܝ ܗܘܘ ܗܕܟܐ، ܠܐ ܗܘܝܐ ܚܨܝ ܗܘܘ. ܐܓܐ ܝܠܗ، ܐܙ ܒܪܟܠܗ، ܒܪܟܠܗ، ܐܙܝ ܗܘܝ ܗܕܟܐ. ܗܕܟܐ. ܐܢܐ ܚܙܝ. ܘܗܡܙܡܝ ܠܗ. ܩܘ، ܐܡܝܪܗ ܐܘܦ ܐܢܐ ܒܪܢܫܐ. ܘܗܘ ܟܘܪܢܝܠܝܘܣ ܗܘܡܙܡ ܠܗ ܥܡܗ، ܥܒܝܪܗ ܫܡܥܘܢ ܟܐܦܐ ܠܒܝܬܐ ܘܚܙܐ ܠܗ ܪܒܐ ܐܢܫ̈ܐ ܓܡܝܥܐ ܬܡܐ. ܘܐܡܝܪܗ ܐܠܝܗܝ، ܫܘܪܐ ܠܗ ܫܡܥܘܢ ܚܕ ܪܫܐ. ܚܕ ܪܫܐ ܫܡܥܘܢ ܥܒܝܪܗ ܓܘ موضوع. ܐܚܬܘܢ ܝܕܥܝܬܘܢ ܕܠܝܬ ܦܣܣܐ ܠܚܕ ܝܗܘܕܝܐ ܕܐܙܠ ܟܣ ܚܕ ܢܘܟܪܝܐ. ܗܘ ܫܡܥܘܢ ܡܚܐ ܠܗ ܚܕܟܡܐ ܩܢܘܢ̈ܐ ܫܡܛ ܠܗ ܘܪܝܙܐ. ܠܝܬ ܗܘܐ ܒܕܣܬܘܪ ܚܕ ܝܗܘܕܝܐ ܥܒܪ ܓܘ ܒܝܬܐ ܕܚܕ ܠܐ ܝܗܘܕܝܐ. ܐܡܝܪܗ ܩܬܝ صراحة ܡܢ ܩܕܡ ܬܡܪ ܙܐ. ܝܢ ܥܒܕ ܫܘܬܦܘܬܐ ܥܡܗ، ܝܢ ܫܪܝܟܘܬܐ ܝܬܒ ܫܪܟ ܥܡܗ ܓܘ ܐܟܠܬܐ ܘܟܠ ܡܢܕܝ. ܐܝܢܐ ܐܠܗܐ ܡܘܚܙܐ ܠܗ ܐܠܝ ܕܠܐ ܩܪܢ ܐܢܫܐ ܠܐ ܕܟܝܐ ܘܟܦܐ. ܗܘ ܚܙܘܐ ܕܚܙܐ ܠܗ ܫܡܥܘܢ، ܦܘܪܡܝ ܠܗ ܫܡܥܘܢ، ܩܕ ܠܐ ܗܘܐ ܡܣܠܬܐ ܐܚܟܝ ܒܣܪܐ ܚܝܘܢ̈ܐ. بالضبط ܠܝܬܢ ܐܘܦ ܚܝܘܢ̈ܐ، ܗܝܟ ܚܕ ܚܝܘܢ ܠܐ ܕܟܝܐ. ܐܝܢܐ ܟܠ ܐܢܫܐ، ܟܡܐ ܒܘܫ ܙܘܕܐ ܡܢ ܐܢܫܐ، ܠܐ ܗܘܐ ܩܪܚ ܠܗ ܟܦܐ. ܠܝܬ، ܣܒܒ ܝܗܘܕܝ̈ܐ ܚܫܒܝ ܐܚܟܝ ܐܢܝ ܝܢܐ ܕܟܝ̈ܐ، ܘܟܠ ܒܢܝ̈ܢܫܐ ܕܡܠܬ ܐܚܪܢܐ، ܐܢܝ ܟܦܢ̈ܐ ܝܢܐ. ܐܝܟ ܡܫܠܡܢ̈ܐ ܪܒܐ ܡܢܝܗܝ ܚܫܒܝ ܗܕܟܐ ܩܐ ܟܪ̈ܣܛܝܢܐ. غير مطهرين، ܗܕܘܠܐ نجس، ܢܓܣܝܢ. ܘܠܐ ܫܩܠܝ ܗܘܘ ܚܕ ܥܕܢܐ، ܡܫܠܡܢ̈ܐ ܠܐ ܩܝܬ ܗܘܐ، ܩܝܬ ܗܘܐ ܚܕ ܟܪܣܛܝܢܐ ܐܡܪܗ ܗܘ ܢܒܝܫܐ ܕܝܗ ܢܦܠ ܠܗ، ܩܘܪܕܝܐ ܐܡܪܝ ܡܫܢ ܩܘܪܕܝܐ. ܝܥܢܝ ܨܠܘܬܗ ܢܦܠ ܠܗ، ܝܥܢܝ طهور ܕܝܗ، ܝܥܢܝ ܡܘ ܐܡܪܝ ܠܗ، وضوء ܕܝܗ ܢܦܠ ܠܗ. ܠܐ ܡܨܐ ܓܪܓ ܐܙܠ ܡܢܕܪ ܚܠܠ ܩܕ ܡܨܐ. ܐܘܦ ܐܗܠ ܟܒܐ ܫܬܚܐ ܪܒܝ. ܐܗܠ ܟܒܐ ܓܘ ܐܝܪܢ، ܓܘ ܥܝܪܩ، ܓܘ ܟܠ ܟܣ. ܘܟܒܐ ܪܒܐ. ܦܚܫܒܝ ܗܘܘ ܓܢܝܗܝ، ܐܝ ܟܠ ܝܗܘܕܝ̈ܐ ܬܫܩܝ. ܐܘܟܝ. ܐܝܢܐ ܐܠܗܐ ܡܘܚܙܐ ܠܗ ܐܠܝ ܕܠܐ ܩܪܢ ܐܢܫܐ ܠܐ ܕܟܝܐ. ܒܘܬ ܐܗܐ ܕܠܐ ܡܟܠܝܬܐ ܐܬܐ ܠܝ ܐܝܡܢ ܫܘܕܪܘܟܘܢ ܒܬܪܝ. ܒܥܝܢ ܒܩܪܢܘܟܘܢ، ܩܡܘܕܝ ܫܘܕܪܘܟܘܢ ܒܬܪܝ؟ ܐܚܬܘܢ ܒܥܝܢ ܠܘܟܘܢ ܫܡܥ. ܝܕܥܝ ܫܡܥܝ ܡܢ ܪܓܘܬܐ. ܓܘܘܒ ܠܗ ܟܘܪܢܝܠܝܘܣ ܐܡܝܪܗ: ܐܪܒܥܐ ܝܘܡܢ̈ܐ ܡܢ ܩܕܡ ܐܕܝܐ، ܨܠܘܝܐ ܝܘܢ ܗܘܐ ܓܘ ܒܝܬܝ ܒܐܗܐ ܥܕܢܐ، ܐܝܟ ܣܥܬ 3 ܡܢ ܒܬܪ ܟܘܬܪܐ. ܗܐ ܟܠܐ ܠܗ ܩܡܝ ܚܕ ܐܢܫܐ ܒܠܒܫܬܐ ܡܒܪܩܢܬܐ ܘܐܡܝܪܗ ܐܠܝ: ܟܘܪܢܝܠܝܘܣ، ܦܝܫ ܠܗ ܫܡܝܥܬܐ ܨܠܘܬܘܟ ܘܩܘܪܒܢܘܟ ܣܩ ܠܗ ܕܟܪܐ ܩܡ ܐܠܗܐ. ܫܕܪ ܠܝܘܦܐ ܘܡܝܬܝ ܠܫܡܥܘܢ ܕܦܝܫܐ ܝܠܗ ܩܪܝܐ ܟܐܦܐ، ܫܪܝܐ ܝܠܗ ܓܘ ܒܝܬܐ ܕܕܒܚ ܫܡܗ ܫܡܥܘܢ ܥܠ ܡܪܙܐ ܕܝܡܐ. ܐܢܐ ܒܓܠܕܘܬܐ ܫܘܕܪܝ ܒܬܪܘܟ ܘܐܢܬ ܨܦܝܝ ܥܒܕ ܠܘܟ ܕܐܬܐ ܠܘܟ. ܘܐܚܢܢ ܐܕܝܐ ܟܠܢ ܩܡ ܐܠܗܐ ܝܘܚ، ܕܫܡܥܚ ܟܠ ܡܢܕܝ ܕܦܩܝܕ ܠܗ ܐܠܘܟ ܡܪܝܐ ܕܗܡܙܡܬ ܐܠܢ. ܚܙܐ ܠܗ ܦܬܝܚܘܬܗ، ܚܐܨܪܘܬܗ. ܡܫܝܚܐ ܒܐܡܪܐ ܝܠܗ ܐܢܐ ܟܠܝܐ ܬܩܬܘܩܐ، ܕܦܬܚ ܩܬܝ ܬܪܥܐ ܒܬ ܫܪܢ. ܦܐ ܟܘܪܢܠܝܘܣ ܦܬܚ ܠܗ ܬܪܥܐ. ܐܡܝܪܗ، ܒܥܝܚ ܡܪܝܐ ܗܡܙܡܬ ܐܠܢ. ܗܝܓܗ ܫܘܪܐ ܠܗ ܫܡܥܘܢ ܟܐܦܐ ܠܗܡܙܘܡܐ، ܐܡܝܪܗ ܒܫܪܝܪܘܬܐ ܐܕܝܐ ܒܝܕܥܝܐ ܝܘܢ ܕܐܠܗܐ ܠܐ ܝܠܗ ܚܙܝܢܐ ܕܦܬܘܬ̈ܐ، ܐܠܗܐ ܠܐ ܥܒܕ discriminating ܒܝܢ ܝܗܘܕܝܐ ܘܠܐ ܝܗܘܕܝܐ، ܐܝܟ ܕܥܒܕܝ ܗܘܘ ܓܘܪ̈ܢܐ ܕܟܗܢ̈ܐ ܕܝܗܘܕܝ̈ܐ. ܐܠܗܐ ܠܐ ܝܠܗ racist، ܐܚܟܝ ܩܐ ܝܗܘܕܝ̈ܐ، ܩܐ ܐܚܪ̈ܢܐ ܠܐ. ܐܝܐ ܝܠܗ ܡܥܢܝܐ ܠܐ ܝܠܗ ܚܙܝܢܐ ܕܦܬܘܬ̈ܐ، ܠܐ ܐܡܪ ܐܘܐ ܡܢܝ، ܗܐ ܐܘܐ ܠܐ، ܐܘܐ ܒܪܘܢܐ ܕܡܕܝܪܐ ܕܡܢܝ ܝܠܗ، ܕܐܟܝ ܨܦܝܝ ܝܠܗ، ܐܝܢܐ ܐܘܐ ܡܢܝ، ܐܘܐ ܒܪܘܢܐ، ܐܚܢܢ ܪܒܐ ܓܪܓ ܠܐ؟ ܐܝܐ ܪܒܐ ܚܪܒܐ. ܐܝܐ ܪܒܐ ܚܪܒܐ. ܐܢܐ ܕܠܐ ܫܘܗܪܐ. ܩܨܕܐ، ܝܥܢܝ ܡܢ ܬܝܒܐ ܓܘ office ܕܝܝ، ܓܘ ܕܘܗ، ܝܥܢܝ ܐܘܪܝ ܗܘܐ ܚܕ ܐܢܫܐ ܦܫܝܛܐ ܩܝܡܢ ܗܘܐ ܩܡܗ. ܫܡܫܐ ܝܠܗ، ܚܫܒ ܒܩܝܡܐ ܗܘ ܡܢܝ، ܐܝ ܩܡ ܕܒܩ. ܣܒܒ ܩܡ ܠܝ ܩܡ ܚܕ ܓܘܪܐ، ܒܬ ܐܡܪܝ ܩܡ ܙܕܥܝܢ ܡܢܗ، ܝܢ ܕܝܠܗ ܓܘܪܐ، ܕܝܠܗ مصلحة، ܐܝܢܐ ܩܡ ܕܒܩ ܕܘܙ. ܗܝ ܥܕܢܐ ܐܢܐ ܕܘܙ، ܐܢܐ ܗܡܙܡܢ ܕܡܪܢ ܟܡܘܠܢ، ܥܒܕܢ ܐܢܐ، ܕܒܩܢ ܩܕܪܐ ܩܐ ܟܠ ܐܢܫܐ ܕܝܠܗ ܐܢܫܐ. ܠܝܬ ܠܝ ܫܘܠܐ ܒܪܘܢܐ ܕܡܢܝ ܝܠܗ، ܡܘܕܝ ܕܪܓܐ ܐܝܬ ܠܗ، ܡܘܕܝ ܚܘܟܡܐ ܐܝܬ ܠܗ، ܡܘܕܝ منصب ܐܝܬ ܠܗ، ܡܘܕܝ ܙܘܙܐ ܐܝܬ ܠܗ، ܠܐ، ܡܘܕܝ عشيرة ܐܝܬ ܠܗ، ܐܢܐ ܠܝܬ ܠܝ ܫܘܠܐ. ܗܘ ܝܠܗ ܐܢܫܐ، ܝܠܗ ܦܝܫܐ ܝܠܗ ܒܪܝܐ ܠܨܠܡܐ ܘܕܡܝܬܐ ܕܐܠܗܐ. ܗܕܟܐ ܓܗܐ ܐܢܫܐ. Okay، ܐܠܗܐ ܠܐ ܝܠܗ ܚܙܝܢܐ ܕܦܬܘܬ̈ܐ. ܐܠܐ ܟܠܗ ܐܡܘܬ̈ܐ ܕܙܕܥܝ ܡܢܗ ܘܦܠܚܝ ܙܕܝܩܘܬܐ ܩܘܒܠܐ ܝܢܐ ܠܟܣܠܗ. ܐܗܐ ܝܠܗ ܗܡܙܡܢ ܕܐܠܗܐ، ܫܘܕܪܐ ܠܗ ܠܒܢܝ̈ ܝܣܪܝܠ، ܡܘܟܪܙ ܠܗ ܐܠܝܗܝ ܫܠܡܐ ܒܝܕ ܝܫܘܥ ܡܫܝܚܐ، ܗܘ ܕܝܠܗ ܡܪܝܐ ܥܠ ܟܠ. ܗܝ ܗܡܙܡܢ ܕܐܘܦ ܐܚܬܘܢ ܒܝܕܥܝܐ ܝܬܘܢ ܕܗܘܐ ܠܗ ܒܟܠܗ ܝܗܘܕ، ܫܘܪܐ ܠܗ ܡܢ ܓܠܝܠܐ، ܡܢ ܒܬܪ ܡܥܡܘܕܝܬܐ ܕܡܘܟܪܙ ܠܗ ܝܘܚܢܢ. ܘܕܐܟܝ ܐܠܗܐ ܡܫܚ ܠܗ ܠܝܫܘܥ ܢܨܪܝܐ ܒܝܕ ܪܘܚܐ ܕܩܘܕܫܐ ܘܒܚܝܠܐ، ܘܕܐܟܝ ܒܚܕܪܐ ܝܗܘܐ ܒܥܒܕܐ ܛܒܬܐ ܘܒܣܘܡܐ ܟܠܗ ܐܢܝ ܕܝܗܘܘ ܬܚܘܬ ܚܝܠܐ ܕܣܛܢܐ، ܣܒܒ ܐܠܗܐ ܥܡܗ ܝܗܘܐ. ܐܚܢܢ ܣܗܕ̈ܐ ܝܘܚ ܒܘܬ ܟܠ ܡܢܕܝ ܕܥܒܝܕ ܠܗ ܝܫܘܥ ܒܐܪܥܐ ܕܝܗܘܕ ܘܒܐܘܪܫܠܡ. ܐܝܢܐ ܐܢܝ ܐܚܪ̈ܢܐ ܩܛܠ ܠܗܘܢ ܐܠܗ ܒܬܠܝܬܐ ܥܠ ܩܝܣܐ، ܩܡ ܩܛܠܝ ܠܗ، ܩܡ ܬܠܝ ܠܗ ܥܠ ܩܝܣܐ، ܡܚܝ ܨܠܝܒܐ. ܐܝܢܐ ܐܠܗܐ ܡܘܩܡ ܠܗ ܐܠܗ ܒܝܘܡܐ ܕܬܠܬܐ ܘܡܘܥܒܕ ܠܗ ܕܦܐܫ ܚܙܝܐ. ܐܝܢܐ ܠܐ ܦܝܫ ܠܗ ܚܙܝܐ ܠܟܠ ܛܝܦܐ، ܫܒܘܩ ܡܢܢ ܐܚܢܢ ܩܕܡܝܬܐ، ܐܠܗܐ ܩܡ ܓܒܐ ܠܢ ܕܗܘܚ ܣܗܕ̈ܐ ܘܐܟܠ ܠܢ ܘܫܬܐ ܠܢ ܥܡܗ ܡܢ ܒܬܪ ܩܝܡܬܗ ܡܢ ܓܘ ܡܝ̈ܬܐ. ܐܚܢܢ ܣܗܕ̈ܐ ܝܘܚ، ܐܟܠ ܠܢ ܫܬܐ ܠܢ ܥܡܗ، ܘܚܙܝܐ ܠܗ ܓܢܗ ܩܬܢ ܒܬܪ ܩܡ ܡܢ ܒܝܢ ܡܝ̈ܬܐ. ܣܗܕܘܬܐ ܠܩܝܡܬܐ ܕܡܪܢ. ܘܩܡ ܦܩܕ ܠܢ ܡܟܪܙܚ ܘܝܗܒܚ ܣܗܕܘܬܐ ܠܟܠ ܛܝܦܐ، ܠܟܠ ܡܠܬ، ܗܠ ܛܝܦܐ ܐܚܟܝ. ܕܗܘ ܦܝܫ ܠܗ ܓܘܒܝܐ ܒܝܕ ܐܠܗܐ ܕܝܢܐ ܕܚܝ̈ܐ ܘܕܡܝ̈ܬܐ. ܟܠܝܗܝ ܢܒܝ̈ܐ ܝܗܒܠ ܠܗܘܢ ܣܗܕܘܬܐ ܒܘܬ ܕܝܗ، ܕܟܠ ܡܢ ܕܗܡܢ ܒܝܗ ܒܬ ܦܐܫ ܦܘܚܠܐ ܒܫܡܗ. ܟܕ ܫܡܥܘܢ ܟܐܦܐ ܗܡܙܘܡܐ ܝܗܘܐ ܐܢܝ ܗܡܙܡܢ̈ܐ، ܫܪܐ ܠܗ ܪܘܚܐ ܕܩܘܕܫܐ ܥܠ ܟܠ ܐܢܝ ܕܒܫܡܥܐ ܝܗܘܘ ܗܡܙܡܢ̈ܐ. ܫܪܐ ܠܗ ܪܘܚܐ ܕܩܘܕܫܐ. ܡܘܕܝ ܕܐܟܝ ܝܕܥ ܠܗܘܢ ܪܘܚܐ ܕܩܘܕܫܐ؟ ܐܝܬ ܗܘܐ ܢܝܫܢ̈ܐ ܚܪ̈ܝܐ، ܫܘܪܐ ܠܗܘܢ ܗܡܙܘܡܐ ܠܫܢ̈ܐ، ܫܘܪܐ ܠܗܘܢ ܐܢ ܐܢܫ̈ܐ ܥܒܕܐ ܡܢܕܝܢ̈ܐ. ܪܘܚܐ ܕܩܘܕܫܐ ܫܪܐ ܠܗ ܥܠܝܗܝ. ܘܓܒ ܠܗܘܢ ܡܗܘܡܢ̈ܐ ܓܙܝܪ̈ܐ ܝܗܘܕܝ̈ܐ ܕܝܗܘܘ ܐܬܝܐ، ܐܢܝ ܐܬܐ ܠܗܘܢ ܥܡ ܫܡܥܘܢ ܟܐܦܐ. ܐܝܡܢ ܐܬܐ ܠܗܘܢ ܡܢܗ ܚܕܟܡܐ ܓܢܬ̈ܐ ܡܢ ܝܘܦܐ، ܡܢ ܬܠܡܝ̈ܕܐ، ܬܠܡܝ̈ܕܐ ܝܥܢܝ ܥܕܢܐ ܫܟܠ ܝܗܘܐ ܡܢ ܝܗܘܕܝ̈ܐ. ܓܙܝܪ̈ܐ، ܓܙܝܪ̈ܐ ܘܠܐ ܓܙܝܪ̈ܐ، ܓܙܝܪ̈ܐ ܘܥܘܪ̈ܐ. ܐܝ ܬܪܝ فرق. ܓܙܝܪܐ ܝܠܗ مطهر، ܥܒܝܕܐ سنة، طبعا ܝܗܘܕܝ̈ܐ ܐܚܟܝ ܥܒܕܝ ܗܘܘ. ܪ̈ܗܘܡܝܐ، ܝܘܢܝ̈ܐ، ܐܬܘܪ̈ܝܐ ܐܚܪ̈ܢܐ ܠܐ ܥܒܕܝ ܗܘܘ سنة، ܠܐ ܝܗܘܐ ܓܙܝܪܐ، ܥܘܪ̈ܐ ܝܗܘܐ، ܥܘܪ̈ܐ. ܝܥܢܝ مختون وغرلة، الختان والغرلة، ܠܫܢܐ ܕܥܪܒܝ. مختون ܝܠܗ ܗܘ ܕܝܠܗ ܩܛܝܥܐ ܒܣܪܗ، ܘغرلة، ܥܘܪܠܐ ܝܠܗ ܗܘ ܕܠܐ ܝܠܗ ܩܛܝܥܐ ܒܣܪܗ. Okay؟ يعني غير مطهر هذا. غير مطهر، يعني غير مطهر، يعني أنتم لا مطهرين، يعني مختون، غير مختون بوش ܕܘܙ. ܘܥܓܒ ܠܗܘܢ ܡܗܘܡܢ̈ܐ ܓܙܝܪ̈ܐ، ܝܥܢܝ ܝܗܘܕܝ̈ܐ. ܐܢܝ ܐܬܐ ܠܗܘܢ ܥܡ ܫܡܥܘܢ ܟܐܦܐ، ܐܝܡܢ ܕܚܙܐ ܠܗܘܢ ܕܡܘܗܒܬܐ ܕܪܘܚܐ ܕܩܘܕܫܐ ܦܝܫܠܗ ܫܘܦܟܬܐ ܐܘܦ ܥܠ ܐܡܘ̈ܬܐ، ܠܐ ܐܚܟܝ ܠܛܝܦܐ، ܠܥܡܐ، ܐܝܢܐ ܐܘܦ ܠܐܡܘ̈ܬܐ، ܐܘܦ ܠܕܐܢܝ ܠܐ ܝܗܘܕܝ̈ܐ، ܣܒܒ ܩܘܪܢܝܠܝܘܣ، ܟܠ ܐܢܝ ܚܙܡܢ̈ܐ ܕܝܗܘܘ ܝܬܝܒ̈ܐ ܓܘ ܕܗܘ ܒܝܬܐ ܠܐ ܝܗܘܘ ܝܗܘܕܝ̈ܐ. ܘܥܓܒ ܠܗܘܢ ܝܗܘܕܝ̈ܐ ܡܫܝܚܝ̈ܐ، ܕܐܟܝ ܪܘܚܐ ܕܩܘܕܫܐ، ܕܐܟܝ ܓܡܢ، ܘܐܠܗܐ ܡܘܕܝ ܫܘܚܠܦܐ ܡܘ ܝܠܗ؟ ܠܐ؟ ܕܐܟܝ ܟܘܝܐ ܐܠܗܐ، ܘܝܗܘܐ ܡܨܝܐ ܕܐܡܪܝ ܩܐ ܐܠܗܐ، ܠܝܬ ܠܘܟ ܚܩܘܬܐ ܡܫܪܬ ܪܘܚܐ ܕܩܘܕܫܐ. ܣܒܒ ܟܗܢ̈ܐ ܓܘܪ̈ܢܐ، ܟܗܢ̈ܐ ܕܝܢ ܒܐܡܪܐ ܝܢܐ، ܠܐ ܗܘܝܐ ܪܘܚܐ ܕܩܘܕܫܐ ܫܪܝܐ ܠܚܕ ܠܐ ܝܗܘܕܝܐ، ܠܐ؟ ܒܣ ܝܗܘܕܝ̈ܐ ܓܢܗ ܗܘܝ ܠܗܘܢ. ܐܢ ܝܕܥܝ ܗܘܘ، ܚܙܝ ܗܘܘ ܠܐܠܗܐ، ܩܒܠܝ ܗܘܘ ܩܬܗ. ܐܘܟܝ. ܦܝܫܠܗ ܫܘܦܟܬܐ ܥܠ ܐܡܘ̈ܬܐ. ܣܒܒ ܒܫܡܥܐ ܝܗܘܘ ܗܡܙܘܡܐ ܒܠܫܢ̈ܐ ܘܫܒܘܚܐ ܠܐܠܗܐ. ܡܐܝܟܐ ܝܕܥ ܠܗ ܪܘܚܐ ܕܫܪܐ ܠܗ؟ ܣܒܒ ܫܪܐ ܠܗܘܢ ܗܡܙܘܡܐ ܠܫܢ̈ܐ ܘܫܒܘܚܐ ܠܐܠܗܐ. ܟܕ ܐܢܝ ܚܡܦܐ، ܚܡܦܐ. ܠܐ ܝܗܘܕܝ̈ܐ. ܗܝܓܗ ܐܡܝܪܗ ܫܡܥܘܢ ܟܐܦܐ: ܡܨܐ ܐܢܫܐ ܡܟܠܐ ܐܢܝ ܐܢܫ̈ܐ ܕܠܐ ܦܝܫܝ ܥܡܝܕܐ ܒܡܝܐ؟ ܣܒܒ ܐܘܦ ܐܢܝ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ ܐܝܟ ܕܝܢ، ܐܝܟ ܕܝܢ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ. ܗܝܓܗ ܐܚܪܢܐ ܥܡܕܐ ܕܡܝܐ ܡܘܕ أهمية ܐܝܬܠܗ؟ ܐܢ ܐܢܝ ܪܘܚܐ ܕܩܘܕܫܐ ܫܪܐ ܠܗ ܥܠܝܗܝ ܩܕܡ ܦܝܫܝ ܥܡܝܕܐ ܒܡܝܐ. فإذن ܥܡܕܐ ܕܡܝܐ ܦܬܝܚܐ ܝܠܗ، ܐܡܝܪܗ ܩܐ ܕܐܢܝ ܐܚܪ̈ܢܐ، ܩܐ ܕܐܢܝ ܝܗܘܕܝ̈ܐ ܕܝܗܘܘ ܡܫܝܚܝ̈ܐ ܝܗܘܕܝ̈ܐ. ܝܥܢܝ ܐܘܚܢ ܚܙܐ ܠܘܟ، ܪܘܚܐ ܕܩܘܕܫܐ ܫܪܐ ܠܗ ܥܠܝܗܝ. ܐܚܪܢܐ ܐܝܬܢ، ܐܚܢܢ ܡܨܚ ܕܒܩܚ ܠܐ ܡܥܡܕܚ ܠܗ ܒܡܝܐ؟ ܣܒܒ ܥܡܕܐ ܕܡܝܐ ܝܠܗ، ܐܚܟܝ ܩܐ ܕܝܗ ܝܠܗ ܪܡܙܐ ܩܐ ܕܝܗ ܕܪܘܚܐ ܕܩܘܕܫܐ. هدف ܕܝܗ ܗܘ ܝܠܗ، ܝܠܗ ܡܠܘܐܐ ܐܚܟܝ، ܝܠܗ وسيلة. ܝܠܗ ܢܝܫܢܩܐ. ܣܒܒ ܐܘܦ ܐܢܝ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ ܐܝܟ ܕܝܢ، ܐܡܪܐ ܫܡܥܘܢ ܟܐܦܐ، ܐܝܟ ܕܝܢ. ܠܐ ܝܠܗ ܒܐܡܪܐ ܠܐ، ܠܐ، ܐܢܝ ܚܠܨ ܪܘܚܐ ܕܩܘܕܫܐ ܚܕܟܡܐ ܒܘܫ ܙܥܘܪܐ ܝܠܗ ܕܝܗ. ܐܚܢܢ ܫܠܝܚ̈ܐ ܘܐܚܢܢ ܓܘܪ̈ܐ، ܐܚܢܢ ܟܐ ܒܐܝܕܢ ܫܥܪܚ ܘܝܣܪܚ ܘܚܟܡܚ، ܡܣܠܚ ܠܓܗܢܐ ܘܡܣܠܚ ܠܦܪܕܝܣܐ. ܒܐܝܕܢ. ܠܐ ܐܡܝܪܗ ܗܕܟܐ ܫܡܥܘܢ ܟܐܦܐ. ܡܨܝ ܗܘܐ ܐܡܪ ܗܘܐ ܠܐ؟ ܐܢܐ ܒܠܟܐ ܚܕ ܐܚܪܢܐ ܡܢ ܕܐܢܝ ܝܕܥܚ، ܫܘܪܝ ܐܡܪܚ. ܗܝܓܗ ܦܩܝܕ ܠܗ ܕܦܝܫܝ ܥܡܝܕܐ ܒܫܡܐ ܕܝܫܘܥ ܡܫܝܚܐ، ܘܛܠܒ ܠܗܘܢ ܡܢܗ ܕܦܐܫ ܠܟܣܠܗ ܚܕܟܡܐ. ܪܒܐ ܨܦܝܝ، ܐܙܠܚ ܠܩܕܡܐ ܒܕܐܗܐ ܡܡܪܐ ܣܗܡܐ ܕܬܪܝ ܕܝܗ. ܦܪܩ ܗܘܐ ܠܢ ܡܢ ܩܦܠܐܘܢ ܕ10، ܒܫܪܚ ܩܦܠܐܘܢ ܕ11. ܩܦܠܐܘܢ ܕ11 ܓܘܗ ܒܚܙܚ ܬܪܝ ܡܢܕܝܢ̈ܐ ܩܘܡܝܬ̈ܐ. ܫܡܥܘܢ ܟܐܦܐ ܓܘ ܐܘܪܫܠܡ، ܘܚܪܬܐ ܥܕܬܐ ܓܘ ܐܢܛܝܘܟ. ܒܐܡܪܐ ܝܠܗ ܗܕܟܐ: ܫܡܥ ܠܗܘܢ ܫܠܝܚ̈ܐ ܘܐܚܘܢܘ̈ܬܐ ܕܓܘ ܝܗܘܕ، ܕܐܘܦ ܐܡܘ̈ܬܐ ܩܘܒܠ ܠܗܘܢ ܗܡܙܡܢ ܕܐܠܗܐ. ܓܘ ܝܗܘܕ ܝܠܗ ܐܘܪܫܠܡ ܘܐܝ منطقة ܕܝܗ ܝܗܘܕ ܝܠܗ. ܩܐ ܫܡܥ ܠܗܘܢ ܬܡܐ ܐܢܝ ܓܙܝܪ̈ܐ ܐܘ ܐܚܘܢܘ̈ܬܐ ܓܘ ܝܗܘܕ، ܟܪ̈ܣܛܝܢܐ ܩܕܡܐ، ܩܕ ܐܘܦ ܐܡܘ̈ܬܐ ܠܐ ܝܗܘܕܝ̈ܐ ܩܘܒܠ ܠܗܘܢ ܗܡܙܡܢ ܕܐܠܗܐ. ܐܝܡܢ ܕܣܠܩ ܠܗ ܫܡܥܘܢ ܟܐܦܐ ܠܐܘܪܫܠܡ، ܕܪܫ ܠܗܘܢ ܥܡܗ ܡܗܘܡܢ̈ܐ ܓܙܝܪ̈ܐ، ܡܢܕܪܫ ܡܗܘܡܢ̈ܐ ܓܙܝܪ̈ܐ، ܟܪ̈ܣܛܝܢܐ ܝܗܘܕܝ̈ܐ، ܕܪܫ ܠܗܘܢ ܥܡ ܫܡܥܘܢ: ܕܐܟܝ ܗܘܝܐ ܐܢܬ ܡܚܫ ܠܘܟ ܡܘܥܡܕ ܠܘܟ ܘܗܡܙܡܢ ܕܐܠܗܐ ܝܗܒܐ ܠܘܟ ܩܐ ܕܐܢܝ ܟܦܠ̈ܐ ܛܡܥ̈ܐ، ܠܐ ܓܙܝܪ̈ܐ، ܠܐ ܝܗܘܕܝ̈ܐ؟ ܒܐܡܪܐ: ܥܒܪ ܠܘܟ ܠܟܣ ܐܢܫ̈ܐ ܥܘܪ̈ܠܐ ܘܐܟܠ ܠܘܟ ܥܡܝܗܝ. ܥܘܪ̈ܠܐ، ܠܐ ܓܙܝܪ̈ܐ ܝܥܢܝ. ܥܘܪ̈ܠܐ. ܐܡܪܐ ܕܐܟܝ ܥܒܕ ܠܘܟ ܗܕܟܐ ܐܢܬ؟ ܝܥܢܝ ܫܘܪܝ ܠܗܘܢ عتاب ܗܘܐ ܠܗ، ܝܥܢܝ ܡܢܚܘܣܐ ܩܐ ܫܡܥܘܢ ܟܐܦܐ. ܫܘܪܐ ܠܗ ܫܡܥܘܢ ܟܐܦܐ ܗܩܘܝܐ ܐܠܝܗܝ ܪܙܢܐܝܬ، systematisk، ܟܠ ܡܢܕܝ ܕܗܘܐ ܠܗ ܒܐܡܪܐ: ܐܢܐ ܨܠܘܝܐ ܝܘܢ ܗܘܐ ܓܘ ܡܕܝܢܬܐ ܕܝܘܦܐ ܘܢܦܠ ܠܗ ܥܠܝ ܒܝܘܫܘܬܐ ܘܟܠ ܐܢܝ ܡܢܕܝܢ̈ܐ ܕܗܘܐ ܠܗܘܢ ܥܠܗ، ܕܐܟܝ ܚܙܐ ܠܗ ܚܙܘܐ ܘܕܐܟܝ ܡܠܐܟܐ ܐܡܝܪܗ ܩܬܗ، ܕܐܟܝ ܚܙܐ ܠܗ ܗܘ ܟܕܪܐ ܕܨܠܐ ܠܗ ܓܘ ܚܝܘܢ̈ܐ ܛܡܐ ܘܚܪܬܐ ܕܐܟܝ ܐܬܐ ܠܗܘܢ ܐܢ ܐܢܫ̈ܐ ܕܝܗܘܘ ܡܢ ܟܠ ܗܘܩܝܐ ܕܐܬܐ. ܠܐ ܠܙܡ ܩܪܚ ܠܗ ܟܠܗ. ܘܗܐ، ܕܐܟܝ ܚܫ ܠܗ ܚܪܬܐ ܬܡܐ، ܘܚܪܬܐ ܓܘ ܩܦܠܐܘܢ ܓܪܓܐ ܕ15 ܐܡܪ: ܟܕ ܫܘܪܐ ܠܝ ܠܗܡܙܘܡܐ ܫܡܥܘܢ، ܚܪܬܐ ܐܡܪ ܩܬܗ ܟܠ ܒܪ ܫܘܪܐ ܠܗ ܗܡܙܘܡܐ ܥܡܗ، ܟܕ ܫܘܪܐ ܠܗ ܗܡܙܘܡܐ، ܨܠܐ ܠܗ ܪܘܚܐ ܕܩܘܕܫܐ ܥܠܝܗܝ، ܐܝܟ ܕܨܠܐ ܠܗ ܥܠܢ ܒܫܘܪܝܐ. ܐܡܪܗ ܩܬܗ ܐܢܐ ܝܥܢܝ ܠܐ ܝܠܗ ܓܢܗܝ ܐܢܐ. ܕܐܡܪܬ ܐܢܐ ܚܫ ܠܝ ܥܒܕ ܠܝ ܩܬܗ. ܐܢܐ ܗܕܟܐ ܐܬܐ ܠܗ ܚܙܘܐ ܚܙܐ ܠܝ ܘܐܬܐ ܠܗ ܒܬܪܝ ܘܚܫ ܠܝ ܘܐܢܐ ܗܡܙܘܡܐ ܐܢܐ ܡܢܕܝܢ̈ܐ، ܪܘܚܐ ܕܩܘܕܫܐ ܫܠܐ ܠܗ ܥܠܝܗܝ. ܐܝܓܗ ܐܚܬܘܢ ܡܘ ܝܬܘܢ، ܡܘ ܕܒܩܝܬܘܢ ܠܗ ܡܢ ܗܢܐ ܡܢ ܕܐܘܪܝ، ܗܡܙܡܢ ܕܐܠܗܐ ܗܘܝܐ ܐܣܠܗ. ܪܘܚܐ ܕܩܘܕܫܐ ܐܠܗܐ ܓܢܗ ܫܘܕܪܗ ܪܘܚܐ ܕܩܘܕܫܐ ܥܠܝܗܝ. ܐܝܓܗ ܕܟܪܝ ܗܡܙܡܢ̈ܐ ܕܡܪܢ، ܒܐܡܪܐ ܝܠܗ ܫܡܥܘܢ ܟܐܦܐ، ܐܡܪܐ ܩܬܗ ܪܘܚܐ ܕܩܘܕܫܐ ܫܪܐ ܠܗ، ܐܝܡܢ ܕܪܘܚܐ ܕܩܘܕܫܐ ܫܪܐ ܠܗ ܥܠ ܕܐܢܝ ܐܢܫ̈ܐ، ܕܟܪܝ ܗܡܙܡܢ̈ܐ ܕܡܪܢ ܕܐܡܝܪܗ، ܝܘܚܢܢ ܡܘܥܡܕ ܠܗ ܒܡܝܐ، ܐܝܢܐ ܐܚܬܘܢ ܒܬ ܥܡܕܝܬܘܢ ܒܪܘܚܐ ܕܩܘܕܫܐ. ܐܢ ܗܕܟܐ ܐܠܗܐ ܝܗܒܠ ܠܗ ܐܠܝܗܝ ܗܝ ܡܘܗܒܬܐ ܕܝܗܒܠ ܠܗ ܐܠܢ ܐܝܡܢ ܕܗܘܡܢ ܠܢ ܒܡܪܢ ܝܫܘܥ ܡܫܝܚܐ، ܡܢܝ ܝܘܢ ܐܢܐ ܕܡܨܢ ܗܘܐ ܡܟܠܢ ܠܐܠܗܐ؟ ܡܘܪܘܢ ܠܝ، ܐܬܝܬܘܢ عتاب ܠܗ ܩܬܝ، ܩܕ ܐܢܐ ܚܫ ܠܝ ܬܘܪܝ ܐܟܠ ܠܝ ܘܫܬܐ ܠܝ ܘܗܡܙܡ ܠܝ ܗܡܙܡܢ ܕܐܠܗܐ ܡܛܝܐ ܠܝ ܩܐ ܥܘܪ̈ܠܐ، ܩܐ ܠܐ ܓܙܝܪ̈ܐ. ܡܪܬܘܢ ܝܠܗ ܪܘܚܐ ܕܩܘܕܫܐ ܐܠܗܐ ܫܘܕܪܗ ܩܬܝ. ܓܗ ܡܢܝ ܝܘܢ ܐܢܐ؟ ܐܢܐ ܡܨܢ ܡܟܠܢ ܠܗ؟ ܐܠܗܐ ܓܢܗ ܩܡ ܫܘܕܪܗ ܩܬܝ، ܩܡ ܩܒܠ ܠܗ. ܐܢܐ ܓܪܓ ܟܡ ܕܪܩܘܒܠ. ܡܢܝ ܝܘܢ ܐܢܐ ܕܡܨܢ ܗܘܐ ܡܟܠܢ ܠܐܠܗܐ؟ ܚܕܟܡܐ ܒܐܡܪܐ ܡܘ ܡܫܝܚܐ ܐܡܝܪܗ ܡܢܕܝ ܫܪܝܐ ܝܠܗ، ܡܢܕܝ ܕܐܣܝܪ ܐܣܝܪܐ ܝܠܗ. ܐܡܪܗ ܗܐ ܐܢܐ ܐܣܪܢ ܠܗ، ܝܠܐ ܚܙܚ ܡܪܢ ܝܫܘܥ ܡܫܝܚܐ ܐܢܬ ܐܡܪܘܟ. ܒܣ ܐܘܦ ܐܣܪܗ ܓܘ ܫܡܝܐ ܙܐ. ܐܢܐ ܩܬܝ ܫܘܠܛܢܐ ܐܝܬ ܠܝ. ܠܐ، ܐܝܢܐ ܐܡܪܢ ܡܢܝ ܝܘܢ ܐܢܐ ܕܡܨܢ ܗܘܐ ܡܟܠܢ ܠܐܠܗܐ؟ ܐܝܡܢ ܫܡܥ ܠܗܘܢ ܐܢܝ ܗܡܙܡܢ̈ܐ ܫܬܩ ܠܗܘܢ، ܠܝܬ ܠܗܘܢ ܚܕ ܓܘܘܒ ܐܚܪܢܐ، ܫܬܩ ܠܗܘܢ ܘܫܘܒܚ ܠܗܘܢ ܠܐܠܗܐ ܒܐܡܪܐ، ܗܕܟܐ ܐܠܗܐ ܥܒܕ ܠܗ ܐܘܦ ܠܐܡܘ̈ܬܐ ܕܬܘܒܝ ܘܚܝܝ. ܠܐ ܝܗܘܐ ܒܠܒܗ، ܐܝܢܐ ܗܕܟܐ ܥܒܕ ܠܗ ܐܠܗܐ ܩܕ ܐܘܦ ܐܡܘ̈ܬܐ، ܐܘܦ ܠܝܗܘܕܝ̈ܐ ܬܘܒܝ. ܟܐ ܝܠܗ ܫܘܬ ܡܪܝܐ. ܐܚܪܢܐ، ܐܚܢܢ ܕܪܒܐ ܓܗ̈ܐ ܡܢ ܒܥܝܚ ܚܕ ܡܢܕܝ ܠܐ ܝܠܗ ܒܣܡܢ، ܐܝܢܐ ܕܘܠ ܥܒܕܐ ܘܡܪܝܐ، ܫܘܒܚܐ ܠܫܡܐ ܕܐܠܗܐ ܐܚܪܢܐ. ܠܐ. ܒܝܪܘܦܐ ܕܐܬܚ ܠܗ. ܪܒܐ ܨܦܝܝ. ܐܕܝܐ ܚܙܚ ܢܘܩܙܐ ܕܬܪܝ، ܥܕܬܐ ܓܘ ܐܢܛܝܘܟ. ܒܐܡܪܐ ܝܠܗ ܓܘ ܡܢ ܓܪܓܐ 19، ܐܢܝ ܕܒܘܪܒܙ ܠܗܘܢ ܡܢ ܐܘܠܨܢܐ ܕܗܘܐ ܠܗ ܒܘܬ ܩܛܠܐ ܕܣܛܦܢܘܣ، ܕܟܘܪܘܢ، ܣܛܦܢܘܣ، ܐܡܪܝ ܩܬܘܟܘܢ، ܩܛܠܐ ܕܣܛܦܢܘܣ ܝܠܗ ܚܕ شرخ، ܝܠܗ ܚܕ حد فاصل. ܗܘ ܥܒܕ ܠܗ ܩܕ ܡܢ ܐܘܪܫܠܡ ܦܠܛܝ ܫܠܝܚ̈ܐ ܘܡܟܪܙܝ ܩܐ ܕܘܟܢ̈ܐ ܐܚܪ̈ܢܐ، ܐܝܢܐ ܗܠܐ ܓܘ ܝܗܘܕ، ܗܠܐ ܓܘ ܝܣܪܝܠ. ܗܘ ܝܠܗ. ܒܘܪܒܙ ܠܗܘܢ، ܗܘܐ ܠܗ ܚܕ ܩܛܠܐ ܓܘܪܐ، ܗܘܐ ܠܗ ܪܕܘܦܝܐ ܓܘܪܐ ܓܘ ܐܘܪܫܠܡ ܠܡܫܝܚܝ̈ܐ، ܒܘܪܒܙ ܠܗܘܢ ܬܠܡܝ̈ܕܐ، ܦܠܛ ܠܗܘܢ، ܥܪܩ ܠܗܘܢ ܡܢ ܐܘܪܫܠܡ. ܐܢܝ ܕܒܘܪܒܙ ܠܗܘܢ، ܐܝܬ ܐܢܝ ܕܒܘܪܒܙ ܠܗܘܢ، ܦܠܛ ܠܗܘܢ ܡܢ ܐܘܪܫܠܡ، ܡܢ ܕܗܘ ܐܘܠܨܢܐ ܕܗܘܐ ܠܗ، ܡܢ ܕܗܝ ܐܝܩܘܬܐ ܕܗܘܐ ܠܗ ܒܘܬ ܩܛܠܐ ܕܣܛܦܢܘܣ، ܡܛܐ ܠܗܘܢ ܗܠ ܦܘܢܝܩܐ ܘܩܘܦܪܘܣ ܘܐܢܛܝܘܟ. ܡܛܐ ܠܗܘܢ، ܐܕܝܐ ܒܚܙܚ ܠܐܟܐ ܚܙܝܐ ܝܬܘܢ، ܡܢ ܠܐܟܐ، ܡܢ ܓܘܕܝܐ، ܡܢ ܐܘܪܫܠܡ، ܣܩ ܠܗܘܢ، ܡܛܐ ܠܗܘܢ ܦܘܢܝܩܐ، ܐܝܐ ܦܢܝܣܝܐ، ܦܘܢܝܩܐ، فينيقيين ܠܐܟܐ ܝܢܐ، ܠܒܢܢ ܕܐܕܝܘܡ ܡܨܚ ܬܢܚ، ܘܚܪܬܐ ܗܠ ܐܢܛܝܘܟ ܕܘܠܗ ܐܢܛܝܘܟ. ܐܝܐ ܐܢܛܝܘܟ، ܐܢܛܟܝܐ، ܐܢܛܝܘܟ. ܡܛܐ ܠܗܘܢ ܗܠ ܐܢܛܝܘܟ، ܡܢ ܕܗܝܟܐ ܡܛܐ ܠܗܘܢ ܗܠ ܐܢܛܝܘܟ، ܬܠܡܝ̈ܕܐ ܟܪ̈ܣܛܝܢܐ. ܠܐܢܫ̈ܐ ܠܐ ܡܟܪܙܝ ܗܘܘ ܓܘ ܐܢܛܝܘܟ ܐܠܐ ܠܝܗܘܕܝ̈ܐ. ܐܚܟܝ ܩܐ ܝܗܘܕܝ̈ܐ ܡܟܪܙܝ ܗܘܘ، ܦܠܛ ܠܗܘܢ ܗܠ ܩܕܡ ܚܪܬܐ، ܚܪܬܐ ܒܬ ܐܬܝܐ ܡܟܪܙܝ ܩܐ ܐܚܪ̈ܢܐ. ܐܝܢܐ ܐܝܬ ܗܘܐ ܚܕܟܡܐ ܡܢܝܗܝ ܡܢ ܩܘܦܪܘܣ ܘܡܢ ܩܘܪܝܢܐ. ܩܘܦܪܘܣ، ܐܝܐ ܩܘܦܪܘܣ، جزيرة قبرص، ܡܢ ܩܘܪܝܢܐ، ܐܝܐ ܣܝܪܝܢ، ܫܢܬ ܠܐܟܐ، ܫܢܬ ܓܣܢܝܐ. ܣܝܪܝܢ، ܩܝܪܘܢ، ܡܚܕܐ ܐܝܬ ܗܘܐ. ܙܐ ܗܠ ܐܟܐ ܡܚܕܐ ܐܬܐ ܠܗܘܢ، ܐܬܝ ܗܘܘ ܐܢܛܝܘܟ. ܡܢ ܩܘܪܝܢܐ ܘܡܢ ܩܘܦܪܘܣ، ܐܢܝ ܙܝܠ ܠܗܘܢ ܐܢܛܝܘܟ ܘܡܘܟܪܙ ܠܗܘܢ ܠܝܘܢܝ̈ܐ ܒܘܬ ܡܪܢ ܝܫܘܥ ܡܫܝܚܐ. ܫܘܪܐ ܠܗܘܢ ܐܢܝ ܕܝܗܘܘ ܚܝܫܐ ܡܢ ܕܐܢܝ ܕܘܟܢ̈ܐ، ܟܪ̈ܣܛܝܢܐ، ܬܠܡܝ̈ܕܐ، ܝܗܘܘ ܒܘܪܒܙܐ، ܫܘܪܐ ܠܗܘܢ ܡܟܪܘܙܐ ܐܘܦ ܩܐ ܝܘܢܝ̈ܐ ܕܝܗܘܘ ܓܘ ܐܢܛܝܘܟ. ܐܢܛܝܘܟ ܝܗܘܐ ܐܘܦ ܐܝܢ ܚܕ ܩܢܛܪܘܢ ܪܒܐ ܚܝܠܢܐ ܕܡܪܕܘܬܐ ܕܝܘܢܝ̈ܐ، ܘܐܝܬ ܗܘܐ ܐܘܦ ܣܘܪܝܝܐ. ܐܝܢܐ ܒܘܫ ܙܘܕܐ ܝܗܘܐ ܩܢܛܪܘܢ ܕܝܘܢܝ̈ܐ، ܡܪܕܘܬܐ ܕܝܘܢܝ̈ܐ، ܠܫܢܐ ܝܘܢܝܐ. ܘܝܗܘܐ ܐܢ ܒܘܫ مسيطرين ܝܘܢܝ̈ܐ. ܚܪܬܐ ܢܝܚܐ ܢܝܚܐ ܦܝܫ ܠܗ ܡܫܫܐ ܡܫܝܚܝ̈ܐ ܣܘܪ̈ܝܝܐ ܙܐ. ܐܕܝܐ ܣܘܪ̈ܝܢܝܐ، ܡܪ̈ܘܢܝܐ، ܡܠܟܝ̈ܐ، ܠܡܕܡܘܕܝ، ܝܥܢܝ ܬܐ ܥܒܕܝ افتخار، ܐܚܢܢ ܝܘܚ ܡܢ ܐܢܛܝܟܝܐ، كرسي أنطاكية. ܣܒܒ ܐܢܛܝܘܟ ܝܗܘܐ ܚܕ ܩܢܛܪܘܢ ܕܝܘܢܝ̈ܐ، ܚܪܬܐ ܗܘܐ ܠܗ ܩܢܛܪܘܢ ܡܫܝܚܝܘܬܐ. ܘܒܬ ܚܙܚ ܓܗܐ ܩܕܡܝܬܐ ܬܡܐ ܬܠܡܝ̈ܕܐ ܝܢ ܩܕܝܫ̈ܐ ܕܦܝܫܝ ܗܘܘ ܩܪܝܐ ܡܫܝܚܝ̈ܐ، ܦܝܫ ܠܗܘܢ ܩܪܝܐ ܡܫܝܚܝ̈ܐ ܓܗܐ ܩܕܡܝܬܐ ܬܡܐ، ܦܝܫ ܠܗܘܢ ܩܪܝܐ ܟܪܣܛܝܢܘܣ. ܐܚܢܢ ܬܘܪܓܡܐ ܠܢ ܡܫܝܚܝ̈ܐ. ܒܠܫܢܐ ܕܝܘܢܝ̈ܐ ܦܝܫ ܠܗܘܢ ܩܪܝܐ ܟܪܣܛܝܢܘܣ، ܣܒܒ ܐܗܐ ܡܢܕܝ ܐܝܬ ܠܗܘܢ ܝܘܪܘܦܢܝ̈ܐ ܟܠ، ܝܘܢܝ̈ܐ، ܪ̈ܗܘܡܝܐ، ܥܒܕܝ ܠܗ صفة، بصفة ܫܡܐ ܕܚܕ ܐܢܫܐ ܡܬܝ ܠܗ ܚܕܟܡܐ ܐܢܫ̈ܐ ܕܝܢܐ ܩܪܒܢܐ ܐܠܗ. ܟܪܝܣܛܘܣ ܝܠܗ ܡܫܝܚܐ، ܟܪܣܛܝܢܘܣ ܝܥܢܝ ܡܫܝܚܝܐ. Okay? فܐܝܐ ܐܢܛܝܘܟ ܝܗܘܐ ܩܢܛܪܘܢ ܕܝܘܢܝ̈ܐ. Okay. ܒܐܡܪܐ ܫܘܪܐ ܠܗܘܢ ܬܡܐ ܐܘܦ ܩܐ ܝܘܢܝ̈ܐ ܡܟܪܘܙܐ. ܘܐܝܕܐ ܕܡܪܝܐ ܥܡܝܗܝ ܗܘܐ، ܠܐ ܗܘܐ ܕܪܩܘܒܠ ܐܠܗܐ. ܘܪܒܐ ܗܘܡܢ ܠܗܘܢ ܕܥܪ ܠܗܘܢ ܟܣ ܡܪܝܐ، ܐܘܦ ܠܐ ܝܗܘܕܝ̈ܐ، ܝܘܢܝ̈ܐ. ܘܡܛܐ ܠܗ ܚܒܪܐ ܒܘܬ ܐܗܐ ܠܥܕܬܐ ܕܓܘ ܐܘܪܫܠܡ. ܡܛܐ ܠܗ ܚܒܪܐ. ܐܢܝ ܒܚܝܠܐ ܒܠܝܐ ܠܗܘܢ ܕܫܡܥܘܢ ܟܐܦܐ ܕܩܘܪܢܠܝܘܣ ܓܘ ܐܢܐ. ܐܕܝܐ ܡܛܐ ܠܗ ܩܬܗ ܐܡܪܗܘܢ، ܓܘ ܐܢܛܝܘܟ ܬܐ ܝܘܢܝ̈ܐ ܙܐ ܗܘܐ ܠܗܘܢ ܟܪ̈ܣܛܝܢܐ، ܩܘܒܠ ܠܗܘܢ ܗܡܙܡܢ ܕܐܠܗܐ. ܘܫܘܕܪ ܠܗܘܢ ܒܪܢܒܐ ܠܐܢܛܝܘܟ. ܫܘܕܪ ܠܗܘܢ، ܐܝܢܐ ܩܡ ܠܗܘܢ ܫܠܝܚ̈ܐ ܒܬ ܫܘܕܪ ܠܗܘܢ، ܡܛܐ ܠܗ ܐܡܪܗܘܢ ܕܘܢܝܘܢ ܓܘ ܐܢܛܝܘܟ ܙܐ ܟܪ̈ܣܛܝܢܐ ܗܘܐ ܠܗܘܢ ܐܘܦ ܡܢ ܝܘܢܝ̈ܐ. ܬܡܐ ܗܘܐ ܠܗ ܥܕܬܐ، ܟܪ̈ܣܛܝܢܐ، جماعة. ܩܡ ܠܗܘܢ ܫܠܝܚ̈ܐ، ܫܘܕܪ ܠܗܘܢ ܩܕܡܝܬܐ، ܚܪܬܐ ܐܙܠܝ ܫܡܥܘܢ ܘܦܘܠܘܣ، ܫܘܕܪ ܠܗܘܢ ܩܕܡܝܬܐ ܒܪܢܒܐ. ܐܘܐ ܒܪܢܒܐ، ܚܒܪܬܘܢ ܝܗܘܐ ܚܕ ܡܢ ܕܐܢ ܩܕܡܝܐ تبرع ܥܒܕ ܠܗ، ܪܒܐ ܙܢܓܝܢ ܝܗܘܐ، ܡܒܝܘܢܐ ܚܕ ܐܢܫܐ مثقف ܝܗܘܐ، ܝܕܥ ܗܘܐ ܒܠܫܢܐ ܕܝܘܢܝܐ، ܒܠܫܢܐ، تبرع ܥܒܕ ܠܗ، ܗܘܐ ܠܗ ܟܪܣܛܝܢܐ ܘتبرع ܥܒܕ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ ܩܐ ܫܠܝܚ̈ܐ، ܩܐ ܕܐܢ جماعة ܩܕܡܝܬܐ، ܒܪܢܒܐ. ܘܐܘܐ ܙܐ ܚܪܬܐ ܚܙܐ ܠܢ ܓܘ ܩܦܠܐܘܢ ܕܥܒܪ، ܗܘ ܐܬܐ ܠܗ ܦܘܠܘܣ ܫܠܝܚܐ ܩܡ ܡܩܪܒ ܠܗ ܩܐ ܫܠܝܚ̈ܐ ܘܝܗܒ ܠܗ ܣܗܕܘܬܐ، ܐܡܪܗ ܠܐ، ܙܕܥ ܡܢ ܗܘ ܗܕܟܐ ܗܘܐ ܠܗ، ܗܕܟܐ ܗܘܐ ܠܗ ܒܝܗ ܕܡܫܩ ܘܠܚܘܬܡܐ ܥܡܝܕܐ ܝܠܗ ܘܦܝܫܐ ܝܠܗ ܡܢ ܬܒܥܢ̈ܐ ܕܝܫܘܥ، ܬܠܡܝ̈ܕܐ ܕܝܫܘܥ. ܐܝܡܢ ܡܛܐ ܠܗ ܬܡܐ ܒܪܢܒܐ ܘܚܙܐ ܠܗ ܡܘܕܝ ܫܦܩܬ ܕܐܠܗܐ ܒܥܒܕܐ ܝܗܘܐ، ܚܕܐ ܠܗ ܘܛܠܒ ܠܗ ܡܢܝܗܝ ܕܬܒܥܝ ܠܡܪܝܐ ܡܢ ܟܠ ܠܒܐ. ܐܝܡܢ ܡܛܐ ܠܗ ܒܪܢܒܐ ܓܘ ܐܢܛܝܘܟ ܚܙܐ ܠܗ، ܘܐ، ܕܘܢ ܐܢܫ̈ܐ ܗܡܘܢܐ ܒܝܫܘܥ ܡܫܝܚܐ، ܫܒܘܚܐ ܫܡܐ ܕܡܪܢ ܝܫܘܥ ܡܫܝܚܐ، ܗܘܝ ܡܫܝܚܝ̈ܐ ܠܚܘܬܡܐ، ܘܪܒܐ ܚܕܐ ܠܗ ܘܛܠܒ ܠܗ ܩܕ ܡܢ ܟܠ ܠܒܐ ܕܒܩܝ ܠܗ. ܣܒܒ ܕܐܢܫܐ ܛܒܐ ܝܗܘܐ ܒܪܢܒܐ، ܘܡܠܝܐ ܡܢ ܪܘܚܐ ܕܩܘܕܫܐ ܘܗܝܡܢܘܬܐ، ܘܪܒܐ ܗܘܡܢ ܠܗܘܢ ܠܡܪܢ. ܗܝܓܗ ܙܠ ܠܗ ܒܪܢܒܐ ܠܛܪܣܘܣ ܒܛܥܝܐ ܕܫܐܘܠ. ܣܒܒ ܫܐܘܠ، ܠܐ ܐܡܪܢ ܐܝܐ، ܫܐܘܠ ܐܝܡܢ ܕܡܘܥܪܩ ܠܗܘܢ ܡܢ ܐܘܪܫܠܡ، ܩܣܪܝܐ، ܒܬܪ ܩܣܪܝܐ ܐܡܪܐ ܚܫ ܠܗ ܠܛܪܣܘܣ، ܠܐ؟ ܩܪܝܐ ܠܢ ܐܝܐ، ܠܐ؟ ܚܫ ܠܗ ܠܛܪܣܘܣ. ܛܪܣܘܣ ܝܗܘܐ ܡܕܝܢܬܐ ܕܝܗ ܕܝܗܘܐ ܩܝܡܐ ܓܘܗ، ܒܪܝܐ ܓܘܗ ܘܓܪܘܣܐ ܓܘܗ. ܛܪܣܘܣ. ܛܪܣܘܣ ܕܘܠܗ ܠܐܟܐ. ܕܘܠܗ ܐܝܐ. ܐܝܐ ܛܪܣܘܣ ܝܠܗ، ܚܙܝܐ ܝܬܘܢ ܐܘ ܣܡܘܩܐ ܗܘܐ. ܛܪܣܘܣ ܝܠܗ ܓܘ جنوب ܬܘܪܟܝܐ. ܚܫ ܠܗ، ܗܝܓܗ ܐܝܡܢ ܡܛܐ ܠܗ ܒܪܢܒܐ ܠܐܢܛܝܘܟ، ܚܙܐ ܠܗ ܬܡܐ ܡܫܝܚܝ̈ܐ ܪܒܐ ܫܒܘܚܐ ܘܪܒܐ ܚܕܐ ܠܗ ܘܩܡ ܝܗܒ ܠܗ ܠܒܐ ܘܠܚܘܬܡܐ ܘܡܟܪܙ ܠܗ ܒܘܫ ܙܘܕܐ ܩܬܗ. ܚܪܬܐ ܚܫ ܠܗ ܠܛܪܣܘܣ ܒܬܪ ܦܘܠܘܣ، ܦܘܠܘܣ ܚܘܪ ܗܘܐ ܠܗ، ܗܘ ܡܘܩܪܒ ܩܐ ܫܠܝܚ̈ܐ. ܚܫ ܠܗ ܒܬܪ ܦܘܠܘܣ، ܒܬܪ ܫܐܘܠ ܡܚܠܝܬܐ. ܗܠܐ ܦܘܠܘܣ ܠܐ ܡܕܥ ܐܝܡܢ ܗܘܐ ܠܗ ܦܘܠܘܣ، ܚܨܐ. ܗܠܐ ܦܝܫܐ ܫܐܘܠ ܒܨܦܪ. ܚܕܟܡܐ ܐܚܢܢ ܚܫܘܚ ܐܡܪܚ ܐܝܡܢ ܕܡܘܡܬ ܠܗ ܚܢܢܝܐ ܫܡܗ ܩܡ ܫܚܠܦ ܠܗ، ܩܡ ܗܘܐ ܦܘܠܘܣ، ܐܝܢܐ ܠܐ ܝܠܗ ܟܬܒܐ. ܐܢܐ ܗܕܟܐ ܚܫܒܢ. ܚܕ ܐܢܫܐ ܥܬܝܪܐ ܫܡܗ ܦܘܠܘܣ، ܐܝܓܗ ܫܡܗ ܕܡܘ، ܐܝܢܐ ܠܐ ܝܗܘܐ ܕܡܘܡܬ ܠܗܘܢ ܫܡܐ ܕܥܡܕܐ ܕܝܗ ܦܘܠܘܣ ܝܗܘܐ. ܐܚܢܢ ܚܕ ܚܫܒܚ. ܦܒܪܚܫܐ ܝܠܗ ܒܛܥܝܐ ܒܬܪ ܫܐܘܠ. ܐܝܡܢ ܡܘܫܟܚ ܠܗ، ܡܘܝܐ ܠܗ ܥܡܗ ܠܐܢܛܝܘܟ. ܩܡ ܡܫܟܚ ܠܗ ܓܘ ܛܪܣܘܣ ܒܪܢܒܐ، ܩܡ ܡܝܬܐ ܠܗ ܡܢܗ ܠܐܢܛܝܘܟ. ܩܐ ܡܬܚܐ ܕܚܕܐ ܫܢܬܐ، ܒܪܢܒܐ ܘܫܐܘܠ ܟܐ ܓܡܥܝ ܗܘܘ ܥܡ ܥܕܬܐ ܘܡܠܦܝ ܗܘܘ ܡܢܝܢܐ ܓܘܪܐ ܡܢ ܐܢܫ̈ܐ. ܬܠܡܝ̈ܕܐ ܦܝܫ ܠܗܘܢ ܩܪܝܐ ܡܫܝܚܝ̈ܐ ܩܕܡܝܬܐ ܓܘ ܐܢܛܝܘܟ. ܦܒܘܬ ܕܐܗܐ ܒܪܢܒܐ ܚܫ ܠܗ ܠܛܪܣܘܣ، ܡܘܝܐ ܠܗ ܦܘܠܘܣ، ܘܚܕܐ ܫܢܬܐ ܦܝܫ ܠܗܘܢ ܡܘܕܠ ܬܡܐ ܡܟܪܘܙܐ ܘܡܠܘܦܐ ܘܠܚܘܬܡܐ، ܒܥܒܕܐ ܒܥܒܕܐ ܡܫܝܚܝ̈ܐ ܡܫܝܚܝ̈ܐ، ܘܚܪܬܐ ܓܗܐ ܩܕܡܝܬܐ ܬܠܡܝ̈ܕܐ ܦܝܫ ܠܗܘܢ ܩܪܝܐ ܡܫܝܚܝ̈ܐ ܓܘ ܐܢܛܝܘܟ. ܒܗܝ ܥܕܢܐ ܐܬܐ ܠܗܘܢ ܚܕܟܡܐ ܢܒܝ̈ܐ ܡܢ ܐܘܪܫܠܡ ܠܐܢܛܝܘܟ، ܢܒܝ̈ܐ. ܢܒܝ̈ܐ ܐܘܦ ܐܢܝ ܝܗܘܐ ܚܕܟܡܐ ܐܢܫ̈ܐ ܡܒܝܘܢܐ ܢܒܝ̈ܐ ܡܫܝܚܝ̈ܐ. ܐܝܬ ܗܘܐ ܪܘܚܐ ܕܩܘܕܫܐ ܐܝܟ ܕܐܡܪ ܦܘܠܘܣ ܫܠܝܚܐ، ܡܘܗܒܝ̈ܬܐ ܕܪܘܚܐ ܕܩܘܕܫܐ ܪܒܐ، ܠܐ ܡܨܚ ܢܟܠܚ. ܐܕܝܘܡ ܝܘܡܐ ܚܕ ܒܬ ܐܡܪ ܟܐ ܝܢܐ ܚܙܚ ܠܝܬ ܠܢ، ܠܝܬ ܠܢ ܐܕܝܘܡ ܣܒܒ ܠܝܬ ܠܢ ܣܢܝܩܘܬܐ ܗܘܐ. ܗܝܓܗ ܡܒܝܘܢܐ ܐܝܬ ܗܘܐ ܣܢܝܩܘܬܐ، ܒܪܘܚܐ ܕܩܘܕܫܐ ܡܦܠܚ ܗܘܐ ܦܨܠܐ ܦܨܠܐ ܡܢܕܝܢ̈ܐ. Okay؟ ܢܒܝ̈ܐ ܡܢ ܐܘܪܫܠܡ ܠܐܢܛܝܘܟ. ܩܝܡ ܠܗ ܚܕ ܡܢܝܗܝ ܫܡܗ ܐܓܒܘܣ، ܘܢܘܒܝ ܠܗ ܒܪܘܚܐ ܩܕ ܒܬ ܗܘܐ ܟܦܢܐ ܓܘܪܐ ܓܘ ܟܠܗ ܐܪܥܐ. ܘܐܗܐ ܟܦܢܐ ܗܘܐ ܠܗ ܒܥܕܢܐ ܕܟܠܘܕܝܘܣ ܩܝܣܪ. Claudius Caesar. ܥܕܢܐ ܕܝܗܘܐ ܩܝܣܪ ܕܪܘܡܐ ܟܠܘܕܝܘܣ. ܗܘܐ ܠܗ. ܘܬܠܡܝ̈ܕܐ ܟܠ ܚܕ ܐܝܟ ܡܨܝܬܐ ܡܘܚܫܚ ܠܗܘܢ ܫܕܪܝ ܗܝܪܬܐ ܩܐ ܐܚܘܢܘ̈ܬܐ ܕܒܚܝܐ ܝܗܘܘ ܓܘ ܝܗܘܕ. ܐܡܝܪܗ ܩܕ ܝܐ ܐܚܘܢܘ̈ܬܐ ܒܬ ܗܘܐ ܟܦܢܐ ܕܚܕ، ܐܢܐ ܕܝܘܢ ܒܚܙܝܐ ܡܪܝܐ ܐܠܗܐ ܐܢܐ، ܒܬ ܗܘܐ ܟܦܢܐ. بالفعل ܗܘܐ ܠܗ ܟܦܢܐ ܒܥܕܢܐ ܕܟܠܘܕܝܘܣ. ܦܩܡ ܠܗܘܢ ܡܢ ܕܐܗܐ ܓܡܥ ܠܗܘܢ ܙܘܙ̈ܐ، ܫܘܕܪ ܠܗܘܢ ܚܕ ܐܢܫ̈ܐ، ܐܚܘܢܘ̈ܬܐ ܡܫܝܚܝ̈ܐ ܓܘ ܐܘܪܫܠܡ، ܝܗܘܕ. ܥܒܝܕ ܠܗܘܢ ܐܗܐ ܒܫܕܪܬܐ ܕܗܝܪܬܐ ܒܝܕ ܒܪܢܒܐ ܘܫܐܘܠ ܟܣ ܚܘܪܕܩܐ. ܗܐ؟ ܐܢܝ ܙܘܙ̈ܐ ܫܘܕܪܐ ܠܗܘܢ ܥܡ ܗܝ جماعة ܕܝܗܘܐ، ܗܝ ܥܕܬܐ ܕܝܗܘܐ ܓܘ ܐܢܛܝܘܟ، ܓܡܥ ܠܗܘܢ ܙܘܙ̈ܐ ܫܘܕܪܐ ܠܗܘܢ ܩܐ ܐܚܘܢܘ̈ܬܐ ܓܘ ܐܘܪܫܠܡ ܒܐܝܕܐ ܕܒܪܢܒܐ ܘܫܐܘܠ. ܦܕܥܪ ܠܗܘܢ ܬܪܘܝܗܝ ܠܐܘܪܫܠܡ. ܐܕܝܐ ܨܚܚܐ 12 ܐܚܪܝܐ. ܬܡܐ ܡܘܕܝ ܝܠܗ ܗܘܝܐ ܓܘ ܐܘܪܫܠܡ، ܝܥܢܝ ܩܘܡܝܬܐ، ܛܒܐ ܐܢܝ ܡܪܬ ܟܐܪ. ܩܛܠܐ ܕܝܥܩܘܒ ܘܕܒܩܐ ܕܫܡܥܘܢ. ܐܡܪܐ ܒܐܗܐ ܥܕܢܐ ܗܝܪܘܕܣ ܡܠܟܐ ܕܒܝܩ ܠܗ ܠܚܕܟܡܐ ܐܢܫ̈ܐ ܡܢ ܥܕܬܐ ܠܥܒܕܐ ܒܝܫܬܐ ܐܠܝܗܝ. ܩܛܠ ܠܗ ܒܣܝܦܐ ܠܝܥܩܘܒ ܐܚܘܢܐ ܕܝܘܚܢܢ، ܐܡܢ ܫܠܝܚܐ. ܩܛܠ ܠܗ. ܘܟܕ ܚܙܐ ܠܗ ܕܐܗܐ ܫܘܠܐ ܫܦܝܪ ܠܗ ܠܝܗܘܕܝ̈ܐ، ܝܗܘܕܝ̈ܐ ܐܡܪܗ ܒܣܡܐ ܓܢܘܟ، عاشت إيدك، عاشت إيدك. ܒܣܡܐ ܓܢܘܟ ܚܝܐ ܐܝܕܘܟ، ܩܛܘܠ ܡܢ ܕܐܢܝ، ܐܢܝ ܟܦܘܪ̈ܐ ܝܢܐ، ܐܢܝ ܕܥܒܘܕܝ، ܠܐ ܝܢܐ ܒܕܒܩܐ ܣܦܝܢܘܬܐ ܕܐܒܗ̈ܬܢ ܘܠܐ ܚܠܛܐ ܡܢܕܝ. ܐܝܡܢ ܚܙܐ ܠܗ ܐܗܐ ܨܦܝܝ ܝܠܗ ܕܪܝܐ دعاية شعبية، ܩܡ ܠܗ ܡܘ ܥܒܕ ܠܗ؟ ܕܪܐ ܠܗ ܐܝܕܐ ܠܫܡܥܘܢ. ܐܡܪ ܐܘܐ ܝܠܗ ܪܫܐ، ܐܘܐ. ܐܘܐ ܡܝܢܐ، ܝܥܢܝ ܟܠ ܝܗܘܕܝ̈ܐ ܒܬ ܐܬܝ ܒܬܪܝ. ܐܘܐ ܝܠܗ ܙܩܐ. ܟܕ ܚܙܐ ܠܗ ܕܐܗܐ ܫܘܠܐ ܫܦܝܪ ܠܗ ܠܝܗܘܕܝ̈ܐ، ܕܒܝܩ ܠܗ ܐܘܦ ܠܫܡܥܘܢ ܟܐܦܐ. ܐܗܐ ܗܘܐ ܠܗ ܒܝܘܡܢ̈ܐ ܕܦܛܝܪ̈ܐ. ܐܝܢܐ ܗܝ ܥܕܢܐ ܝܘܡܢ̈ܐ ܕܦܛܝܪ̈ܐ، ܝܥܢܝ ܝܘܡܢ̈ܐ ܕܦܨܚܐ، ܫܒܥܐ ܝܘܡܢ̈ܐ ܓܘܗ ܝܗܘܕܝ̈ܐ ܟܐ ܥܒܕܝ ܗܘܘ ܥܐܕܐ ܕܦܨܚܐ ܘܝܗܘܐ ممنوع ܓܘܗ ܩܛܠܝ ܗܘܘ ܐܢܫ̈ܐ ܘܥܒܕܝ ܗܘܘ ܐܢܝ ܟܠ ܡܢܕܝ ܓܘܗ ܗܘܐ ܫܠܝܐ ܘܟܠܝܐ ܓܘ ܕܐܢܝ ܝܘܡܢ̈ܐ. ܦܛܝܪ̈ܐ ܩܪܝ ܗܘܘ ܣܒܒ ܓܘ ܕܐܢܝ ܝܘܡܢ̈ܐ ܐܟܠܝ ܗܘܘ ܠܚܡܐ ܦܛܝܪܐ، ܠܚܡܝܐ. ܩܕ ܚܪ ܕܗܘ ܝܘܡܐ ܕܦܠܛ ܠܗܘܢ ܡܢ ܡܨܪܝܢ ܓܠܓܠ ܓܘ ܦܝܪܘܢ ܠܚܡܐ ܕܠܚܡܝܐ ܐܟܠ ܠܗܘܢ. Okay. ܦܝܘܡܢ̈ܐ ܕܦܛܝܪ̈ܐ ܝܗܘܐ. ܕܪܐ ܠܗ ܐܠܗ ܓܘ ܒܝܬ ܐܣܝܪ̈ܐ ܘܣܘܦܝ ܠܗ ܠܐܪܒܥܐ ܣܝܥܬ̈ܐ. ܘܝ، ܘܝ، ܘܝ. ܐܪܒܥܐ فرق ܡܢ ܗܢܐ، ܡܢ حراس. ܟܠ ܡܢܝܗܝ ܐܪܒܥܐ ܢܛܘܪ̈ܐ. ܐܪܒܥܐ، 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 ܝܥܢܝ 16 ܓܢܐ. ܕܢܛܪܝ ܗܘܘ. ܒܥܐ ܠܗ ܩܕ ܡܢ ܒܬܪ ܥܐܕܐ ܕܦܨܚܐ ܣܦܝ ܗܘܐ ܠܗ ܠܝܗܘܕܝ̈ܐ ܩܕ ܩܛܠܝ ܠܗ. ܩܕ ܗܘܝ شعبية ܡܚܙܝ، ܨܦܝܝ ܩܬܘܢ ܕܘܠܢ ܕܫܡܢܘܟܘܢ ܝܢܐ. ܐܝܢܐ ܟܕ ܫܡܥܘܢ ܟܐܦܐ ܓܘ ܒܝܬ ܐܣܝܪ̈ܐ ܝܗܘܐ، ܥܕܬܐ ܒܚܡܝܡܘܬܐ ܨܠܘܝܐ ܝܗܘܐ ܠܐܠܗܐ ܒܘܬ ܕܝܗ. ܩܡ ܕܒܩ ܠܗ ܐܕܝܐ ܠܐܟܐ. ܨܠܘܝܐ ܝܗܘܐ ܥܕܬܐ، ܝܥܢܝ ܟܪ̈ܣܛܝܢܐ ܓܘ ܐܘܪܫܠܡ ܨܠܘܝܐ ܝܗܘܐ ܒܘܬ ܕܝܗ. ܗܘ ܠܝܠܐ ܡܢ ܩܕܡ ܕܗܝܪܘܕܣ ܡܝܬܐ ܗܘܐ ܠܗ، ܗܘ ܝܘܡܐ ܐܚܪܝܐ ܕܩܘܕܡܐ ܦܪܩܐ ܝܗܘܐ ܦܨܚܐ، ܡܝܬܐ ܗܘܐ ܠܗ، حكم ܥܒܝܕ ܘܝܗܒܠ ܗܘܐ ܩܐ ܝܗܘܕܝ̈ܐ. ܒܗܘ ܠܝܠܐ ܡܢ ܩܕܡ ܕܗܝܪܘܕܣ ܡܝܬܐ ܗܘܐ ܠܗ ܠܕܝܘܢ ܒܣܦܪܐ ܩܕܡܬܐ، ܫܡܥܘܢ ܟܐܦܐ ܕܡܝܟܐ ܝܗܘܐ ܒܝܠ ܬܪܝ ܕܚܫ̈ܐ، ܬܪܝ جندية، ܘܐܣܝܪܐ ܒܬܪܝ ܫܫܠܝܬ̈ܐ، ܐܣܝܪܐ ܗܘܐ. ܘܢܛܘܪ̈ܐ ܩܡ ܬܪܥܐ ܒܢܛܪܐ ܒܝܬ ܐܣܝܪ̈ܐ. ܘܗܐ ܡܠܐܟܐ ܕܡܪܝܐ ܦܝܫ ܠܗ ܚܙܝܐ ܐܠܗ، ܘܒܗܪܐ ܠܘܓܠܓ ܠܗ ܓܘ ܒܝܬ ܐܣܝܪ̈ܐ، ܘܕܩܪܗ ܒܕܦܢܐ ܕܫܡܥܘܢ ܟܐܦܐ ܘܡܘܪܥܫ ܠܗ ܘܐܡܝܪܗ ܐܠܗ: ܩܘ ܬܐ. ܘܢܦܠ ܠܗܘܢ ܫܫܠܝܬ̈ܐ، ܫܪܝ ܠܗܘܢ ܫܫܠܝܬ̈ܐ ܡܢ ܓܢܝܗܝ ܒܝܬ، ܐܢܐ ܕܚܫ̈ܐ ܕܡܝܟ̈ܐ ܝܢܐ. ܐܡܝܪܗ ܐܠܗ ܡܠܐܟܐ: ܣܘܪ ܚܨܘܟ ܘܠܒܘܫ ܨܘܠܘܟ ܘܥܒܕ ܠܗ ܟܐܦܐ ܗܕܟܐ. ܐܡܝܪܗ ܐܠܗ: ܕܪܝ ܥܠܘܟ ܐܗܐ ܒܝܬܘܟ ܘܬܐ ܒܬܪܝ. ܗܐ؟ ܬܢܝ ܐܗܐ ܒܝܬܐ ܕܪܝ، ܗܠ ܐܕܝܐ ܐܦܓܢܝ̈ܐ ܐܝܬ ܠܗܘܢ ܐܚܪ̈ܢܐ. ܫܢ̈ܐ ܓܘ صعيد مصر ܟܐ ܐܝܬ ܠܗܘܢ. ܐܢ ܐܦܓܢܝ̈ܐ ܚܙܚ. ܕܪܝ ܥܠܘܟ ܐܗܐ ܒܝܬܘܟ ܘܬܐ ܒܬܪܝ. ܦܠܝܛ ܠܗ ܫܡܥܘܢ ܟܐܦܐ ܘܙܠ ܠܗ ܒܬܪܗ ܒܬܪ ܡܠܐܟܐ. ܐܝܢܐ ܠܐ ܝܗܘܐ ܒܝܕܥܝܐ ܒܫܪܝܪܘܬܐ ܡܘܕܝ ܝܗܘܐ ܒܥܒܕܐ ܡܠܐܟܐ، ܣܒܒ ܒܚܫܒܐ ܝܗܘܐ ܕܚܙܘܐ ܒܚܙܝܐ. ܟܕ ܥܒܝܪ ܠܗܘܢ ܡܢ ܢܛܘܪܐ ܩܕܡܝܐ ܘܬܪܝܢܐ، ܘܐܬܐ ܠܗܘܢ ܬܪܥܐ ܕܦܪܙܠܐ ܕܟܐ ܠܒܠ ܠܡܕܝܢܬܐ، ܦܬܚ ܠܗ ܬܪܥܐ ܡܢ ܓܢܗ، ܘܦܠܝܛ ܠܗܘܢ ܡܢܗ ܘܐܬܐ ܠܗܘܢ ܚܕ ܥܠܘܠܐ. ܬܡܐ ܡܠܐܟܐ ܩܡ ܫܒܩ، ܫܒܩ ܠܗ، ܫܒܩ ܠܗ. ܩܡ ܦܠܛ. ܗܝܓܗ ܪܥܫ ܠܗ ܬܡܐ ܫܡܥܘܢ، ܠܐ ܕܘܙ ܝܠܗ، ܠܐ ܝܠܗ ܚܘܠܡܐ. ܪܥܫ ܠܗ ܠܓܢܗ ܫܡܥܘܢ ܟܐܦܐ ܘܐܡܝܪܗ: ܐܕܝܐ ܝܕܥ ܠܝ ܒܫܪܝܪܘܬܐ ܕܡܪܝܐ ܫܘܕܪܗ ܡܠܐܟܗ ܘܩܡ ܦܨܐ ܠܝ ܡܢ ܐܝܕܐ ܕܗܝܪܘܕܣ، ܘܡܢ ܟܠ ܡܢܕܝ ܕܒܚܫܒܐ ܝܗܘܐ ܥܠܝ ܡܠܬ ܝܗܘܕܝ̈ܐ، ܛܝܦܐ ܝܗܘܕܝܐ. ܐܝܡܢ ܕܦܘܪܡܝ ܠܗ، ܐܬܐ ܠܗ ܠܒܝܬܐ، ܐܝܡܢ ܪܥܫ ܠܗ ܠܓܢܗ ܘܫܘܪܐ ܠܗ، ܕܥܪܗ ܠܗܘܫܗ، ܬܪܗ ܕܐܟܝ ܕܐܡܪܝ، ܬܪܗ ܠܓܢܗ، ܐܬܐ ܠܗ ܠܒܝܬܐ ܕܡܪܝܡ ܝܡܐ ܕܝܘܚܢܢ. ܬܪܗ ܐܡܪܝ، ܬܪܗ، ܬܪܗ ܡܢ ܕܪܗ. ܗܐ؟ ܕܥܪܗ ܠܓܢܗ، ܝܥܢܝ، ܚܣܪ ܡܢ ܐܬܘܪ̈ܝܐ ܐܡܪܝ ܬܪܗ، ܬܪܗ ܠܓܢܗ، ܬܪܗ. ܡܪܓܘܫܢܝܐ ܐܡܪܝ ܬܪܗ. ܡܢܝ؟ ܡܪܓܘܫܢܝܐ ܐܡܪܝ ܬܪܗ. ܬܪܗ ܠܓܢܗ، ܬܪܗ ܠܓܢܗ. ܝܥܢܝ، ܪܥܫ ܠܗ. ܗܝ ܥܕܢܐ ܐܬܐ ܠܗ ܠܒܝܬܐ ܕܡܪܝܡ ܝܡܐ ܕܝܘܚܢܢ. ܡܪܝܡ ܝܡܐ ܕܝܘܚܢܢ. ܫܡܐ ܡܪܩܘܣ. ܝܘܚܢܢ ܕܦܐܫ ܗܘܐ ܩܪܝܐ ܡܪܩܘܣ. ܗܘ ܡܪܩܘܣ ܟܐ ܦܐܫ ܗܘܐ ܩܪܝܐ ܐܘܦ ܝܘܚܢܢ. ܐܝܟܐ ܕܪܒܐ ܓܡܝܥܐ ܝܗܘܘ ܨܠܘܝܐ، ܪܒܐ ܓܡܝܥܐ ܝܗܘܘ ܡܢ ܬܠܡܝ̈ܕܐ ܨܠܘܝܐ. ܬܘܩܬܩ ܠܗ ܫܡܥܘܢ ܟܐܦܐ ܠܬܪܥܐ ܕܕܪܬܐ. ܦܠܝܛ ܠܗ ܚܕܐ ܒܪܬܐ ܫܡܗ ܪܘܕܐ، ܕܦܬܚܐ ܗܘܐ ܠܬܪܥܐ. ܝܕܥ ܠܗ ܩܐ ܫܡܥܘܢ ܟܐܦܐ، ܡܢ ܚܕܘܬܗ ܠܐ ܦܬܚ ܠܗ ܬܪܥܐ، ܐܠܐ ܪܚܛ ܠܗ ܓܘܗ ܘܐܡܝܪܗ: ܟܐܦܐ ܟܠܝܐ ܝܠܗ ܩܡ ܬܪܥܐ ܕܕܪܬܐ. ܐܢܝ ܓܘܘܒ ܠܗ: ܫܕܢܟ. ܐܝܢܐ ܐܝ ܒܘܫ ܩܘܝܐ ܐܡܪܐ: ܗܐ، ܫܡܥܘܢ ܟܐܦܐ ܝܠܗ. ܐܝܢܐ ܐܢܝ ܐܡܝܪܗܘܢ: ܡܠܐܟܐ ܝܠܗ، ܠܐ ܝܠܗ ܐܘ. ܘܟܐܦܐ ܗܪ ܘܝܢܐ ܬܚܬܘ ܡܣܟܢܐ ܬܪܥܐ. ܐܝ ܬܝܢ ܓܪ ܠܗ ܬܚܬ ܕܘܩܝ ܗܘܐ. ܘܟܐܦܐ ܬܚܬܘܩܝ ܗܘܐ ܠܬܪܥܐ. ܐܝܡܢ ܦܬܚ ܠܗܘܢ، ܚܙܝ ܠܗܘܢ ܬܚܬܘܩܝ، ܚܙܝ ܠܗܘܢ ܐܠܗ ܘܓܡ ܠܗܘܢ. ܘܫܫ ܠܗ ܐܝܕܗ، ܠܐ ܗܡܙܡ، ܠܐ ܗܡܙܡ. ܚܪܬܐ ܥܒܪ ܗܘܩܝ ܠܗ ܐܠܗ ܕܐܟܝ ܡܪܝܐ ܦܘܠܛ ܠܗ ܐܠܗ ܡܢ ܒܝܬ ܐܣܝܪ̈ܐ. ܗܝܓܗ ܐܡܝܪܗ ܐܠܗ: ܡܚܒܪܘܢ ܠܝܥܩܘܒ، ܐܚܘܢܐ، ܝܥܩܘܒ ܐܚܪܢܐ، ܝܥܩܘܒ ܚܕ، ܝܥܩܘܒ ܩܛܠ ܠܗ. ܪܒܐ ܬܘܐ ܝܥܩܘܒ ܫܡܗ. ܠܝܥܩܘܒ ܠܐܚܘܢܘ̈ܬܗ. ܘܦܠܛ ܠܗ، ܐܡܪܘܢ ܐܗܐ ܡܢܕܝ ܕܗܘܐ ܠܗ ܩܐ ܝܥܩܘܒ ܐܚܘܢܘ̈ܬܗ، ܘܦܠܛ ܠܗ ܘܙܠ ܠܗ ܠܚܕܐ ܕܘܟܬܐ ܐܚܪܬܐ. ܦܫܘܥ ܓܢܗ، ܠܐ ܝܕܥ ܕܘܟܬܐ ܕܘܟܬܐ ܡܢܕܪܫ. ܟܕ ܗܘܐ ܠܗ ܝܘܡܐ، ܢܦܠ ܠܗ ܫܓܘܫܝܐ ܓܘܪܐ ܓܘ ܕܚܫ̈ܐ، ܚܪܣܐ ܒܘܬ ܫܡܥܘܢ ܟܐܦܐ، ܕܡܘܕܝ ܗܘܐ ܠܗ ܐܠܗ. ܛܠܒ ܠܗ ܗܝܪܘܕܣ ܫܡܥܘܢ ܟܐܦܐ، ܐܝܢܐ ܠܐ ܡܘܫܟܚ ܠܗ. ܡܢ ܒܬܪ ܣܘܚܨܝ ܠܗ ܠܢܛܘܪ̈ܐ، ܒܕ تحقيق، مجلس تحقيق ܫܘܟܠ ܠܗ، ܒܕ تحقيق، ܩܕ ܠܗ ܕܦܝܫܝ ܩܛܝܠܐ، ܡܣܟܢܐ ܢܛܘܪ̈ܐ ܩܡ ܩܛܠܝ ܠܗ. ܘܨܠܐ ܠܗ ܫܡܥܘܢ ܡܢ ܝܗܘܕ ܠܩܣܪܝܐ ܘܦܝܫ ܠܗ ܬܡܐ. ܩܣܪܝܐ، ܚܕܟܐ ملجأ ܝܠܗ ܒܝܡ ܣܒܒ ܡܘ ܪܚܩܐ ܡܢ ܝܗܘܕܝ̈ܐ. ܝܗܘܕܝ̈ܐ ܬܡܐ ܠܝܬ ܠܗܘܢ ܚܝܠܐ ܓܘ ܩܣܪܝܐ، ܒܘܫ ܙܘܕܐ ܝܗܘܐ ܢܘܟܪܝܐ ܓܘ ܩܣܪܝܐ. ܦܝܫ ܠܗ ܦܪܩܐ ܓܘ ܩܣܪܝܐ. ܦܫܡܥܘܢ، ܘܫܡܥܘܢ ܥܪܩ ܠܗ. ܥܪܩ ܠܗ ܦܪܩ ܠܗ ܡܢ ܐܝܕܐ ܕܗܝܪܘܕܣ. ܡܢ ܗܝ ܫܡܥܘܢ ܟܐܦܐ ܩܛܝܠܐ ܪܒܐ ܚܕ ܡܢܕܝ ܐܚܪܢܐ. ܡܢ ܗܕܟ ܡܪܝ ܡܫܘ ܡܫܝܚܐ ܐܝܬ ܗܘܐ ܚܛܐ ܕܓܢܗ، ܙܝܕܢ ܬܪܝ ܓܗ̈ܐ، ܓܗܐ ܐܚܪܬܐ ܕܒܬܟܪܝܬܘܢ ܐܘܢ ܝܘܚܢܢ ܝܗܘܐ ܩܡ ܕܒܩܝ ܠܗ، ܡܢܕܪܫ ܐܬܐ ܠܗ ܡܠܐܟܐ ܩܡ ܦܠܛ. ܗܝܓܗ ܚܙܚ ܚܪܬܐ ܡܘ ܗܘܐ ܠܗ. ܡܘܬܐ ܕܗܝܪܘܕܣ. ܗܝܪܘܕܣ ܟܪܝܒܐ ܝܗܘܐ ܥܠ ܨܘܪ̈ܝܐ ܘܥܠ ܨܝܕܘܢܝ̈ܐ. ܨܘܪ ܘܨܝܕܐ. ܐܢܫ̈ܐ ܕܨܘܪ ܘܐܢܫ̈ܐ ܕܨܝܕܐ. ܟܪܝܒܐ ܝܗܘܐ. ܐܢܝ ܣܘܙܓܪܗܘܢ ܡܘܕܠܐ ܘܐܬܐ ܠܗܘܢ ܬܦܩܝ، ܒܕ اتفاق ܡܘܕܠܐ ܣܘܪܘܣ ܨܝܕܐ، ܐܢܫ̈ܐ ܕܣܘܪܘܣ ܨܝܕܐ، ܐܬܐ ܠܗܘܢ ܬܦܩܝ ܗܘܘ ܒܗܝܪܘܕܣ، ܒܡܨܥܝܘܬܐ ܕܒܠܣܛܘܣ ܪܝܓܐ ܡܗܘܡܢܐ ܕܗܝܪܘܕܣ. ܚܕ ܪܝܓܐ ܪܒܐ ܨܦܝܝ ܢܚܒ ܗܘܐ ܠܗ، ܥܒܕ ܠܗܘܢ واسطة ܟܣܠܗ، ܐܡܝܪܗܘܢ ܐܚܢܢ ܒܥܝܚ ܐܬܚ ܚܙܚ ܠܗ ܗܝܪܘܕܣ ܘܣܙܓܪܚ ܥܡܗ، ܩܡܘ ܝܠܗ ܟܪܝܒܐ ܡܢܢ ܘܟܠ. ܛܠܒ ܠܗܘܢ ܕܥܒܕܝ ܗܘܘ ܫܠܡܐ ܥܡ ܗܝܪܘܕܣ ܣܒܒ ܬܘܪܣܝܐ ܕܐܬܪܝܗܝ ܡܢ ܐܬܪܐ ܕܗܝܪܘܕܣ ܝܗܘܐ. ܣܒܒ ܐܝܩܘܢܘܡܝ ܕܝܗܝ ܝܗܘܐ ܡܢ ܗܝܪܘܕܣ. ܟܪܝܒܐ ܝܗܘܐ ܐܠܗ، ܩܡܘܕܝ ܥܒܝܕ؟ ܐܡܝܪܗܘܢ ܠܐ، ܣܙܓܪܚ ܠܗ، ܩܛܥ ܠܗ ܚܪܬܐ ܡܢܢ ܬܘܪܣܝܐ، ܝܥܢܝ رزق، ܐܢܐ، ܡܘ ܐܡܪܝ ܠܗ، تجهيزات غذائية، ܝܥܢܝ، مواد غذائية. تمويل ܕܝܗܝ ܝܗܘܐ ܡܢ ܬܡܐ، ܡܢ ܗܝܪܘܕܣ ܝܗܘܐ. ܒܝܘܡܐ ܕܝܗ ܠܒܫ ܠܗ ܗܝܪܘܕܣ ܠܒܫܬܐ ܕܡܠܟܘܬܐ ܘܬܒ ܠܗ ܥܠ ܟܘܪܣܝܐ ܕܕܝܘܢ ܘܗܘܡܙܡ ܠܗ ܐܠܝܗܝ. ܩܬܝ ܕܝܗܘܐ ܐܬܝܐ ܡܢ ܣܘܪܘܣ ܨܝܕܐ، ܡܢ ܕܐܬܝܐ، ܠܒܫ ܠܗ رسمي، ܩܕ ܥܒܕ استقبال، ܫܘܪܐ ܠܗ ܗܡܙܘܡܐ ܘܠܐ. ܟܢܫܐ ܡܘܚܒܚ ܠܗ ܒܐܡܪܐ: ܐܗܐ ܩܠܐ ܕܐܠܗܐ ܝܠܗ ܠܐ ܕܒܪܢܫܐ. ܗܡܙܘܡܐ ܒܪܒܐ ܦܚܦܚܐ ܘܛܢܛܢܐ، ܗܝܪܘܕܣ. ܓܢܫ ܟܠܗ، ܐܗܐ ܩܠܐ ܕܐܠܗܐ ܝܠܗ ܘܠܐ ܒܪܢܫܐ. ܗܪ ܒܗܝ ܥܕܢܐ ܡܚܐ ܠܗ ܡܠܐܟܐ ܕܡܪܝܐ، ܣܒܒ ܕܠܐ ܝܗܒ ܠܗ ܚܩܪܐ ܠܐܠܗܐ، ܩܡ ܐܟܠܝ ܠܗ ܬܘܒܠ ܠܗ ܘܡܝܬ ܠܗ. ܗܝܪܘܕܣ. ܩܡܘ؟ ܣܒܒ ܡܘܪܡܠܐ. ܚܠܚ ܐܘܦ ܢܒܘܟܕܢܨܪ. ܕܐܟܝ ܡܚܝ ܣܒܒ ܫܘܠܐ ܐܘܢܝ ܟܠ بالكل. ܠܝܬ، ܐܠܗܐ ܠܝܬ. ܐܘܟܝ؟ ܗܡܙܡܢ ܕܐܠܗܐ ܦܪܣ ܠܗ ܘܙܝܕ ܠܗ. ܦܝܫ ܠܗ ܡܚܝܐ ܗܝܪܘܕܣ، ܣܒܒ ܩܡ ܒܣܡܐ ܠܝ ܡܢ ܐܡܪܢ ܐܗܐ ܝܠܗ ܩܠܐ ܕܐܠܗܐ ܝܠܗ ܘܠܐ ܕܒܪܢܫܐ. ܝܥܢܝ، ܫܩܠ ܠܗ ܫܘܗܪܐ. ܗܝܓܗ ܩܡ، ܕܐܟܝ ܕܐܡܪܚ، ܩܡ ܡܚܝ ܠܗ ܠܐܪܥܐ. ܘܫܘܪܝܐ ܠܗ ܗܡܙܡܢ ܕܐܠܗܐ ܦܪܣܐ ܒܘܫ ܙܘܕܐ ܙܝܕܐ ܓܘ ܐܘܪܫܠܡ. ܒܪܢܒܐ ܘܫܐܘܠ ܕܥܪ ܠܗܘܢ ܡܢ ܐܘܪܫܠܡ، ܡܢ ܒܬܪ ܬܘܡܡ ܠܗܘܢ ܫܘܠܝܗܝ، ܘܫܩܠ ܠܗܘܢ ܥܡܝܗܝ ܝܘܚܢܢ ܕܦܝܫ ܠܗ ܩܪܝܐ ܡܪܩܘܣ. ܒܕܝܪܐ ܗܝܓܗ ܫܡܥܘܢ ܚܫ ܠܗ ܥܪܩ ܠܗ ܠܩܣܪܝܐ. ܫܒܩ ܠܗ ܫܡܥܘܢ ܬܡܐ. ܒܪܢܒܐ ܘܫܐܘܠ ܕܐ ܡܢ ܐܘܪܫܠܡ ܒܕܝܪܐ ܝܢܐ ܒܪܚܫܐ ܝܢܐ ܠܐܢܛܝܘܟ، ܕܘܟܐ ܕܝܗܘܐ ܐܬܝܐ ܡܢ ܐܢܛܝܘܟ. ܘܫܠܒܘܢܐ ܝܢܐ ܥܡܝܗܝ ܐܘܦ ܝܘܚܢܢ ܝܢ ܡܪܩܘܣ. ܠܐܟܐ ܒܟܠܚ، ܒܚܝܠܐ ܕܐܠܗܐ ܩܐ ܐܚܪܢܐ ܫܒܬܐ ܕܐܬܝܐ، ܚܙܚ ܗܝܓܗ ܡܢ ܐܚܪܢܐ ܦܝܫܐ. ܠܐܟܐ ܐܕܝܐ ܒܕܐܗܐ ܦܪܩܐ ܝܠܗ ܣܗܡܐ ܕܬܪܝ ܙܐ ܕܟܬܒܐ، ܗܘ ܕܝܢ ܐܡܪܝ ܡܟܪܙܬܐ ܩܐ ܠܒܕܪ ܡܢ ܐܘܪܫܠܡ. ܝܗܘܕ ܘܫܡܪܝܢ ܘܚܕܟܡܐ ܐܘܦ ܒܕܪ، ܐܝܢܐ ܒܘܫ ܙܘܕܐ تركيز ܠܝܗܘܕܝ̈ܐ ܝܗܘܐ، باستثناء ܫܒܕ ܝܗܘܐ ܟܘܪܢܠܝܘܣ ܘܚܕܟܡܐ ܐܚܪ̈ܢܐ ܫܘܪܐ ܠܗ. ܦܫܪܘܝܐ ܝܠܗ ܢܝܚܐ ܢܝܚܐ ܗܕܪܬܐ ܩܐ ܐܡܘܬ̈ܐ، ܩܐ gentiles، ܩܐ gentiles. ܫܘܪܝ ܫܪܘܝܐ. ܐܝܢܐ ܚܪܬܐ ܪܘܫܡܐܝܬ ܗܝܓܗ ܒܬ ܦܬܚܐ ܬܡܐ، ܣܒܒ ܗܠܐ ܟܠ ܠܐ ܝܢܐ ܣܙܓܘܪܐ ܕܐܢܝ. ܗܠܐ ܟܠ ܫܠܝܚ̈ܐ ܘܬܠܡܝ̈ܕܐ ܠܐ ܝܗܘܐ ܪܙܝ ܩܕ ܡܟܪܙܝ ܗܘܘ ܗܡܙܡܢ ܕܐܠܗܐ ܩܐ ܠܐ ܝܗܘܕܝ̈ܐ. ܩܕ ܩܒܠܝ ܗܘܘ ܐܘܦ ܠܐ ܝܗܘܕܝ̈ܐ ܦܝܫܝ ܡܫܝܚܝ̈ܐ. ܗܠܐ ܠܐ ܝܗܘܐ. ܘܒܬ ܚܙܚ ܦܐܫ ܕܘܪܫܐ ܓܘܪܐ ܘܚܕ ܟܢܘܫܝܐ ܩܕܡܝܐ، ܟܢܘܫܝܐ ܕܟܪ̈ܣܛܝܢܐ ܩܕܡܝܐ ܒܬ ܦܐܫ ܥܒܝܕܐ، ܕܓܘ ܪܘܫܡܐܝܬ ܒܫܩܠܝ ܚܛܝܬܐ. ܠܐ ܐܢܐ ܚܕܟܡܐ ܗܢܐ ܝܗܘܐ، ܚܕܟܡܐ حركات ܝܗܘܐ، مبادرات محدودة ܝܗܘܐ. ܐܝܢܐ ܩܕ ܪܘܫܡܐܝܬ ܗܠܐ ܠܐ ܝܠܗ ܫܩܠܬܐ ܚܛܝܬܐ، ܩܕ ܦܬܚܝ ܠܗ ܗܡܙܡܢ ܕܐܠܗܐ ܐܘܦ ܩܐ ܟܠ ܐܡܘܬ̈ܐ، ܩܐ ܟܠ ܡܢ ܐܝܢܐ ܠܐ ܝܗܘܕܝ̈ܐ. ܘܐܗܐ ܒܬ ܚܙܚ ܠܗ ܓܘ ܕܐܢܝ ܣܗܡܐ ܦܝܫܢܐ. ܡܪܝܐ ܒܣܡܐ.